အားလုံးမင်္ဂလာပါဗျာကျွန်တော်တို့ဒီနေ့385ခုတကြံတရားပွဲရဲ့တတိယနေ့ဖြစ်ပါတယ်အဲ့တရားတွေကိုပြန်လဲဆွေးနွေးမဲ့ခန္ဓာလေးဖြစ်ပါတယ်ဗျာခန္ဓာသတိနှုတ်မှာဖြစ်တဲ့အတွက်ကျွန်တော်တို့ယင်းနေ့တွေကလိုပါပဲအဲ့ဒါကုံသုံးပါးလေးရုပ်ဆုံမှာဖြစ်ပါတယ် like ဆုပေးကြပါဒုက္ခနဲ့ဒုက္ခလွမြောက်ရအမှန်ကိုဟောတုတ်သူဗုဒ္ဓဘုရားရှင်ဟာစီကပ်ပါဤဒုက္ခတိကြောင့်အကျင့်မှန်တရားဓမ္မကိုစီကပ်ပါဤဒုက္ခဖြစ်ကြောင်းအမှန်ကိုပယ်ဆဲပယ်ပြီးအရိယသူတော်စင်တို့အားစီကပ်ပါဤအရိယသီလဆောက်တည်ကြပါဗျာအမြင်မအကြောင်းကံနဲ့စောင့်စည်းစောင့်ရှောက်မှုယက်တီတာကိုပေးပါ၏ပေးပါ၏အမြင်မှန်အကြောင်းကံနဲ့ဆောင်စည်းဆောင်ချောက်မှုယက်တီတာကိုဆောင်စည်းဆောင်ချောက်မှုယက်တီတာကိုစောက်တီပါ၏စောက်တီပါ၏ပေးမှုနဲ့စောက်တီမှုလှုပ်ထားတာကိုစောက်တီမှုလှုပ်ထားတာကိုတတိထားဆောင်မှုတတိထားဆောင်မှုဝန်ခံပါ၏ဝန်ခံပါ၏ဆရာတော်ကြီးကိုရှိခိုးကြပါဗျာအမဝိယရီဆရာတော်ကြီးဖေဟာဆရာတော်ရဲ့တပည့်ဖြစ်တယ်တပည့်တော်တွေဟာမိစ္ဆာဒိဋ္ဌိရှိသူတွေလှုပ်လက်ခတ်နေတယ်လို့လှုပ်လက်ခတ်မနေကြပဲပြတ်သားတဲ့အမြင်ရှိသူတွေပြီးပြီအမြင်ပြတ်သားတဲ့မျက်စိအမြင်ပြတ်သားတဲ့မျက်နှာအမြင်ပြတ်သားတဲ့စကားအမြင်ပြတ်သားတဲ့ကိုယ်လက်လှုပ်ရှားအနေနဲ့တပည့်တော်တို့ရဲ့အချမ်းရှိတဲ့သတ္တန်တွေမှာအမြင့်ဆုံးလူကုန်ဤသိက္ခာကိုရရှိသူတွေဖြစ်အောင်အာသာကုန်သူတွေဖြစ်အောင်ကိုးပန်းကြပါမယ်လို့ဝန်ကံကတိပြုကြတော့ပါတယ်ဗျာပရမလုံးကြီးနဲ့ဓမ္မဝိဟာရကြီးနဲ့ဆရာလေးကပြောကြမှာဖြစ်ပါတယ်နိုင်ပတနာရီနဲ့9မိနစ်တနာရီနဲ့9မိနစ်ဒီနေ့ဒီနေ့ကျတော့14ရက်ပေါ့နော်14ရက်4လ2024ပေါ့အဲ့ဒါတင်ဒန်းက12ရက်နေ့ကစခဲ့တာဆိုတော့12ရက်နေ့ကပထမရက်13ရက်နေ့ကဒုတိယရက်ဒီနေ့က14ရက်နေ့တင်ဒန်းတတိယရက်ပေါ့တင်ဒန်းတတိယရက်နေ့ပိုင်းမှာဆွေးနွေးကြမယ်စနေပွဲပေါ့နော်အဲ့ဒီနေ့ပထမနေ့ပြောသွားတာကတော့ဒါအချင်းချင်းလေးတော့နည်းနည်းလေးပြောလိုက်ပါမယ်ပထမနေ့ပြောသွားတာကတော့အမြင်မှားတွေပေါ့နော်အမြင်မှားတွေဆိုတာကိုဒီဘဝကိုဟိုဘဝကနေလာတယ်ဒီရက်တည်ပြီးလို့ရှိရင်နောက်ဘဝကိုသွားရမယ်ဆိုတော့အမြင်မှားတွေပယ်ရှင်းဖို့နံပါတ်1အချက်အဲနံပါတ်2အချက်ကကြတော့ဖျားဆိုတာဟာလူသားစင်စစ်ပဲလူသားစင်စစ်ကနေလူသားငြိမ်းချမ်းရေးကိုခေါ်ထုတ်ခဲ့တဲ့အဲတူဒီတော့ပေါ့နော်ဒါဖျားဖြစ်တယ်ပေါ့ဒါဖျားဆိုတာဟာအများတိထားကြတယ်အရင်တော့တိထားကြတယ်အဲတကူရှင်နေအိဒီရှင်နေအဘောကအတင်ချေအနန္ဒာကနေပြီးတော့ခါကြတော့တန်တရာထဲမှာအကောင်မျိုးစုံဖြစ်ပြီးမှလေးတင်ချေနဲ့ကဘာတသိမ်းဖြီးခဲ့ရတဲ့ဖျားလို့ထင်ထားတဲ့ဖျားအတိတွေဟာအမားဖျားပါပေါ့နော်အဲ့ဒီဖျားအဲ့ဒီဖျားကိုတိနေမယ်ဆိုရင်ဒီဖျားဟောခဲ့တဲ့တရားတွေကိုလည်းတိနိုင်မှာမဟုတ်ဘူး။ဒါကြောင့်မို့ဖျားကိုလည်းတကယ်အမှန်ကိုတိဖို့ရာအတွက်ဖျားဟာဖျားမဖြစ်ခင်ကတော့အရှိမင်းသားပေါ့နော်။အရှိမင်းသားဆိုတာကအဲလူတွေကိုအုပ်ချုပ်ရတယ်။အုပ်ချုပ်တဲ့အခါမှာလူတွေရဲ့ဖြစ်တဲ့ပြဿနာတွေကိုဖြေရှင်းရတယ်။ဖြေရှင်းရတဲ့အခါမှာဖြေရှင်းလို့ဒီလူတွေကလွန်ကျူးမှုတွေလုပ်ကြတယ်။ဖြေရှင်းပေးလိုက်တယ်ဆိုလို့ရှိရင်လည်းအပြစ်ပေးတော့ထောင်ကျမယ်။ထောင်ကနေထွက်လာလို့ရှိရင်ဒီအမှားတွေကိုလည်းပြန်လွန်ကျူးမယ်။ဒါနဲ့ဒီလူသားဒီလူလောကလူဖွဲ့စည်းကြငြိမ်းချမ်းမှုမှာဒီလူတွေငြိမ်းချမ်းဖို့ရာအတွက်ဤစနစ်ကိုရှာဖွေပေါ်ထုတ်ခဲ့တဲ့ဒါဖျားဖြစ်တယ်ပေါ့နော်။နောက်ပြီးတဲ့ခါကျတော့တရားဆိုတာကလည်းတည်ပြီးနောင်ရင်ကောင်းတဲ့စီရောက်ဖို့နတ်ပြည်ရောက်ဖို့နိဗ္ဗာန်ရောက်ဖို့တည်ပြီးငရဲမရောက်ဖို့လို့ထင်ထားခဲ့တဲ့ဟာကိုအဲ့ဒီရောက်ကြောင်းတွေကိုလုပ်တဲ့ဟာကိုတရားလို့ထင်ထားတာအဲ့ဒီတရားတွေမဟုတ်ဘူး။တရားဆိုတာကလူတွေဟာအဖွဲ့အစည်းနဲ့ရှိတယ်။အဲ့ဒီအဖွဲ့အစည်းမှာတယောက်ကိုတယောက်မိခိုရတယ်ပေါ့နော်။လူအဖွဲ့အစည်းကကိုယ်ကအဖွဲ့အစည်းဝင်ဖြစ်တယ်။ဖွဲ့စည်းဝင်ဖြစ်ခါကြတော့လူအဖွဲ့အစည်းရဲ့စီမင်းကိုလိုက်နာရမယ်။လိုက်နာတဲ့အခါကျတော့အဲ့မှာလူအဖွဲ့အစည်းကငြိမ်းချမ်းရေးဖြစ်မယ်။အဲ့ဒီငြိမ်းချမ်းရေးကတရားဖြစ်တယ်ပေါ့နော်။ဒါပထမနေ့မှာပြောသွားတဲ့စကားပေါ့။အဲနောက်ပြီးတော့ဒုတိယနေ့မှာဗာပြောသွားလဲဆိုတော့ဒုတိယနေ့မှာကျတော့အဲ
လူဟွာမှာတစ္ဆာ၃မျိုးပေါ့နော်တစ္ဆာ၃မျိုးမှာပထမကသမုဒိတစ္ဆာအကောင်တွေကိုကြည့်တာပေါ့အကောင်ကိုကြည့်တယ်လူကိုကြည့်တယ်လူကိုကြည့်တဲ့အခါမှာကြိုက်စရာလဲတွေ့တယ်မုန်းစရာလဲတွေ့တယ်မဲ့မောစရာလဲတွေ့တယ်ကြောက်ရွံ့စရာလဲတွေ့တယ်ပေါ့နော်အဲဆွေးလန်းစရာလဲတွေ့တယ်အဲတိုက်ခိုက်စရာဟန်ဖြစ်စရာတွေ့တာအကောင်ကြီးကိုကြည့်နေကြတယ်အကောင်ကြီးကိုကြည့်နေတာဟာသမုဒိတစ္ဆာလို့ခေါ်တယ်ပေါ့နောက်ပြီးတဲ့အခါကျတော့အစိတ်ဟာဒီလူကြီးကရုပ်တွေဖြစ်တယ်နာမ်တွေဖြစ်တယ်ဒီရုပ်တွေနာမ်တွေခါကျတော့ဒီရုပ်တွေကိုကြည့်လိုက်တဲ့အခါမှာအကောင်ကိုလည်းရှာလို့မတွေ့တော့ဘူးအကောင်ကိုရှာလို့မတွေ့တဲ့အခါကျတော့လူရဲ့အတိတ်ပဲလည်းမသိတော့ဘူးလူရဲ့လုပ်ငန်းတွေလည်းမဟုတ်တာပရမတ်ထသစ္စာဒီပရမတ်ထသစ္စာဖြစ်တဲ့နဲ့သမုဒိသစ္စာကဒီလူကိုကြည့်တဲ့အတွက်ဒီလူကိုဖခင်ကစကားတွေကိုထဲမပြောဘူးလူဆိုတဲ့အယူကိုမယူဘူးဒီတတ္တဝါရရှိတယ်လို့လည်းမယူဘူးမရှိဘူးလို့လည်းမယူဘူးအားကြောင့်မို့အဲ့ဒီဥစ္စာကိုအဲ့ဒီသစ္စာနှစ်ပါးကိုဖခင်မဟောဘူးဖခင်ဟောတာပါလဲဆိုရင်လူတွေတယောက်နဲ့တယောက်ဆက်ဆံကြတဲ့အခါမှာအပြောနဲ့ဆက်ဆံရတယ်ပြုမှုနဲ့ဆက်ဆံရတယ်အဲနောက်ပြီးတော့ခါကျမျက်နှာအနေထားနဲ့ဆက်ဆံရတယ်အဲ့လိုဆက်ဆံတဲ့အခါမှာအပြောအပြုအနေတွေဟာတယောက်နဲ့တယောက်မမှားယွင်းကြဘူးမလွန်ကျူးကြဘူးဒီဟာကိုဖခင်လမ်းညွှန်ခဲ့တဲ့အာရိယသစ္စာအဲ့ဒီအာရိယသစ္စာကိုကိုကဗာကျင့်ရမလဲဆိုရင်လူလူချင်းဆက်ဆံတဲ့အခါမှာပြောပြနေတယ်မမှားအောင်ကျင့်ရမယ်ဒီအာရိယသစ္စာဟာဒီဟာပဲပေါ့နော်ဒါဒုတိယနေ့မှာပြောခဲ့တဲ့တရားပေါ့ဒီနေ့တတိယနေ့မှာဗာပြောလို့ဆိုမိစ္ဆာလမ်းကြောင်းနေပေါ့နော်အဲတယောက်နဲ့တယောက်ဆက်ဆံတယ်ဆိုတော့အခုလူတွေမှာလမ်းခီးတွေရှိကြတယ်အဲ့ဒီလမ်းခီးတွေကဒီနေရာကနေဥမာထားပါတော့ပြည်ဥလင်ကိုသွားမယ်ပြင်စာကိုသွားမယ်ဆိုရင်အရှိကိုခြေတလန်းပြီးတလန်းတလန်းပြီးတလန်းရှိကိုတိုးသွားရတာပေါ့နော်အဲ့လိုတိုးသွားရတဲ့ခါကျတော့အဲ့ဒီသွားတဲ့နေရာကိုလမ်းလို့ခေါ်တာပေါ့အခုလေလူတွေကအဲကိုယ့်ရဲ့စိတ်တွေနဲ့ကိုယ့်ရဲ့စိတ်ကူးတွေနဲ့အမြဲတမ်းသွားနေရတာပေါ့နော်သွားနေရတဲ့အခါမှာအဲ့ဒါလဲလမ်းပေါ့လမ်းကိုတာပါဠိလိုဆိုရင်မက္ခလို့ခေါ်တာပေါ့အဲ့ဒီမက္ခမှာအဲကောင်းတဲ့လမ်းလည်းရှိတယ်လမ်းမှားတဲ့လမ်းလည်းရှိတယ်လမ်းမှန်တဲ့လမ်းလည်းရှိတယ်ကိုယ့်ရဲ့ဥတီချက်ပန်းတိုင်ကိုရောက်တဲ့လမ်းလည်းရှိတယ်အဲပန်းတိုင်ကနေလွဲချော်ပြီးတော့လေထွက်နေတဲ့လေတဲ့လမ်းပေါ့နော်အဲ့ဒါမှားတဲ့လမ်းပေါ့အဲ့ဒီလမ်းနေလည်းရှိတယ်အဲ့ဒီလမ်းနေမှာဒါဒီနေ့ဆရာတော်ကတော့ဒါမိစ္ဆာမက္ခပေါ့နော်မိစ္ဆာမက္ခကလမ်းမှားတဲ့အကြောင်းကိုပြောသွားတာပေါ့လမ်းမှားတဲ့အကြောင်းပြောသွားတယ်ဆိုတာအခုလူတွေမှာအဲအကုသိုလ်ကံနေကာမကုသိုလ်ကံနေယူပကုသိုလ်အယူပကုသိုလ်လို့ပြောမှာပေါ့အဲ့ခါကျတော့အကုသိုလ်ကံဆိုတာကတော့ဒီတစ်ဖက်သားကိုကနိုင်ချက်စီးနင်းနေပေါ့နော်တစ်ဖက်သူရဲ့တညာလှုပ်ထားတဲ့လှုပ်စာတွေပေါ့နော်တညာရဲ့လှုပ်အားနဲ့လှုပ်ထားတဲ့ဟာကိုကနေပြီးတော့တန်ရတန်ချင်းမပြေးပဲနဲ့မတရားတဲ့ဖြင့်အဲသူပစ္စည်းတွေကိုလိုချင်တာအဲသူလှုပ်ထားတဲ့ဟာတွေကိုခိုးယူချင်တာတို့အဲလိန်တာတို့သူ့ကိုတတ်ယူချင်တာတို့ဒါတွေဟာအကုသိုလ်ကံပေါ့အကုသိုလ်ကံနေနောက်ပြီးတော့ခါကြတော့ကိုကကောင်းတာတွေတော့လှုပ်တယ်ကိုကောင်းတာလှုပ်တာတွေရလေအဲကိုနောက်ဘဝကြာရင်ကောင်းဖို့ရအတွက်ကိုအတွက်ပဲလှုပ်တာပေါ့နော်အဲအခုဟိုဟာတွေပေါ့အဲဟိုအလူဒါနတွေလုတ်တယ်အလူဒါနောက်ကငါတည်ပြီးရင်ငါနောက်ကိုဒါပါဖို့ရအတွက်ဆိုပြီးတဲ့ခါကျတော့ကိုကပေးတာတော့သူများကိုပေးပြီမယ်လို့ပေးတာကပေးအပေးခံရတဲ့လူကိုရည်ရွယ်တာမဟုတ်ဘူးကိုအတွက်ရည်ရွယ်တာဆိုလို့ရှိရင်ဒီအမြင်တွေဟာအမြင်မှားတွေပေါ့နော်ဒါအမြင်မှားဖြစ်တဲ့အတွက်ဒီအမြင်မှားတွေဟာဘာတွေကနေလာတာလဲဆိုရင်ဒီအမြင်မှားတွေကိုကိုကမြင်ထားပြီဆိုရင်ဒီအမြင်မှားတွေကိုဝင်စားမယ်အဲဝင်စားတဲ့ခါကျတော့အာကိုမြင်ထားတဲ့ဟာဟုတ်တယ်ငါအဲ့ဒီလမ်းကိုရောက်အောင်သွားရမယ်ပေါ့အဲ့ခါကျအမြင်မှားတွေကိုမိစ္ဆာဒိဋ္ဌိပေါ့နော်အဲမိစ္ဆာဒိဋ္ဌိတွေအမြင်တွေကမှားနေပြီအဲကိုယ်ဟာနဲ့ကိုလှုပ်တာမဟုတ်ဖဲနဲ့သူများလှုပ်တာတွေကိုပဲကိုကစားဖို့ရသုံးဖို့ရရည်ရွယ်ပြီးတဲ့ခါကျတော့အဲဟိုဟာတွေကိုပြောပြနေအမှားတွေပေါ့နော်ပြောပြနေအမှားတွေကိုလှုပ်ပြီးဆိုလို့ရှိရင်ဒါအမြင်မှားနဲ့လှုပ်ရင်အမြင်မှားဟာမိစ္ဆာဒိဋ္ဌိအဲကိုလှုပ်ထားတဲ့အမြင်မှားကိုအမြင်မှားနဲ့လှုပ်ထားတဲ့ကိုရဲ့လှုပ်ရက်တွေကိုအကိုကစိတ်ဝင်စားတယ်ပေါ့နော်စိတ်ဝင်စားပြီးတော့ခါကြအဲ့ဒါကိုပဲလှုပ်ဖို့ရကြံစည်နေတယ်စဉ်းစားနေတယ်အဲ့ဒါကိုဇံဝင်စားတဲ့ခေါ်တာပေါ့အဲ့ဒီဇံဝင်စားပြီးဆိုဝင်စားနေပြီဆိုကိုဝင်စားတဲ့ဟာမှာစိတ်တွေကလည်းနိုးလာပြီပေါ့အဲ့လိုဝင်စားတာမှားတာကိုကကြတော့မိစ္ဆာတမာတိပေါ့အဲ့မိစ္ဆာတမာတိကနေပြီးတော့ခါကြတော့အဲစိတ်တွေကနိုးထနေနိုးနေတာပေါ့နော်အမြဲတမ်းသတိရနေတာအဲ့ဒါလှုပ်ဖို့ရပဲစိတ်ထဲမှာပေါ်နေတာပေါ့အဲဥပမာပြောမယ်ဆိုရင်ကိုရဲ့မိဘတွေကိုဘယ်နေရာရောက်ရောက်ကိုရဲ့စိတ်ထဲမှာကိုအသိထဲမှာအမြဲတမ်းနိုးနေပေါ့နော်ငါအမေကိုဘာလုပ်ပေးရမလဲအမေကဘယ်လိုနေတာလဲအမေနေကောင်းလားအဲအမေအတွက်ဘာလို့အပ်တယ်လဲဆိုတော့ကိုစိတ်ထဲမှာအမြဲတမ်းနိုးနေတယ်လို့ပဲအဲကိုကမတရားမှုတွေအကံတွေလွန်ကျူးချက်တွေကိုလုပ်မယ်ဆိုရင်ကိုကတမာတိဖြစ်နေပြီဝင်စားနေပြီဆိုရင်အဲ့ဒီမကောင်းမှုတွေလုပ်ဖို့အတွက်နိုးနေတာအမြဲတမ်းနိုးနေကိုကနိုးနေမှကိုကိုဟာနဲ့ကိုမသိလိုက်ဘူးအဲနိုးနေတာအဲ့ဒါမိစ္ဆာတမာမိစ္ဆာတတိပေါ့နော်ဒီစိတ်ကနိုးနေပြီဆိုလို့ရှိရင်သူ့ရဲ့
စိတ်တွေထကြွလာတာပေါ့ငါလှုပ်ဖို့ရအတွက်အစဉ်ပြင်လှုပ်ဖို့ရအတွက်အသင့်ပြင်နေတာပေါ့နော်အခုဂိုးဓမမများဂိုးဖမ်းလို့ပေါ့ဂိုးဖမ်းတော့မယ်ဆိုရင်ဂိုးအကွက်စီကိုလာမှဆိုရင်ဂိုးဖမ်းဖို့ရအတွက်ကို့မှာဘယ်လိုပြောမလဲဟိုအိတ်လို့ငင်းမောလို့မနေဘူးဒီဂိုးလာရင်ဘယ်လိုဖမ်းမလဲဘယ်လိုဖမ်းမလဲ ਨੇ အဲသူ့စိတ်ထဲမှာဝိရိယစိုက်နေတယ်လို့ပေါ့နော်အခုလေဒီလွန်ကျူးကျက်အမားတွေမိစာတွေကိုလှုပ်လိုက်ပြီဆိုရင်ဒီမိစာတွေကနိုးနေမယ်နိုးနေလို့ရှိရင်အဲ့ဒီမိစာတွေကိုအတွက်လှုပ်ဖို့ရအတွက်သူ့မှာဝိရိယတွေကြုံကြောင်းကြတွေစိုက်နေတယ်အဲ့လိုစိုက်ခါကျမိစာထကြွမှာပေါ့နော်အဲဒီမိစာတွေနဲ့နိုးနေပြီဆိုရင်နိုးပြီခါကျတော့ရှင်သန်မှုတွေလာမှာပေါ့နော်သူ့ရဲ့ရှင်သန်မှုရဲ့သူ့ရဲ့ကိုယ်လက်ဟန်ပန်တွေကလည်းမှားတဲ့ရှင်သန်မှုကြီးဖြစ်နေတာပေါ့မှားတဲ့ရှင်သန်မှုဆိုမိစာအာဇီဝါပေါ့မိစာအာဇီဝါသူကမကောင်းမှုကိုလာခဲ့လှုပ်ဖို့ရအစင်တင်မယ်အယံတင်မယ် ready ပဲပေါ့အဲ့လိုမျိုးဖြစ်နေတာအဲ့ခါကျတော့သူပြောလာတဲ့စကားတွေသူလှုပ်လာတဲ့အလုပ်တွေကအဲခမအပြောရေအပြည့်ရေပေါ့နော်သူရဲ့ရှင်သာမှုကနေပြီးတဲ့ခါကျတော့အပြောတွေလာမယ်အပြောတွေကနေအလုပ်တွေလာမယ်ဆိုရင်လွန်ကျူးချက်စီကိုသွားမယ်လွန်ကျူးချက်စီကိုရောက်သွားပြီဆိုရင်ဒါမိစ္ဆာဝါစာတို့မိစ္ဆာကမ္မန္တတို့အဲမိစ္ဆာဝါစာမိစ္ဆာကမ္မန္တလွန်ကျူးချက်ဖြစ်ပြီးပြန်ပြီဆိုရင်ဟောအဲ့ဒီလွန်ကျူးချက်ကပြီးသွားရင်ဟောဒီလွန်ကျူးတဲ့လောက်ရတဲ့စိတ်တွေကပြန်ပြီးတဲ့ခါကျတော့အဲဝိဘက်ဖြစ်နေသူကပြန်ပြီးတော့အိပ်ပျော်ရတယ်ပြောမှာပေါ့နော်အဲ့ဒါကြောင့်ကုကူမှာဖြစ်နေတဲ့ဒါဒုက္ခတွေပဲအဲ့ဒီမှာကိုကလွန်ကျူးတဲ့လောက်ရက်တွေလှုပ်ထားပြီးဆိုရင်လွန်ကျူးတဲ့ရှင်သာမှုကြီးနဲ့လွန်ကျူးတဲ့လူကြီးဖြစ်နေပြီဖြစ်နေခါကျဒီလူကသူများဝတ်တတ်တဲ့လူဟာခိုးတဲ့လူဆိုလို့ရှိရင်ဟာဒီလူကတခိုးပဲဒီလူကလူဆိုးပဲသူပြောတဲ့ပုံစံသူကြည့်တဲ့မျက်စိကကောင်မှာတခိုးမျက်စိနဲ့အာလူလိမ်မျက်စိနဲ့ဆိုတာဘာဖြစ်လို့လဲဆိုတော့သူ့မှာဝိဘက်ယုတ်ဆိုတာသူလှုပ်ထားတဲ့လွန်ကျူးချက်တွေရဲ့သူ့ရဲ့ယုတ်မှာထင်ဟပ်နေတဲ့ဟာပေါ့နော်အဲ့လိုမျိုးဝိဘက်ယုတ်ဆိုတာမြင်ရတယ်ပေါ့နော်အဲ့လိုမြင်ရတာဟာဘာလန်းနေနဲ့လဲနေတာလဲဆိုရင်မိစ္ဆာမှားတဲ့ဘက်ကိုဟိုငိမ့်ချမ်းကြီးဘက်ကိုမဟုတ်ဖဲနဲ့ငိမ့်ချမ်းကြီးရဲ့ဆန့်ကျင်ဘက်အဲပျက်စီးကြီးပေါ့နော်လောကကြီးငိမ့်ချမ်းဖို့မဟုတ်ဖဲနဲ့လောကပျက်စီးဖို့ရာအတွက်လဲနေတဲ့လန်းကြီးအဲ့ဒီလန်းကြီးဟာဒါမိစ္ဆာလန်းကြီးပေါ့အဲမိစ္ဆာတမ္မာမေဃမှာလဲရှစ်ချက်ရှိတယ်လို့မိစ္ဆာမေဃမှာလဲရှစ်ချက်ရှိတယ်အဲ့ဒီရှစ်ချက်ဟာတစ်ခုဖြစ်လိုက်ပြီဆိုရင်ကိုယ့်ရဲ့ကိုယ်မှာပျောက်မသွားဘဲနဲ့လူဒီလူမှာဝိဘက်ယုတ်ကြီးကြံ့နေရတဲ့ပေါ့နော်အဲအရင်တုန်းကတော့ဝိဘက်ယုတ်ကြီးဝိပါကယုတ်ကြီးဆိုအမိမွေးတဲ့ယုတ်ကြီးကိုဝိပါကယုတ်ကြီးလို့ထင်တာအာအမိမွေးလာကြတဲ့အခုဘာဝိဘက်ယုတ်ကြီးကိုဘယ်ဘွားကလောက်ခဲ့တဲ့ကံကြောင့်ဒီဘွားမှာရလာတဲ့အကျိုးဝိပါကယုတ်ကြီးလို့ထင်တာတကယ်တမ်းကျတော့ဝိပါကယုတ်ဆိုတာအခုကိုယ်ရဲ့လွန်ကျူးချက်တွေလှုပ်ထားပြီးမှလွန်ကျူးချက်တွေကိုယ်စီမှာထင်ဟနေတာသဘောဆိုးရင်လည်းဆိုးတဲ့ယုတ်ကြီးပေါ်နေတာသဘောကောင်းတဲ့လူကလည်းကောင်းတဲ့ယုတ်ပေါ်နေတာအဲအဲ့လိုမျိုးပေါ်နေတဲ့ယုတ်ကြီးကဝိဘက်ယုတ်ကြီးအဲ့ဒီဝိဘက်ယုတ်ကြီးကဘယ်ကနေလာတာလဲဆိုရင်မိစ္ဆာလန်းရှစ်ချက်ကနေဖြစ်လာတဲ့ယုတ်ကြီးပေါ့နော်တရားတွေဒီနေ့မိစ္ဆာလန်းရှစ်ချက်ကိုဆရာတော်ဟောသွားပါတယ်ဒီ20မိနစ်တောင်ကြာလိုက်တယ်လောက်ပါတယ်ဟုတ်ကဲ့ပါမနေ့ကမရောက်ဘူးမနေ့ကရှိတဲ့လူတွေကြားဦးတယ်ပေါ့နော်ဒီနေ့မှရောက်တဲ့လူတွေမသိသေးလို့ကျွန်တော်ကအမေလေးခေါက်ရင်ရမှာပါနော်အမေလေးခေါက်လိုက်ရင်5မိနစ်ပြည့်ရင်အဲ့ဒီလူကရမှာဖြစ်ပါတယ်ကျွန်တော်ကတော့အချိန်မကတ်သက်ချင်ပါဘူးမနေ့ကသင်ချင်လို့ပဲကျွန်တော်ကဟိုရှိသလားပေါ့နော်ပြောနေချင်ပါတယ်ဒါပေမဲ့ဆရာတော်ကအချိန်ကတ်သက်ခိုင်းတာလို့ကတ်သက်ပြီးတာဖြစ်ပါတယ်မနေ့ကကျွန်တော်5မိနစ်ဆိုတာကျွန်တော်မှဟိုအချိန်မတင်နိုင်မရှိဘူးဖုန်းလေးဖွင့်လိုက်တယ်ဖုန်းလေးဥပမာ15မိနစ်ကစခေါ်တယ်အဲ့ဒီကျွန်တော်ဖုန်းဖွင့်လိုက်လို့တနိုင်15ပေါ့နော်အဲ့မှာကျွန်တော်ကခေါ်အဲ့လိုခေါ်လိုက်ကျွန်တော်က15မိနစ်လို့မမှတ်ဖိနေ16မိနစ်ကနေစမှတ်ပြန်ဖြစ်ပါဘာလို့ဖုန်းထဲမှာစက္ကန့်မပါလို့လဲနော်ကျွန်တော်ကအဲ့5မိနစ်ဟိုမရော့ပါဘူးတကယ်ကကျွန်တော်ခောက်ပေးတာအဲ့5မိနစ်နဲ့ကြောင်လေးအရင်ပြောင်းလေးပြောပေးတာပါဘောနော်5မိနစ်ကျော်တော့ကျွန်တော်ခောက်မှာဒီမှာပထမဆုံးအနေနဲ့ဘာကြံပြိတ်ခေါ်ရလဲဗျာတော့ရှိလောက်လက်ပေါက်ကအားလုံးမင်္ဂလာပါလို့နှုတ်ခွဆက်ပါပါလေ။မင်္ဂလာပါ။ဒီနေ့ဆရာတော်ကြီးမင်ရပါတာကတော့လမ်းမမရအောင်လမ်းနေရဲ့အကြောင်းတော့ကဝိဘက်ကဲအကြောင်းရှင်းပြပါတော့သူတို့ကတော့ဒီလမ်းမလို့ရှင်းလိုအပ်တဲ့ပိုက်တိုင်းမရောက်ခွဲဒုက္ခတွေရောက်မှဆိုးတဲ့အတွက်ဆရာတော်ကပြီးပြီးပြင်းပြင်းနားလဲအောင်သဘောပေါက်အောင်တက္ကတက္ကရှေ့ရှင်ပြနေတာပါဒီကျွန်တော်တို့ဘုရားသခင်ရဲ့အလိုတော်ဖြစ်တဲ့လွတ်မြောက်ရေးငြိမ်းချမ်းရေးတွတ်တဲ့ရေးအဲ့ဒီရောက်ဖို့ရအတွက်ကအရိယာမဲ့လမ်းတလမ်းမဲ့ရှိပါတယ်ပြီးတော့ကျုပ်တို့ကလည်းဆရာဖြစ်ခဲ့တဲ့ဘုရားပေါ်ထုတ်ခဲ့တဲ့
ลาเซงโอ้อเมียนมาเนี่ยเผาะๆตันๆอริยะลาได้ช่องจาบาซูลูกเจ้าเปล่าเย็นนิโกชุกเข้าไปครับเนี่ยว่าๆจะเจตุตะบาได้ตะละไปเปล่าจะไปอู้ยงๆไปเข้าไปครับ อารมณ์มิงลาบาเปียเจนเราเนี่ยอุ้มยุ่ยๆมาเจนเราอัตตะก็66เท่มั้ยบ่นี่ล่ะก็อ่องไปเลยบ่อ่าดาเลียก็เลยโหตีได้หลูเนี่ยอารมณ์เมียๆก็ตีไปแล้วไม่ตีได้หลูเนี่ยปาได้ด้วยดาမျိုးนี้เลยน้องหลูนี่อัตตะนี้เนี่ยเนี่ยนี้เนี่ยไม่เสร็จไปบ่าลูกเจนเราบอกเนี่ยมาเปียดาเลียบาไม่รู้ตัวไม่ตีได้หลูเนี่ย สิกงน่ะบ่เนาะอเซ็งนี่บ่าတော့ตีปี้ดาหลูเนี่ยชื่อเลยดาลิပြောจิมาเลยงาไม่เน่ซะเลยเนี่ยตัวเองลุยตัวชินบ่เนาะเอ้ปฐมนี่อ่ะคุณน่ะเสียลิပြောดุโหนตัวอ่ะดีเตียยาบ่อ่ะพยาเตียตุ้ยบ่อ่ะส่วนดีชีบ่อ่ะนอกบ่อ่ะไม่อยู่มายามาอยู่ท้าได้ซะกระโลมันไม่ยาไหนบ่าวลุบ่อ่ะอมีหมาตัวได้ด้วยไอ้ห่านี่โหอิ่มเผ่อ ดาวเสียเราเจอเราเนี่ยเงินดองลงอ่ะเลยสะฮอลงอ่ะไอ้เราอุ้งบี้อุ้งบี้ฮอเราบ่เนาะไอ้เราปาลีถอกท้าสู่อัปยากรณะ10บาเท่มาป่าเลยบ่เนาะดาลีปาลีถอกท้าแล้วตีออลูกเอ้าโลกะนี้อสงศีดล่ะหรืออยู่ดล่ะหรืออยู่อสงศีอยู่ล่ะอยู่โลกะนี้ตีเมยมล่ะไม่ตีเมยหูล่ะไอ้อ่ะเล่เจ็บบ่โลกะนี้เนี่ยบ่เนาะอะเส้นแต่ขันธ์อ่ะอดุๆเว้ยล่ะอยู่ดล่ะไม่อยู่ตะช้าสิล่ะไม่อยู่ ดาลีอ่ะสิ้นซ้าเสียเลยเนาะกูเค้าเนี่ยเราเนี่ยอัตเสร็จดิเค้าเนี่ยอดุๆเว้ยลูกชิคิกะเม้เด้ลูกเนี่ยอดุๆเว้ยอยู่เนี่ยนอกถ้าตูรู้ว่าเสร็จละมาเนาะเบยอัตเสร็จตรงส่วนเค้าเนี่ยบ่รู้พี่มะเนาะสิ้นซ้าจีเราสิ้นซ้าจีตาเปล่าล่ะกูอตุยะตาล่ะอยู่ยีล่ะจอกกะล่ะณลงอภีรู้ไม่อยากดิคราวนี้เนี่ยโหกูอัปยกนะแท้มาอภีไม่ถั่วแต่หาดิชื่อเด้เนาะ โหพี่รู้ไม่อยากหาดิบ่อะแท้แต่ขันธ์อดุๆเว้ยล่ะဆိုတဲ့ဟာจ้ะအမြအဖြစ်ပြေးလို့မရဘူးအดุๆเว้ยဆိုရင်နောက်တစ်မျိုးလာမှာမတူဘူးလားအดุๆမဟုတ်ဘူးဆိုရင်လည်းဘယ်လိုမတူတာဆိုလာအောင်မှာအဲအသက်တဲ့ခန္ဓာနှစ်ချက်ပေါ့လေနောက်သေးပြီးနောက်ဖြစ်တယ်လို့ယူသလားမဖြစ်ဘူးလားပေါ့တချို့ဖြစ်တချို့မဖြစ်ဘူးလားဟောဖြစ်တာလည်းမဟုတ်ဘူးမဖြစ်တာလည်းမဟုတ်ဘူးကဲမေးတဲ့လူတွေအဲ့
စေခြင်းလို့ဒါလေးပြောတာဗောပထမတစ်ချက်ကဒီဟိုပါဗောနော်ဒီပထမရက်ကအဲ့ဒီဟာကိုဟောတယ်ဗောစေဘောနောက်ဘောမရှိဘူးဒုတိယအချက်မှာကျတော့ဟိုသစ္စာကြီး၃ခု꿰ဖို့လို့လေဗျာဒါလေးဟိုဆရာတော်ဟောတာလဲကြာပါပြီကျွန်တော်တို့ကဒီပေါ်လေ့လာလိုက်စားတဲ့အခါကျတော့ကျွန်တော်စရောက်နှုန်းကနေမှခင်ဗျာ10နှစ်15နှစ်လောက်ဘာကြောင့်ကြာနေမှမသိဘူးနောက်မှကိုဒီပေါ်ကြီးလေးလေးသိလိုက်ပြီဆိုတဲ့အခါမှာပြန်သုံးသက်တဲ့အခါမှာကျွန်တော်ကတော့အဲ့လိုသွားတွေ့တယ်ပေါ့ကျွန်တော်သုံးသက်တာဘာလို့ကျွန်တော်တို့ကဒီနေမီလေးပဲအရိယာသစ္စာရှိတယ်အပြင်ကျတော့ကာမနဲ့ခုနပရမတ္ထပဲရှိတာဗျာရှိတဲ့အခါကျတော့အပြင်တိုင်းဝိုင်းကြီးကလည်းအကြီးကြီးဘူးနောက်ဆုံးကို့မိဘမီယုဖလာစာဒီမီယုဖလာဗုဒ္ဓဘာသာဆိုတော့လေကိုမိဘကိုတိုင်းကိုရူရဗုဒ္ဓဘာသာသူတို့နဲ့ပြောကိုကျူးမွေးဆောင်းလျှောက်လာကိုမွေးထားတဲ့ဖေကပြောပြီးဆိုတော့ကျွန်တော်တို့ကပြောဖို့ကခက်သွားပြီခက်သွားသူတို့စကားကိုပြန်ပြောရင်လည်းသူ့ကိုဟိုမိဘကိုမယူသေးတာကြတော့မပြောနိုင်ဘူးပေါ့နော်မိဘနဲ့သားသမီးကြတော့မပြောရဲဘူးပေါ့ဟိုဆိုလိုချင်တာဟိုဝင်းကျင်ကြီးကအနီးကပ်ဆုံးမှာကဒီပရမတ္ထသစ္စာနဲ့သမုဒ္ဒိသစ္စာပဲရှိတာလို့အပြင်မှာအဲ့ကြတော့ဒီကနေရောက်သွားပြီဆိုရင်လူကသူလိုပြောတာလည်းငြင်းလို့မရဘူး။ဘာလို့အမှန်ပြောတာ ਉਹ ပရမသစ္စာဆိုတာမှန်တော့ပြောမှန်နေပြခင်ဗျာ तू ကမှားတယ်မဟုတ်ဘူး။ယုံတယ်ရှိတယ်ဆိုတာမှန်နေတော့မမှန်ဘူးမဟုတ်ဘူး။ဒါမဲ့ဘာဖြစ်လို့ तू ကသဘာဝသစ္စာကိုပြောတာ။ဟောအဲ့ तू ကဟိုပရမသစ္စာယုံတယ်ပဲ။ပုဂ္ဂိုလ်မရှိသတ္တဝါကြီးယောက်ျားမရှိမိန်းမမရှိဒါပဲ။တကယ်တမ်းကျတော့ဟောသမုဒိသစ္စာကျတော့သူတို့သစ္စာနှစ်ခုကဆက်ကျင်ပဲယောက်ျားရှိတယ်မိန်းမရှိတယ်သူကအဆုသစ္စာ ਉਹ အဲ့သစ္စာနှစ်ခုကဆက်ကျင်ပဲအဲ့ကျွန်တော်တို့ကြားဖို့ရတော့တရားဝိုင်းနေမှာမန္တလေးအရင်ကတရားဝိုင်းနေရှိရပေါ့ရောက်ဖူးတဲ့လူတွေပြောကြတယ်အဲ့မှာဒီပရမသသစ္စာနဲ့သမုဒိသစ္စာကိုပဲညင်းနေတာညင်းတော့နှစ်ခုစလုံးကအမှန်ဆိုတော့လုံးဝအဖြေမထွက်ခဲ့ဘူးတဲ့ညင်းတာပဲပြီးသွားတာဟိုကလည်းယောက်ျားရှိတယ်မိန်းမရှိတယ်သမုဒိကလည်းပရမကလည်း
ယောက်ျားမရှိမိန်းမဖြစ်နော်ကဲဒီနေ့ကတော့မက်ကင်ရှင်ဟိုပါမက်ကင်ရှင်ပါဟောသွားတယ်အနုတရားကိလေသာပေါ့နော်ကိလေသာမှာဟိုပါကိလေသာကံဝိဘက်ပေါ့နော်ဒီနေ့ကဝိဘက်ကိုအကြောင်းပြောသွားတယ်ပေါ့နော်တရားလေးကိုတော့အဲဒီဆိုင်ပါဒီဖျားပွင့်မှာဒီဝိဘက်ဆိုတာပေါ်နိုင်တာတဲ့ဆရာတော်လည်းပြောတော့ပါတယ်ကျွန်တော်အနေနဲ့ဒီလောက်ပါပဲဒီရလေးကိုနောက်ပြီးဆက်ပွားပြီးကြပါလို့ပြောကြရင်ဒီခုချုပ်ပါတယ်ဟုတ်ကဲ့ဒီနော်ဗျာမလုံးဆက်လိုက်ပြီးပြောကြပြီးမောင်းခိုင်းပြီးတော့ပါတယ်ဟာလေးအားလုံးမင်္ဂလာပါဗျာကျွန်တော်နာမည်ကတော့ကျော်ခိုင်တော့မှာမင်းလေးပါနေပါတယ်ဟုတ်ကဲ့တက်ကတော့43ပါဗျာဟုတ်ကဲ့ဩခရာဩခရာလမ်းကြောင်းနေကြတာဩခရာလမ်းကြောင်းကြတာဟုတ်ကဲ့အရင်ဆုံးကျွန်တော်အနံ့ကျင်ပါတယ်ပေါ့နော်ဘာလို့လဲဆိုကျွန်တော်တို့ခုနဒီခန္ဓာချင်းပါတော့ကြတော့ကျွန်တော်တို့အဋ္ဌာလေးရွတ်တယ်ပေါ့နော်ဘုရားဖရားရဲ့တရားရဲ့အရိယတပ္ပကများပေါ့နော်စိတ်ကပ်ပါဆိုကျွန်တော်တို့တွေကဒုက္ခနဲ့ဒုက္ခဖြစ်ကြောင်းကိုကျွန်မဆိုလို့ရှိရင်ပယ်စဲပယ်ပြီးပေါ့နော်အရိယတပ္ပကအချင်းချင်းစိတ်ကပ်ရမယ်ဆိုတာကျွန်တော်တို့အဋ္ဌာလေးတော့ဟိုကိုရွတ်ခဲ့တဲ့ဟာလေးကိုလည်းပို့ပြီးတော့တတိထားမိအောင်လည်းစစ်လို့ပါဗျကျွန်တော်ပြောတဲ့အထဲမှာမှားသွားတာလည်းပါနိုင်တယ်ပေါ့နော်မှားတာဆိုတာကတစ်ခါတလေကြက်လို့ရှိရင်မတိလို့မှားတာရယ်စကားအလျောက်ဥမာဟိုမှားသွားတာပေါ့နော်တစ်ခါကျဆရာတော်တရားဟောရင်တော့မှဥမာနော်ဟိုကာမဟိုမှာကုစုလို့ပြောမယ်ဟာဆရာတော်အကုစုလို့ပြောတာဒါဆရာတော်ကကျွန်တော်မတိလို့မှားတာမဟုတ်ဘူးပေါ့လေစကားအလျောက်ဟိုပြောရင်နဲ့မှားတာဒါဟိုဆရာကြီးကိုမှားဆရာတော်ကြီးကိုမှားတယ်လို့ထောက်တာမဟုတ်ဘူးကျွန်တော်တို့လည်းဒီလိုရှိမှာပဲကျွန်တော်လည်းမှားတယ်မှားမယ်ပေါ့နော်ဒါပေမဲ့တခါကျလို့မတိပြီးမှားတယ်မှားတယ်။မကျွန်တော်ပြောတဲ့ထဲမှာဘောရတာဘာလို့ဆိုအခုဒီနေ့ဆရာတော်ဒီကြံရင်းပို့ချတာကကျွန်တော်တို့ကိုအားကိုးတယ်လို့ကျွန်တော်ကတော့နော်ဟိုဘုံဝင်ပြင်းပြီးပြောတာမဟုတ်ဘူး။တရားတွေဒီသူတွေပဲတိရမယ်ဒီသူတွေရပဲဆက်ပြီးတော့နောက်သူတွေကိုဆက်ပြီးတော့ပြောရမယ်ပေါ့နော်။အဲ့ကြလို့ရှိရင်အဲကိုမှန်တယ်လူတိုင်းကတော့ကိုမှန်တယ်ထင်ပြီးတော့ပြောကြမှာပဲ။ဒါကျွန်တော်လည်းကျွန်တော်မှန်တယ်လို့ကြုံကြည့်ပြီးတော့ပြောတဲ့အထဲမှာများအမောင်ခရီးမင်းပြောတဲ့အထဲမှာပွဲလေဒီပွဲမှာပဲဖြစ်စေပြီးမှပဲဖြစ်စေပေါ့နော်အောင်ခရီးမင်းဒီရလေးတော့မင်းမှားတယ်ဟေးလို့အဲမြင်တယ်ကွာဆိုလို့ရှိရင်ကျွန်တော်ကိုထောက်ပြပြီးတော့ဝေဖန်ပေးကြပါပေါ့နော်ပြုပြပေးကြပါလို့ကျွန်တော်အရင်ဆုံးအနံ့ပါတယ်ပေါ့နော်ဒါလေးကလည်းအချင်းချင်းကိုလည်းပဲပြန်တယ်ပြီးတော့ဟိုပြုပြင်ခွင့်လေးတွေအနံ့ကြပါဆိုပြီးကျွန်တော်အနေနဲ့ဒါတောက်ဆွဲပါတယ်ခင်ဗျဒါလေးကျွန်တော်ပထမဆုံးပြောချင်ပါတယ်เออจนတို့တွေကမနေ့ကဆရာတော်ဆုံးမတော်တာဆိုလို့ရှိရင်အထူးအဖြစ်ဆိုလို့ရှိရင်ကျွန်တော်တို့ဒုက္ခပေါ့နော်အဲတချို့တွေကတန်ရာလေလို့ဒုက္ခတကယ်တော့ကျွန်တော်တို့ကျွန်တော်နားလဲတာဆိုလို့ရှိရင်ဝိဘက်ပေါ့နော်ဝိဘက်ဆွဲထင်ကြတယ်ခုနဝိဘက်ဆွဲထင်ကြတဲ့ခါမှာအဲ့ဝိဘက်ကြီးဖြစ်ကြံခဲ့တာကိုကျွန်တော်တို့မသိဘူးပေါ့ဝိဘက်ကြီးကလည်းသိစရာလည်းမဖြစ်ဘူးပေါ့နော်ဘာဖြစ်လို့လဲဆိုလို့ရှိရင်ကျွန်တော်တို့ကကံတော့ကြတော့နည်းနည်းလေးထင်ပေါ်တာပေါ့ထင်ပေါ်တော့ဆယ်တော့မနဲ့ကဆိုလို့ရှိရင်အာယုံကလည်းရှိနေတယ်ဟိုဘက်ကတစ်ဖက်သူပေါ့နော်အဲဥမာရံဖြစ်တယ်ဆိုလို့ရှိရင်တစ်ဖက်သူကလည်းရှိနေတယ်ကျွန်တော်တို့မှလည်းပဲပြီးတော့ကိလေသာလည်းအချိန်မှတော့ကျွန်မဆိုလို့ရှိရင် level အမြင့်ဆုံးမပြောရမှာပေါ့ဒေါသထွက်တယ်ဆိုဒေါသထွက်တဲ့ဆိုင်ကလည်းအမြင့်ဆုံးအန်တီချောကမနဲ့ဟိုသူချွေးမလေးနဲ့ဖြစ်တယ်ဆိုအဲချွေးမလေးနဲ့စကားများတယ်ဆိုတော့ချွေးမလေးဒီဘက်မှာရှိနေတယ်ဟိုကလည်းတခုပြောမှာသူကလည်းတခုပြောမှာပေါ့ဒါမှကိုယ်ကလည်းပြောမှာပေါ့အန်တီချောကိုပြောလိုက်လို့ပုံစံမျိုးကျွန်တော်ဥပမာထည့်ပြောတာပါကျွန်တော်လည်းဒီတိုင်းပဲတခြားသူတို့နဲ့ရံဖြစ်မှာဆိုလို့ရှိရင်တစ်ဖက်သူကရံဖြစ်ဘက်ကလည်းရှိနေတယ်ကျွန်တော်ဒေါသလည်း level အမြင့်ဆုံးအဲ့ချိန်မှာကျွန်တော်ရဲ့ကာယတွေပါမယ်ဝစီစီလည်းပါမယ်ဟိုခံပန်းမှုရတယ်လည်းရဲတောင်တော့မနော်မျက်နာတွေလည်းဟိုအဲ့လိုပုံစံမျိုးရှိနေမယ်ဒါကတော့ကျွန်တော်တို့ကံမှာတော့အမြင့်ဆုံးပြီးသွားပြီးမှတော်ပါတော့မင်းကလည်းတော်ပါတော့သူကတော်ပါတော့ဘာကြောင့်ဘာဝမ်းချင်ပြေးလိုက်တယ်ပေါ့နော်ချင်ပြေးလိုက်လို့ကိုဘက်ကရော့သွားလို့ကိုကရော့တာလားဒါမှမဟုတ်ကိုကတော့ကိုပဲဟိုရှက်ပြီးတော့ပဲရော့တာလားတပြည့်ဟိုနေသွားမှာပေါ့နော်နေသွားတော့ကြတော့ကျွန်တော်တို့ကဓာတ်နဲ့ဓာတ်နဲ့ပဲပြီးသွားလို့ထင်တာပေါ့ဒါပေမဲ့မုန်းတဲ့စိတ်ကမုန်းနေသေးတယ်နော်ရံဖြစ်ပြီလေမုန်းနေတော့ရှင်းတဲ့စိတ်ကလည်းရှင်းနေသေးပဲအဲ့ဒီဟာကကျွန်တော်တို့ကစိတ်ဖြစ်ပြီးတော့ကိန့်ကြံခဲ့တဲ့အဖြစ်လေးဟာဒါဆရာတော်နဲ့တွေ့မှာပဲဖြစ်တာပါဆရာတော်တွေ့ပါပဲသိရပါမှာနော်အဲ့ဒီဟာလေးဟာဝိဘက်ပေါ့နော်ကိန့်ကြံခဲ့တယ်ဖြစ်ကြံခဲ့တယ်ဒါကိုဆရာတော်ကတော့ပေါ်လျံပြောတော့ကြတော့တခြားဟာတွေလည်းပဲဝိဘက်ကကျွန်တော်တို့ကဟိုဒါကွာဒီလိုကံဖြစ်ပြီးဝိဘက်ဖြစ်တာကွာပြမဆိုလို့ရှင်ဒါကွာတဘာဝတရားလို့ပြောရမှာပေါ့ကံဖြစ်ပြီးဝိဘက်
မဖြစ်အောင်လုပ်လို့ရတော့ရကုန်မရရကုန်မရအဲကျွန်တော်တို့ဆန်တဲ့စီးတဲ့စန်တဲ့စီးတဲ့အတက်ကတော့တက်ကိုတက်မှာရေကူးတက်အောင်ဆိုလို့ရှိရင်ရေကူးလက်ချင်ရင်ရေကူးတဲ့အတက်ကတက်ကိုတက်မှာပဲဘယ်လိုပြောမှဆိုလို့ရှိရင်ပေါ့နော်အဲဒီကံနဲ့ကျူးလိုက်လို့ရတော့ဝိဘက်ကတော့ချစ်ကိုဖြစ်မှာပဲဟိုမသိအဲ့မှာကျွန်တော်တို့ကသမုဒိယလည်းပဲလို့ဟိုပြောမှဆိုလို့ရှိရင်သမုဒိယလည်းအမှန်တရားပဲပရမတ်ကလည်းအမှန်တရားပဲငင်းလို့မရဘူးဟိုမှာပြောလို့မရဘူးသူတို့ကလည်းအမှန်တရားပဲဆိုတကယ်တမ်းကတော့မှန်တာမှန်ယုံပေမဲ့ကျွန်တော်တို့ကအဲ့မှန်တဲ့လမ်းကိုဒီဇိုင်းမတ်မတ်ကြီးလိုက်တာပေါ့မှန်တာကအပြစ်မဟုတ်ဘူးကျွန်တော်အဲ့မှန်တဲ့လမ်းကိုယောဂဖြစ်တာယောဂီဖြစ်တာကျွန်တော်တို့ကဒါကြောင့်မလို့ကျွန်တော်တို့ကဟိုမှာသမုဒိသစ္စာဆိုလို့ရှိရင်ကာမဒုက္ခလိကနုယောဂလို့ပြောတာ तू ကဥမာကျွန်တော်တို့ကကာမအကုသို့ကိုအမြင်နဲ့လဲပတ်နေတဲ့ तू ကဥမာလဲနေတဲ့ तू ကပိုင်းနိုင်နေတဲ့ तू ကမနဲ့မိုးလင်းတာနဲ့ငါဒီနေ့ဘယ်စည်းသွားမလဲဟိုဆရာတော်ပြောသွားတယ်ကျွန်တော်တို့ဗာတယ်ဆိုင်းအင်းကငါချက်တင်တော့တာပဲ तू ကမနဲ့မိုးလင်းတာနဲ့ငါအရင်ကငါပြေကျော်စည်းသွားတာငါဒီနေ့တော့ငါစည်းကျူသွားတော့မှာဒီနေ့တော့ငါစာလုံးစည်းသွားမှာနောက်လည်းပဲသေးသွားမယ်ငါတရက်ကတော့ဥမာဒီနေ့လဲစာလုံးသေးသွားနောက်နေ့လဲစာလုံးသေးသွားနောက်နေ့တော့သေးကြတယ်အဲ့ကပိုင်းနဲ့တော့ငါအားပဲဟုတ်မလားဟောကျွန်တော်တို့ကဥမာဆိုကြပါစို့ဘယ်ဒီဥမာဈေးရောင်းနေသူကလည်းပဲအဆိုင်ငါငါးပါးတွေးရတာပဲကောင်းမောင်းနေသူကလည်းဆိုင်ငါငါးပါးတွေးရတာပဲကျွန်တော်တို့စိုက်ကြနေတဲ့လူကလည်းဆိုင်ငါငါးပါးတွေးရတာပဲကျွန်တော်အကုန်လုံးပေါ့နော်အလုံးမှန်နေရတော့ကျွန်တော်တို့ကစစ်တာပဲအဲ့ဒါတော့ဒီကာမလန်ကာမအကုသိုလ်လန်ကာမကုသိုလ်လန်ကျွန်တော်တို့ယူပကုသိုလ်လန်အဲ့ပါကုသိုလ်လန်ညောကဖြစ်လို့သာလျင်ဝိဘက်တွေထက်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 ပြင်းပြင်းအဲ့ဒီဝိဘက်တွေတန်ပတ်ပါပဲကျွန်တော်တို့ကာယပုစီမနှောတွေကိုနှိုးနှိုးပြီးတော့သူ့အတိုင်းလိုက်ပြီးတော့ကျင်လည်ရလို့အဲ့ဒါဟာဒုက္ခဖြစ်တယ်ဆိုတဲ့အကြောင်းလေးဆရာတော်ဒီနေ့ပြောတယ်လို့ကျွန်တော်အနေနဲ့နားလည်ရင်းနဲ့ညီကုန်းချွဲပါတယ်ခင်ဗျာအားလုံးကျေးဇူးတင်ပါတယ်ဟာဒီကြောင်လေးခေါ်ခိုင်းနေနေပါဟိဟုတ်ကဲ့ပါဆက်လက်ပြီးခေါ်ပါမယ်ဟိုမိတ်ဆက်တော်ဆက်ပါတော့မိတ်ဆက်တာဟိုဒါအများနေလဲရတဲ့ချိန်လေးမှာ၅မိနစ်ပြန်တော့နာမည်လေးနဲ့အသက်လေးလောက်ပဲပြောပါတော့ဟုတ်ကဲ့ဆက်လက်ပြီးဟိုအောင်ကိုင်းစုဖိတ်ခေါ်ပါတယ်ဟုတ်မင်္ဂလာပါကျွန်တော်မန္တလေးရပါကိုအောင်ခိုင်စုလို့ခေါ်ပါတယ်တက်ကတော့39ပါခင်ဗျဟိုဆရာတော်ဒီနေ့ဟောတာကတော့ကိလေသာရဲ့ကံရဲ့ဝိဘက်ရဲ့ပေါ့အဲဒါကိလေသာကြောင့်ကံဖြစ်ကံကြောင့်ဝိဘက်ဖြစ်ပေါ့အဲ့မှာဝိဘက်ကိုကျွန်တော်တို့ကအစမသိကြဘူးပေါ့တော်တော်များများဝိဘက်ဆိုတာခုကျွန်တော်တို့ကောင်းတာရေလုပ်တယ်မကောင်းတာရေလုပ်တယ်သိပြီးမှဖြစ်မယ်လို့သိတာပေါ့ဒါမှမဟုတ်လေအမျိုးမျိုးပေါ့သူတို့ဘာသာရေးအလျောက်သိကြတာပေါ့လူပြားသူတို့ဘာသာလေးအလျောက်ဆိုတာဟိန္ဒူတွေလည်းဟိန္ဒူအလျောက်သိတယ်ပြောမယ်ဆိုနောင်ဦးပဲကြီးညွန်းတာပေါ့အဲဆရာတော်နဲ့တွေ့တော့ဆရာတော်ကဒီဗုဒ္ဓရဲ့အကြောင်းကိုလည်းအမှန်သိအောင်လို့ပြောပြတယ်ရေးသိချင်းနဲ့ကဘာတသိန်းနေလဲအဲမဟုတ်ဘူးရှင်းဘဝနောက်ဘဝအယူတွေလည်းပယ်ဖြတ်ပြီးတယ်ပေါ့နော်ပယ်ဖြတ်ပြီးတော့အဲဒီကျွန်တော်တို့ဝိဘက်အကြောင်းကိုလည်းမှတ်မှတ်ကန်ကန်သိအောင်လုပ်တာပေါ့ကျွန်တော်တို့ရဲ့ပြောပြနေတယ်ကအဲကိုယ်နှလုံးနေယဉ်ကျေးရမယ်ပေါ့နော်ယဉ်ကျေးရမယ်ဘာလို့ယဉ်ကျေးရမှာလဲဆိုတော့ကျွန်တော်တို့ကလောကကိုလည်းမြင်မှအဲလောကကိုမမြင်ဘဲနဲ့ကိုယ့်အတွက်ကိုကိုယ်နှလုံးနဲ့ယဉ်ကျေးတယ်ဆိုရင်ဒါကာမကုသိုလ်တွေပေါ့ကာမကုသိုလ်တွေဆိုတာကိုယ့်အတွက်ကိုမြင်ပြီးတော့လုပ်တဲ့ဟာတွေအဲဒါကိုကျွန်တော်ရှင်းဘဝနောက်ဘဝတွေမပါဘူးငါရှင်းဘဝနောက်ဘဝအယူမပါပါဘူးပေါ့ငါကောင်းမှုကုသိုလ်တွေလုပ်တယ်ပေါ့အဲဒါဆိုရင်ငါကာမအကုသိုလ်မလုပ်တော့ဘူးကာမကုသိုလ်မလုပ်တော့ဘူးလို့ထင်တာပေါ့နော်ဒါပေမဲ့ကာမကုသိုလ်ဆိုတာကျွန်တော်တို့အခုအဲဆရာတော်ရေးထားတဲ့စာအုပ်တွေထဲမှာပါပါတယ်ဗျာအကျဲချက်ပြီးတော့လမ်းနဲ့သွဲပန်းနဲ့သွဲဆိုတဲ့စာအုပ်ထဲမှာဘယ်လိုရေးထားတယ်လဲဆိုတော့ကာမကုသိုလ်ဆိုတာကိုကကိုယ့်ရဲ့လိုအပ်ချက်ရသူများကိုပေးလိုက်တာပေါ့ဥပမာပြောမယ်ဆိုကိုကဒီရောက်ကကိုစပြောင်းလာတယ်စပြောင်းလာတယ်ဆိုဘေးအိမ်တွေကိုအဲသူတို့အကြိုက်တွေလိုက်ပေါင်းတယ်သူတို့ကဗာကြိုက်တဲ့တော့အချိုကြိုက်ရင်အချိုအချင်းကြိုက်ရင်အချင်းအဲ့လိုတွေသူကပေးပေါင်းတယ်ပေးပေါင်းပြီးတော့ကိုယ့်လက်အောက်ကိုရအောင်တင်းသွင်းတယ်တင်းသွင်းပြီးတော့ကိုကပဲအဲ့နေရာကိုလိုယူလိုက်တယ်ပေါ့နော်ယူလိုက်ပြီးတော့ကြတော့ဒါဆိုကျွန်တော်ရှင်းဘဝနောက်ဘဝအမြင်မပါဘူးနော်ဒါပေမဲ့အဲ့ဒီကာမကုသိုလ်ကိုကြတော့အဖော်နေလို့ကျွန်တော်ဒါလေးကပြောပြပေးတာပါနော်ဆရာလောက်တာတော့မဟုတ်ဘူးအဲ့ဒီပုံစံနဲ့ကျွန်တော်ကတိမ့်သွင်းလိုက်ပြီလူတွေကိုသူတွေကလည်းသူစကားဆိုရင်နားထောင်ပြီအဲ့ဒါဆိုရင် तू ကအဲ့ရောင်ဘဝင်ကြပြီဘာလို့ကြလဲဆိုတော့ तू ကလောကကိုမမြင်ဘူးပေးတယ်ရမှာ तू ကသူများကိုကိုယ့်ပစ္စည်းပေးတယ်ဆိုရင်ဒါ
เนี่ยนายกูเนี่ยนายเลยดูดูอ่ะเทียนจ้าเดี๋ยวว่าจะอะไรหมดกูไม่สิไปได้ว่าเจ้าเนี่ยไปได้ไม่รู้ไปอะไรสิหรอทีลูกเต็งตัวเนี่ยลูกทีลูกเต็งไปเชนลูกทีลูกกูเบียวสกับสุสกับบีอย่างลูกสบีกูลาวกูไปไล่ด่าบ่ไปไล่ไปด่าแต่ฟังลูกว่าตู้เย่ปงจันได้ไม่เชื่อผู้ส่วนเองคุณอาคำอากูตัวเสือเชื่อมองเชื่อไปได้บ่เนาะมองเชื่อไปได้สุดาทีลูกตัวแต่ได้ไม่มีเงินมูทีลูกสู้ย่อพอเดินเนี่ยคุยเลยคุยไปด่า อาทิตย์วันงานเนี่ยมาดูงานยันดูอาทิตย์วันงานเนี่ยดูเรื่องลาบ่าวถ้าพี่ไม่สนเนาะใครก็ได้เลยมีมีผู้เชี่ยวชาญบ่ไอ้เจ้าเราจะรู้ทรัพย์ยมเอ็มสูยูอะไรบีดอร์ค่ะอะไรมีดูดีอะถ้ากรรมกุฎูดีเลวจ้าบ่นะกรรมกุฎูบีดอร์ค่ะไอ้กรรมกุฎูแลนด์ตัวยาน้าวเจ้าเราอะไรมีดูดีเลวบีดอร์ค่ะตัวคุณอาบีดอร์เลยแต่ตัวกุฎูตัวโลจินารีว่าพี่ลาบีส่วนโลจินารีไม่ยาร์ดอร์เลยข้าจ้าเลยตัวแท้ชาจ้าเลยไปแท้ชาเ
กูว่าตัวกูเป็นเนี่ยเอาแล้วด่าจันทร์เราพ่อแม่เดียร์จ้าเรานักการจันทร์เราพ่อแม่เนี่ยไล่ชาวเนี่ยพ่อแม่เบี้ยเลยสักการีเดียร์ตะคุจันทร์เราตีจ้าอะคุตั้งการีบ่ตั้งการีมีว์สังชาวเดียบ่ตั้งการีมีว์สังชาวเดียบ่คุจันทร์เราลู่บ่ลู่ส่วนเนี่ยลู่สิมีว์เนี่ยสังชาวเมย์บ่อะไรส่วนเนี่ยจันทร์เราดิสิมีว์บาลูเมนูไล่หน้ามาเราสังสีมาเราสังชาวมาเราโกรธมาเราคุยจ้าอะไร อะไรอ่ะพ่อเอซีมาเบียดบ้างตัวพ่อเอซีโอมีเบียดสังชาวเดียสิกามาละอันนั้นตรงเชี่ยมาบ่อะไรลูกมีลีจันทร์เราถ้าดีดีแล้วบ่จันทร์เราตัวจันทร์เราสังชาวได้ส่วนจันทร์เราได้ส่วนกามาส่วนเนี่ยทำมาไม่ชอบอะไรบ่ทั้งส่วนเนี่ยนี่เปล่าเว็บพี่ๆจูด้าเว็บพี่ๆแล้วคุณอาจจะรู้บาลีเว็บเขาเก่ามั่งตรงเนี่ยเลิกบ้านเลิกบ้านทำไมอะไรคุณอาจจะรู้เปล่าเลยกามาอืมอันนี้นี่บ่เนาะอันนี้นี่ก็ตัวกูส่วนเนี่ยกูเชี่ยทาร์ไล
ကျွန်တော်တို့မကင်းရှိပါဆိုတာလေကျွန်တော်တို့ဝိဘက်နဲ့ရှင်ပြီးတော့ပြောတာပါเนาะအဲကျွန်တော်တို့မှာကျွန်တော်တို့မသိခင်တော့ကဒီတရားကိုမသိခင်တော့အဲတိကယ်အတိတွေအဲ့ဒီမျက်လုံးနဲ့မြင်လိုက်တိုင်းကလည်းဘယ်လိုပြောမလဲအမှားမှန်ရှိတယ်အုံနောက်ကကြအမှားမှန်ဆုံးပြတာမျက်စိနဲ့မြင်လိုက်တိုင်းမျက်စိကမြင်တာမဟုတ်ဘူးအုံနောက်ကမြင်တာလေကျွန်တော်တို့ကကျွန်တော်တို့အုံနောက်ထဲမှာအရင်တော့ကပြောမယ်ဆိ
tama makin wo cina ruah buah biro, kuna biro amien bo no, amien leh teh bi buah mala ini cina ru, lemah wo jauh main, lau jalo cina ru, cina ru nyian me soale, loga nyian me ko ya, alam yo lebi orang cina dikong coba me ya. Okay, orang itu jadi cuma ni, dulu ada main macam ni, dulu aku cina kau dah, aku dah ya dua bulan ya, dua bulan ya siapa ya, na, tu sendiri video jadi aku orang jomu free kau ni. Okay, cina ada orang jomu ba, cina thomu ba ni ba de, kita kan ngaji lini siapa ni, cina tu dia, siapa ya dia ramah aku, lila buat mea, tunggu dah ha. Siaruan ni biro, cenderung tu ye ada ada sahaja. Luri ye unat he, pelajar dah bila, hari ini dah bila sura, adi ini mew, pisah je naja. Cenderung pialai suinu ilujin, pibarai kena. Cenderung ni ha, biasa biaya, adi ada sahaja, siaga le kama, adi ada sahaja ha, biasa biaya sa siaruan kaga. Parama temu di desa ni, parama ada desa, na bau, mesti ya ni biro. Ahi teh mah, jen le je sabi, niaga biro kaja. Ahi ada desa dia bawa, ni sabi ya, yosi kelu, lawa le ya. Elu yosi kelu, lawa le, temu di desa mah, temu di desa ha. Kama aku zone, kama aku zuri, pi biro ya. Parama ada desa, juba ne, ayuba, kuzuri me pi bare. Ahi kuzuri u. Kan lu biar lo, kama aku zukan le, kama aku zukan lo, terlu biar mama. Ayam juba ne, ayuba, kan ni biar lu biar mama. Di kan ni ha, peramatan desa ne, temu di desa ni macam apa? Di desa ni ha, dekai amma dia apa bini? Enak dia, mei sari be apa? Tama di gu, miao si gua. Jangan lu biar, syawui tu si gede, hari ada sah daya dalih. Tama macam apa? Hari tama macam apa? Dekai luda syaulah me, lan luda cincang me, lan. Pibarai, di luda cincang me, langu, jangan lu biar, pavi ke ayah aja, jangan lu luda aja dibu, pirai kama, jangan lu dia, dekayalah mati ni dia, kaya ajang kile dah ya, ajang a, wibai sura, ajang ajang sade, ajude yari o, jangan lu dia, sade, syabu yara pibarai, syabu yara jangan lu mah, wibai sura, jangan lu ye, orang mah, mata thakere. Makam tu sura ajau yari u, agau teh biru, tapi bayi thara uwa, wibah. Di wibah ha, ajau tu zondi ane,
ลูกท่าลายลูซีกูตั้งแต่ยาทักค่ะทักค่ะเล็บเสียเลยด้วยฮาริวิเบฮาแต่แกอดีตนั้นเนี่ยว่าเจ้าหน้าที่โบราณเนี่ยสาบยาพอไปแก่ดูละเจ้าหน้าที่รีอะคุลูเสียดอกเสพหัวลูเจ้าหน้าที่ยาชีกันละพี่บ้านเอริยาชีกันเลยวิเบฮาเจ้าหน้าที่เอริวิเบก้าคุณนั่นว่ากามาอากุโรกามาอากุโร อยู่บ้านอยู่บ้านกูดูเลยฮะไม่ชอบแล้วไหมแล้วนี่ฮารีแล้วนี่แล้วมาแล้วเพี้ยดีเพี้ยดีเลยฮารีแล้วนี่กูไม่ชอบเลยฮารีแล้วมาเพี้ยดีแต่มาแล้วมั้งยาวชีมาตาลีกูเนี่ยไม่ได้ใส่มาเล่าอะไรฮารีกูมีมีเรื่องข้าจัดเจ้าหน้าที่ชอบแล้วไหมแล้วกูมีมีอ่ะพี่ผมมาแม่ชอบแล้วกูแล้วพอไปกันละเพี้ยบไปฮารีแล้วกูแต่มาแม่กูแล้วกูเจ้าหน้าที่ลูดาจีนสาวแม่แล้วมาฮารีลูดาจีนสาวแม่แล้วฮะแต่แค่ มาหัวเอาไปเลยนะส่วนนี่เรื่องเนี่ยลูรีอภิวรีเล่าในใจเลยอภิวรีเล่าในใจเลยอันนี้เรื่องในใจเลยอันนี้เนี่ยบาร์เลยอันนี้เรื่องบาร์เลยจู่ๆนู้นจะใส่ท่าตัวเดียวเอาแต่มาเนี่ยบิวบีเดียข้าจะรู้ฮารีแต่มาเนี่ยสั่งยังไงสักหลงดีไม่ทราบเลยพี่บาร์เลยอันนี้ไม่ทราบเนี่ยชาวเล่นนี่เลยดูอารมณ์ดี แล้วมาแล้วเปลี่ยนไปแต่มาเนี่ยชาวเล่นเราดูดีแล้วก็อายุสองปีเดียวแล้วก็สองชาวเด็กดูดีพี่บาร์เลยรู้เปล่าเนี่ยเจ้าหน้าที่เนี่ยที่นี่เสียรู้เปล่าตลาดเว้ยเจ้าหน้าน่าเลยรู้เปล่าบาร์เลยรู้เจ้าหน้าเยอะที่บาร์เลยเนี่ยโอเคบางคนจะมุ่งที่ที่บาร์เนี่ยอะไรเยอะก็คู่สู้ไปพี่กวาดเนี่ยคือตัวอะไรตัวอารมณ์มีอะไรบ้างหรือโน้ตอะไรบ้างเนี่ย จะน้องอะไรสู้บ้านพี่บ้านเลยทั้งหมดมันนี่บ้านก็มีเนี่ยที่บ้านเลยบ้างแต่ล่าสุดอาทิตย์นี้ชิบะบีที่นี่เสียรู้เปล่าตัวเลยกี่ลีตาจังวิบะที่ต้องเจอเธอมาบ่เนาะก็กี่ลีตาจังพี่ลูกเดชส่วนละมุขเชิดเลยการจังน้องก็ไล่ดีเลยอาจารย์อะบาเวลลูกเจ้าหนูก็สาธิตเลยดอกเย็บดอกเพย์ยาจัดได้บาเวลลูกส่วนละมุขเนี่ยมันก้ามุก้ามาอามุขเนี่ยพี่ลูกเดชอาจารย์ฮะก็สิบด้านนั้นเนี่ยมา โลกแค่มีโลกที่เดียวโลกแค่มีพี่เดียร์ดาริยาเข้ามาหมาดีไว้ลูกโลกแค่มีเอ๋หมาดีฮะพี่โลกเชื่อบอกมาจันนโรส่วนละมุดคู่ดีบีอวิบะเกี่ยงเอาหนี้เดียร์อาลีเดียร์ใส่เท่ามาพี่หนี้เดียร์เกี่ยงเอาหนี้เดียร์ไอ้พี่หนี้เกี่ยงเอาหนี้เดียร์อาลีเดียร์จันนโรยัดที่เนี่ยแต่ละก็มีอาจารย์ตุยอะไรเดียร์อายุน้องกูมาหลายเพนเนี่ยจันนโรว่าอดีตเนี่ย ตีเก็บอยู่สมเพชรเฉลี่ยไปมาในดาลีเดียเจนนั้นมาเกี่ยงเอาไปอยู่ท่าเกลือเองเจนนั้นรู้บาลูเว่พี่นี่พี่นี่ต้องเชื่อในที่แบบพี่ตัวเจนลาดินในบาเว่พี่เบียมีอายุนี่นะมาเร่มาเร่มาดีกูส่วนละมุนีน้องก็มาไล่เพนเนี่ยเจนนั้นรู้ว่ากิลิดามาเจนนั้นมาเกี่ยงเอาท่าเดียววิบะวิบะกูมาพี่สิเบ้ซึ่งสิจ่าเดียร์ยาเดียร์เด็กเอลูไต่ใส่มุนเนี่ยตัวเจ้าลาลูพี่เขย ดีวิบะดีวันนั่นยังไงนายมัวไปยี่จีบาร์เรลูกพี่วันนั้นมีกองชั่วบาร์เลยเดี๋ยวเราสู้ไปยี่จีบาร์เลยสั่งเลยวิบะจะไปหูวิญญูไปก่อนอ๋อเราเมียเราจ้ะฉันว่าเนี่ยเมียเรา อุ้ยยมพี่บ้านนี่นะมราบกับมันนี่บ้านคุณลูกจันนโรดีที่เช้ามาตุยอะไรด้วยยายวันดาวอะไรน้าจันนโรดีป่วยมาเลยเสียรัวนี่บิดรัวจันนโรดีตาวกาลีเรียนนี่บิดรัวน้องดีตาดานันเนี่ยเป็นเด็กบิดรัวเสร็จเลยบิดเพียงวิบุตัวปนะเสียรัวจันนโรอาเป้าเช้ามาเสียมาอยู่มาเสียวันน้องดีดินันนี่เล่าปีเรื่อยเลยเสียรัวเสียรัวอยู่จะพี่บ้าน ทำนี่ก็โกงนวลเลยแต่ว่าคนนั้นเราอะสมัยเก่งเนี่ยไม่ใช่เก่งเลยเสียเลยเชียงตัวแล้วคนนั้นเราโกงตัวมาเรียเลยเชียงตัวเลยค่ะจะโน้ตมอนสเตรชันเลยบอกว่าทุกสัปดาห์ที่คุณโน้ตพี่เอาโน้ตดาริวคุปปองไปเลยคุปปองไปเลยปีเดียวมาบีชีแล้วบีชีบีชีบอกเนาะเสียรัวโคดเนี่ยมันจะโน้ตเงินยังเท่าใดยังยังหลายเลยใช่ไหมโคดเดียร์เลยมาตัวทำให้ป้าบีชีอ่ะจะโน้ตคุปปองบุกปีเลย ยี่ห้าปีอะไรเงี้ยอันนี้ปีละแล้วไอ้เนี่ยจนเราเนี่ยเนี่ยจนเราคุปปองปีเลยปีไรเดียกเข้ามาจนเราบ้าจังปีเลยสุดเลยอันนี้คนเราเรื่องเดิมวุ้ยอันนี้เนี่ยปีละแล้วประมาณท่าอันนี้เนี่ยปีละตามวันเลยอันนี้เนี่ยปีละแล้วปนะไอ้ปีแรกฮาลีอะไรปีนี้เนี่ยยาลีอะไรปนะ
ဒါပြည့်စည်တယ်ဆိုတော့ကျောင်းဆရာအဲ့နေပြောတယ်အဲ့တော့ကျွန်တော်တို့ရဲ့ဒီ making system မှာအမြင်တွေ့ပြောပြူနေကျူးစမ်းလို့ကြစိတ်ထားပေါ့ဗျအဲ့မှာတမန်နဲ့ခုနမိတ်ဆန်ရှိတော့မိတ်ဆန်အမြင်ကိုကျွန်တော်သက်ချင်တမန်အမြင်နဲ့သက်ဟုတ်တယ်မလားမိတ်ဆန်အမြင်ကိုသက်ချင်တမန်အမြင်နဲ့သက်နောက်မိတ်ဆန်အတွေးကိုသက်ချင်လည်းတမန်အတွေးနဲ့ပြန်သက်ပါလို့ဒါလေးကျွန်တော်နမူနာလေးနဲ့ပြောတာပါကျေးဇူးတင်ပါတယ်ကျေးဇူးပါဘုရင်ကြောင့်ကျေးဇူးတင်ပါဗျဆက်လက်ပြောကြပေးဦးဦးဆောင်ဖိတ်ခေါ်ပါဗျာအဲဝါပြေစီအရည်နဲ့ဖြတ်တဲ့သူလို့ပြောမှာပဲကွာ။ဒါတို့တိတာတိတာတော့မာရမနာတိပိသားပါပဲဘယ်သူဖြစ်ပြီလေ။အဲတမှုရိတိသားဆိုတော့မတုံးမပြေတော့မှာပဲနော်။အဲပရမတ္တတိသားဆိုတော့မတုံးလည်းဘာမှမဖြစ်ပါဘူး။အဓိကကတော့အရိယတိသားကိုနားလည်ပြီးတော့အရိယတိသားလမ်းမို့။အမေမတုံးလျှောက်ကြဖို့ရည်ရည်ရယ်နော်။အရိယတိသားမှမသိဘဲနဲ့ဆရာတော်ဆရာတော်အနည်းတော့ဒါမှမသိလို့ရှိရင်ပြန်ကြတော့ကြော်လို့ပေါ့လေအဲ့တော့အဓိကတော့အရိယသစ္စာရေးရကြည့်ပါရနော်ဒါမှမသိလို့ရှိရင်လည်းတို့ဒီတရားနဲ့ဘယ်လိုမှမနေစားပါဘူးအဲ့အလေးကိုလေဟိုကိုကောနဲ့ထည့်ပြီးတော့အရိယသစ္စာဘယ်လိုကျင်တော့မှာလဲဆိုတာဘယ်လိုကံဝိပကိလေသာဆိုတာလဲဒီအားမှမရင်းမိလို့ရှိရင်လည်းဘယ်လိုကျလို့ထွက်မှာလို့နော်ဟုတ်ပါဘူးအခုကိုခဲခွနဲ့ပြောတယ်ဝိမေဘယ်လိုမှမသိနိုင်ဘူးအဲဝိမေမသိနိုင်ဘူးဆိုတာတာမမျက်စိနဲ့တော့မြင်ရပါဘူးကျွန်ညာနဲ့သိရမှာလေဘယ်လိုသိရမှာလဲဆိုတော့ကံဖြစ်ပြီးနောက်ပါဒီအဘယ်မှထွက်မပြေးဘူးလေနောက်ထပ်ဒီကံမျိုးထပ်လို့ချင်တဲ့ဆိုရင်ဒီအကျူးလုံးမှုဝိမေရှိလို့ဒါလည်းဘုဘကခိတ္တာပြန်ပေါ်ရတယ်ဆိုတာဒီလိုသိနာကြမှာနော်ကျွန်တော်အဲဒါကိုသိပြီးတော့ထားပါတော့ဟိုဝိမေမသိရင်ထားနေတော့ကျွန်တော်ခိတ္တာဖြစ်တာကိုဖြစ်မှန်းသိတယ်လေအဲ့ဒါပေါ်လွန်းနေမယ်တော့ကံဖြစ်တာကိုလည်းဖြစ်မှန်းသိတယ်အဲ့ဒီနှစ်ခုကိုဘယ်ဟာပဲတတ်တာကိလေသာပဲတတ်တာလက်တတ်ခြင်းနဲ့တတ်ခြင်းနဲ့တတ်ခြင်းနဲ့ခိုးရင်နဲ့ခိုးရင်နဲ့စိတ်ပြီးကမခိုးရင်မပေါ်ဘူးလို့ခိုးရင်စိတ်ရှိလာမှာပေါ်လာတာနော်အဲ့ဒါဝိပဿနာပေါ်တယ်ထားပါတော့အဲ့ဒီဟာကိုကျတော့ကတတ်ခြင်းနဲ့ခိုးရင်နဲ့စိတ်တွေတတ်ခြင်းနဲ့စိတ်တွေဟာခါချင်းချင်းမဖြစ်ပါဘူးဟိုတော့ဒီတကယ်လို့အမှန်ကန်သိလို့ရှိရင်ဟိုတခါတခါခုနပြောတဲ့တမာနဲ့မိစ္ဆာခွဲပြီးတော့တမာဖြစ်အောင်လာကျတော့အဒီဟာကိုအပြစ်ရှာပြီးတော့ဒါတို့သုံးသပ်ပြီးတော့ဒါတွေကိုဟောဖယ်ရှားကြပါဆိုတာလည်းပြောအဲ့ဒါဒီလိုပြင်ပါရနော်ဒါမှလည်းကျတို့ဒီလိုမှမလျှောက်ရင်လည်းဒီလမ်းကမရောက်ပါဘူးဆရာတော်ကတော့တကယ်ကိုအဆိုင်ပြီးတော့ဒီတို့တပါးကားတွေကိုရည်ရည်လို့နော်ပြောနေတာကျတို့ကခပ်ဖို့နည်းကျိုးစားပါလေကျိုးလို့လေဒါပြီးကျိုးစားလို့အတိအကျတော့မဖြစ်နိုင်ဘူးပေါ့ရဲ့ဘာတခါမှမပေါ့ဒါပြီးအရင်တော့ကလည်းစားလို့ရှိရင်ဟိုကို့မှာတော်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 လေးနေနိုင်နေတာထိုင်တာရှိသွားပြီဆိုတဲ့အကြောင်းအမားတွေနေသွားပြီဆိုတဲ့အကြောင်းဟိုလေသိပါတယ်နော်အဲ့ဒါလေးကိုကျိုးလို့ဟိုရှင်းဝေးဝေးတော့မပြောပါဘူးဒါလေးဒီတုံးမှုထားပါတော့ကံဝိကိလေသာကံဝိဘက်ကိုမသိခြင်းနေပေါ့ဗျာဝိဘက်ကိုမသိခြင်းနေပါကံကံဖြစ်တယ်ဗျာဝိမေမတည်လို့ကိလေသာဖြစ်လို့ကံဖြစ်တယ်ဒီကံဟာသောမယ်အချောင်းရတာမဟုတ်ဘူးတော့လူဟုတ်လားဘောင်းကြီးခုပြောတဲ့အခြေအနေအရောက်ဖြစ်တယ်ဟိုဖြစ်ဆိုးထားပါတော့လေအဲ့ဒီဖြစ်ဆိုးကိုကျတော့အဖြစ်ဆိုးကပယ်လို့ရှိရင်လည်းရတာပဲနောက်တတ်တာမျိုးကမလုပ်တော့ဘူးလို့ဟိုကောင်းနေမှာထားပြီးတော့ဒါဟုတ်တခါတခါမကောင်းဘူးမကောင်းဘူးမကောင်းဘူးလို့တခါတခါသိရမှာပဲနော်အဲ့မကောင်းဘူးမကောင်းဘူးနဲ့သိတာပါလို့ဆိုဒါဟိုသမမဲခင်နေပွားနေတယ်ပြောမှာနော်အဲ့ကောင်းတဲ့ဒင်းလို့လှုပ်လို့ရှိနေဓမ္မစက်မဲ့ပဲရောက်တော့တာပြောဒါတွေလေသူတို့ထုပြောကြမလို့အားလုံးသိတယ်နော်အမှားမှသိတယ်အသိနေတာကိုသူကတခါတခါပြောတော့အာဒါကြီးတို့တည်ပြီးသားပါလို့ဗျာသူပြောရင်လည်းပြောပြောရင်လည်းပြောကြတော့ဒါတကယ်တော့ခင်ဗျာအကုန်လုံးတည်ပြီးသားဒီပါဒီပါသားရေးဟိုရောက်တဲ့တွေ့အဲ့ဒါဒီအထူးပြောကြတယ်ကျတို့ကခုလည်းမမလာဘူးမမှန်းသိလို့ကြီးမမအောင်ကိုကိုထက်ခါတက်ခါစေတနာလုပ်အောင်ပါပဲနော်အဲစေတနာမလုပ်ဘဲနဲ့တော့မရဘူးကျတို့ကိုပြောကြမယ်ဒါပဲဒီကိုကြောက်ပါရဲ့နော်ကျေပါဆောင်းကြည့်တင်ပါလေဆက်လိုက်ပြောကြဦးခွန်အောင်ကျော်ဖိတ်ခေါ်ပါလေကျွန်တော်တော့ခွန်အောင်ကျော်ပါမန္တလေးမြို့မှာနေပါတယ်အသက်က44နှစ်ဖြစ်ပါတယ်ဆရာတော်ပြောသွားတဲ့အချက်ကိုချုပ်ပြောရမယ်ဆိုရင်တော့ကျွန်တော်နားလည်တာကုမက်ကပြောတယ်ကုမက်ကလမ်းပြက်လမ်းပြက်ကလမ်းကပြက်ပြီဆိုမှတော့ပန်းနိုင်မရောက်တဲ့လမ်းပေါ့
Nasi leh ni amel lah ni. Ada apa? Tepat, tercari je dua leh leh ni amel lah ni. Dan tu awal sura, mana jauh? Mana yang menjauh busur ni? Eh, mana jauh nu jauh nuna dua amel lah ni sini. Ada alu dua ni lah ni ya. Kau macam tu je. Tunggu apa? Pung dua lah ni sini. Raw, jangan lu kama aku dulu lagi ni. Ni orang percaya siapa ni? Ni orang dah dah kurang ni, lain dah ni. Tukuk lu ni. Ngalu lah mana jauh melu, kucing. Cina, ayat cina ni ni, ni mabi lu lagi dek lu cakap kuah. Tapi lu bi dua ni. Kan saja kau aku malas sih tak kajar. Ayat ni aku sekejap bawa dua. Bawa dua ni kajar. Jalan dia ni ni, ni melu. Kita ni ni ayam mah. Ini ni dia jalan ngah. Lama biji tu dia, lama bawa dia. Ini ni ayam ayam ngah. Lama bawa mah besar ni. Ini ni ada ni ayam. Ayat lama mah tak sahur. Ada tadinya kulai lu, jadi, ham, cuma biasa. Sebab tadinya kulu yang bima lah, tadi dia kulu yang bima lah, tadi orang kulu yang bima lah tu. Air tema apa? Air lama lah. Ada air lama lah itu. Di dua air lama lebih terasa lama mana itu. Di mana lupa sih sudah surau macam itu. Betul betul air lama ni sahaja hari jadi itu. Lupa sih ni surau sih di mana lupa. Kerana mak cuma bida lupa sih macam sini deh, lupa sih pun pida lepas itu. Kerana mak yau deh lah, tuan ni, ayah suruh ni, ayah suruh ni, gua mak yau tuan, ayah hanya berbeg, ayah mak ayah ni ni dua dia tu mak, geng, ayah lupa sih yau, ayah tu gua lagi ni mak, ayah suruh ni, lupa sih ni suruh ni, jangan cerai dek aja mak tuan, kerana mak yau deh lah dia tu ni, ayah lupa sih ni deh, sih kan tuan mak tu, kerana mak jauh jauh ni tahu sahbi ni dek aja mak, jauh sih kat sini. Tapi bajang macam dah leh lu ciro, ciro wa, kono, macam macam ni, ni yang ciji a, bajang macam dah. Beli ni ni lu ke arah, beli dua ni dua arah, beli uzani buat arah, beli dari ni, nu beli uri arah sih biar mah, beli dua ni ni, nu jujur sih dah tu. Arah utasa, jem jem follow ya, ayah lah ni jem follow. Kuma ni, thong lu thong ni sih, ayah thong sih bos sih, beli lu thong na leh sura, di bos tu, macam macam ciro ni yang ciji a. Arah tu mama kan ni cima ya, arah beli thong na leh. Lu belu belu junong kan? Eh junong kan jamu lu tu mah, amni ni dua ni belu kengwan. Eh kengja kani dia mah dua temari di, cara belu guna dah le. Eh ni di ni mule, eh ni uria di thale, eh ni jalan juga tu le. Di kan tu mah, buat tu mah lebat tau. Eh pun dah mula dia ni kau jang dia pun, dah jang cina, dah jang cina tu kan? Dah san jema balu am le suro. Mau ni kan julung mu, makan aja di mule kuna dia tau jima dia. Kau malu kan ni malu dah ya mau ni lah. Aduh bungsan juga. Di kau makan lah ni ye. Mau yang jadi, apa sih suri? Bicara macam ni lebih macam naik nari. Aduh tahu ber. Accounting ni tercari itu boleh lomnya. Aduh ber kau ya bana jauh deh. Ni dah rasa sih deh tu. Ngah ngah dia dah rasa belum ni biar mah. Aduh dah ting dah biar mah. Aduh ni jauh tu dah. Aduh lolo. Aduh dah ni am. Aduh siapa? Aduh dah ni siapa? Lupa sih. Bukan dia, kita tak betul macam mana. Nasi loga biasa sih. Kalau loga kau muda sih, air yang dicuci muda sih, air kau makan, loka, jadi itu awak ni bu, jadi apa? Di makan dia, si jauh ni bu, kau jauh ni ni siapa ni sahaja apa bu. Naja ini ada sih ni ada aje ramuan, naja biar beri ni ada jenar cemar, tapi biar cemar. Lepas aku kau jauh jadi tu cemar, selalu biar jauh bu, kau awak ni pegang apa? Alun ada mami sini kumon mami mengelar balun nak pun sebarai. Jono aro, amarabu amu netorin osu thomu cewa mani barai dia. Lunga aro wabo chandau luwa. Adegan aro cawzen nene. Degini si aro hodar de ali ni ma. Degi jono wali ubi angwe birai de. Kili daya kaya wibe ye sura. Tahun tahun nene leni de ali u. Jono a, jono wali ubi angwe birai dia ma. Pak Lu bawa naik bilai dah lalu tu ye, jangan ada cenderung ah, je gede, mungil lah, jangan apa itu dah orang jangan mungil, dah macam lu jangan lu lokar yang mayau le, jangan dah yang demi ye sura lokaran entui lah, jangan ada dia ku, jangan kurang suge lah, suge tu saya rasa lekli tu yang tahu biar kiri dah yang kaya wibe ye, le, ada liu jangan dong cima ho ni lah, ada u jangan apa, apa isun jaro, saya rasa aje tu malai ni ubah mah bilai do. Ha, siapa ngah mian biu ni lah bori. Tanah ceno ahi alia ni biu, aliu ceno ni deh lah kita bori. No, elok kili dah si deh buku dia, kami lu dah. Kami lu yang wibe sura pi mah le. Kalau kili dah biasa sa wibe dah biasa sa kami biasa sa biasa ni pi dua le mah le.
ก็กี่ลีตาจ้ะกันผิดดิกันมันผิดก็วิบัติผิดดิวิบัติก็ตัวได้มวยเลยแหละตัวก็ตัวอาจารย์ได้สั่งลาได้ขาจ้ะมาจนเราอุมารกูเปียอย่าตอดดิจนเราเอาตรงอ่ะเราจนเราคู่ว่าไปตอดเลยลูกเทนเอาเนาะจ้ะรออย่ากะอย่ากูเปียนตอดล่ะเออจนเราได้เทนว่าติเกเรตันตระอ่ะจนเราอยู่นั่นคันนาอารณะฎัตุยะไม่ผิดๆอ่ะตันตระบ่อย่าตะกองติตะกองผิดเนี่ยตันตระยินโจกูตั้วเหมาะดาติอ่ะ กูเสียรอดเดียวก็รอเสียรอไอ้ห่าหมูกี่ลีตาเยกั่นเยวิบัติเยซื่อเลยหอดิอำมัดปัญญาเนี่ยอติสิทธิ์ดาสิเดตะลันเนี่ยขันนากูลีโหมาตัดเลยเดตันตระอ๋อบัวกันเนี่ยตั้วบ่เลยดอฮ่าอะยินนูอ่ะถ้าสมมุติตันตระเบยอ่ะซะไม่ตีดากะซะตันตระเบยมาส่งตีตะลุงมาส่งซื่อเลยจนเราไอ้อติลีย่าไล่ดูจนเราบัวกูเปียงเลยบาเออไอ้ห่ากูเสียรอกะนี้เนี่ยมาเมกะบาวีตัปปะซื่อเลยโหเมกะเนี่ยลั้นโหเลยเปียวเลยเมกะบาวีตัปปะบัวมะฮ่าล่ะ
ကျွန်တော်တို့အပေါင်းရဲ့အသိဉာဏ်လေးတွေလာတာလောကီကိုနားရရာကြီးဆုံးမျိုးဝါရနဲ့လာတာကျွန်တော်တို့အရိယာသဒ္ဒနာအဲ့လိုမဟုတ်စံတက်ရတာဟုတ်လားအဲ့တော့ကျွန်တော်ကရက်ကိုဆွဲသွားပြီဆွဲသွားတဲ့အကိလေသာကြောင့်ကံဖြစ်တယ်ဆိုတော့တောက်ဘူးတာလို့ဟုတ်အဲသူကအာယုံအဟောင်းပြန်ပေါ်တာတကယ်တော့ကျင့်အဟောင်းကိုကျွန်တော်ကပြန်ပေါ်တာတောက်ခြင်းနဲ့စိတ်ကပြန်ပေါ်တာပေါ်တော့ဘာဖြစ်လဲတော
Wira kemarin tu. Tetapi ingat, jangan orang tahu ada. Anu dia gili dah. Jangan orang di mana gini. Gini orang yang mau dua beri jauh dana. Tajwa lah, ayam hau ni bola. Tajwa orang yang mau dua urut kah jangan orang cari dora. Wira kemarin sura lunyu dora. Ada mau gili dah. Kan yang wira ya sura. Hari amat dengannya di sisi sini. Tetapi akan aku lebih mana. Dalera sura. Dandra aga. Tajwa mana dandra biasa. Madi aga sa. Arbah madi aga unsur. Doka madi aga. Jangan orang akan dah jaga orang kau ni di. Ajar mu, terbawa duka ni, aduwa duka ni, terbawa duka, kami mulai kena gal, umat nama di mana ni. Ku ajar nuru, kami mulai kena ajar ini, aduwa jangan kami yang bilai dah hubungi. Oh, ajar nuru kili dah ni, elok kili dah jom sini, duka hu. Ajar nuru, bayi main caca dia mah, ajar mu ajar nuru mana yang jual ni, biri kat domo ni jual barang. Oh la, dah, baru di dekat jual ada tu, jual kaya, kurung ada, ada buat buat mah, dora bandar kan, naga sura. Ayahnya, nuduhan itu boleh bima, biasa. Hulaga, berbirikade, kukir maro birika, kena biar guru rekade dia, jahai no, kahai mama uya, raja no ruat, sama jangan biar no, bukan nama saya. Ayuh, biar lagi dia kata, hulme dah hulme orang je arah teruah. Hulah, ke mih biar itu luai dah kuat, luai dah semua ada cincin. Tapi dia agung ini mah, tadi dia guru rekade dia, oh, agak dia ke kamlemu, hulah, kuah awan ini dia kacau nale, kuah. Ya, Thailand itu, Thailand itu apa yang lalu? Badi, tapi mudi lah, demari biasa tu lah. Jodoh biasa apa yang hot hari ni? Di lah mah balik. Demawasa, demagamada, demaaliwa, demawasa. Jangan lupa sekali, biar ni. Oh, dah ya. Jangan lupa jangan lupa tu. Oh, muni ya, mah ibu tu lah sekali. Jangan lupa nari ya, utah gumtu. Jangan lupa biar ni ya sekali ya. Tiada ni ya. Orang mu, aduh jenur dia tak ada orang mu, jenur biar ni sekarang ya dia mu, aduh jenur dia re, tengini, kata naga, pale, loka re mah, cah dung bu, oh loka lu biar lain, dulu dulu loka, ada loka tengah ada loka, ada loka, ada ada loka tu, ada wari bung nung tengah ada mami, kau lah, ah orang ada loka tu, di kebabri mi di kau lah, mu bu jenur biar re, tengah ada kama loka, iba loka, aiba loka, bung nung biar, kama bung iba bung, berapa dah orang hajar ubah kita, kau lah. Era jamu, dia kira, tapi ni jenaruh di hari, di liya. Tadi orang tema mesu ni gua mohon mana ni ni, siapa? Ada jiwi dia lah, tu di liya, nyawa dia, nyawa dia kaca. Darah nasura, cina lesen kaca. Kau dah jenaruh lesen kana ya, siapa? Tadi mu binasi tu, zakah sura, jenaruh serali ni, jenaruh tawakali ni, nombor si jawan ni. Tiada sih cina, siaros sana dah. Kami cenderung le, cenderung dia lah uria lo. Masih huno, dudu, kena jualu, cuci ni elu, cincu ini no. Kalang kalalai, di dan di dalai kliro, kliro cenderungwa, cincu kaya, niaya. Miri sangat beji juga. Aula, macam busu ini no. Mabione, oh, wah, sebuni ala ludiya mabione. Siaros dia, lo biar macam ciri mereka le.
Pare, ngamnya aja dia ngamnya aduh, beda kau mana masuk. Hello, dia cuma ada suara di dia. Mana, ayo, jenuh lu ya, ria tawa tadi. Nung mesti jauh, akan naik zono. Dah, jenuh lu, kuti hara liu. Jauh tawa ya, jauh lebih jauh di sini. Jenuh jauh lebih jauh di sini. Jenuh lu le, jauh naik oleh cuaca memang. Mau nung so, dah masuk lah. Madu beta yang, dan jide deh. Mau jadi dong, ayo, tuh iya mah, jenuh lu aja, hola. จนรู้เยปัญญาชื่อด้วยสกาสว่าจนรู้เปียวก็เปียวมาเลยอ่ะถ้าจนรู้ดีจ้องลาราหัวๆเสียอยู่เว้ยเปียวผู้เว้ยอ่ะแล้วนั้นเราไปดูบ่าวดิเออเปียวไหนอ๋อน่ะอารมณ์ด้วยไปจ้าว่าอารมณ์เยอะจังมาเด้อเนาะเปียวมาเฮ็ดละคิดมาหันมาเลยถ้าเราอยู่จะไปอุตส่าห์ไปเข้ามาเลยอ่ะ ที่ยังไม่ได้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 ที่ยัง
dari jamu jama bahwa wibe wibe solo mahu solusi berisat dalam baju madu lida kang wibe solo selungi ini jejar apa boleh. Kalau sari lo tu hujah, lekai wibe aku ku asli ni kau ni mah teh cie kajaroh. Belu balik surau, tiri mimi, biola tu cerol bahwe siapa ni boleh no. Dah jenuh lo cerol ni mesti wibe mesti mah. Kayu dah dah biola wah. Kalau wibe surau jenuh lo nunggu di มิวพลายาสุเชนเราจะรู้ว่าดีบีนอบวามาพิมพ์ไหมฮะจูบบ่ยาดาวจะโน้ตีเลยแต่คุณลูกที่แก่ดีเจสิกาลาที่สุบังกาลาเดเรมาชีเดวิเบกูจะโน้ตีบ่ดาวิเบก้าตุ้มเนี่ยเนี่ยส่วนน้องจูบลูกเราที่แก่ยาละก่อนน้องเราจะรู้ชาสักลงเนี่ยพลาสุสักลงเนี่ยแหละที่แก่เซมาบ่ยาพลาเลยจูบบ่ยาแล้วตัวอีกา กิริดาวิเบสุเดชัยมากิริดาลุกเบียนกิริดาจูบเชชิมพิอาราเราเราวิเบลุกราบเอ๊ะเด็กขาโมบีเอ็นดูเด็กกะอนุดิยานี่เนี่ยเก่งด้วยอะไรกันที่เก่งเอาจันโรตรีมาทามิวดูแลลูกเอ๊ะเช็ดด้วยเราเลยเด็กขาเช็ดบีเอ็นดิเช็ดเดาวดิสิเทมาเก่งด้วยเราจันโรตรีมาทามิวบ่เป็นอย่างมาตรีทามิวงั้นส่วน มันดำเนินเนี่ยอะไรเสียชีจ้าบิวพี่ยังดูเลยข้าจะกูมึงเนี่ยดูด้วยเลยเอ็มเนี่ยน่ะเป็นรูดบ่เอ็มดูสักกันเนี่ยตัวแต่เพื่อกูเล่ห์ตัวเนี่ยเตะเลยจี้อ่ะฮะดูงานเนี่ยมึงถ่ายรูปไว้สักกันเนี่ยเล่ห์ตัวรูปว่าเล่ห์ใครด่ามึงไปเนี่ยเนี่ยน่ะตัวดูสักกันเนี่ยเล่ห์ตัวเอ้าเจ้าหน้าเป็นรูจงเวสโรเจ้าหน้าดีความบิวเนี่ยเป็นเดลโลซีซีซีดีเข้มพี่บิวโรจ้องงานนี่บิวโร เจ้าก้าวเลยนะยิ่งบิดอยู่ใจเนี่ยดูเจ้าหนูทุบบิดอยู่บ่เนี่ยทุบบิดอยู่ยิ่งเลยดูเจ้าหนูมาลีทำมาคนนี้จ้าวเจ้าจันทร์ทุลาร์เลยข้าเจ้าหนูเจ้าอาลีว่าเซนิลาวพี่ลาวไม่ใช่มาลูกบิดอยู่เซนิลาวเจ้ามาลีว่าวที่ซีไอซีมาบอร์มาเจ้าหนูลังตุ้งเดียวว่ามาบาร์ซีคุ้มเมงลาซีขวานว่าเมงลาซีบอร์มา สาวได้สิสาวยองเนี่ยสาวเว้ยมันสุดเด็ดว่ะลีกาเด็ดลีกาเลยเนี่ยลิมเนี่ยไอ้มาไอ้จองจีอาบัวเซนอ่ะจนเราเอากระเด็มลงมวยเด็กให้ตู้เมียนังเมียไอ้เด็กมีไรเด้อจนเราสิเทมาโอ้ปาพี่เราเนาะไอ้ที่จองจีกูงาจะมาแล้วนี่ก็มาแล้วสิบีแล้วนุ่งเสื้อมาเว้ยรู้สึกเลี้ยพี่เด็กเลยไอ้รู้พี่เป็นเสด็จว่ะทำไมไอ้จองจีมันมีนิ้วแต่ละแต่ลีกาเด็กเส้นเดียว ต้องสิเรามาตัวเมียนด้วยยี่ห้อปัสสุก็หูเบลเล่ก็เบลเล่ก็เด็กเจียรามโอ้เวลูเลี้ยวสาวเราเลยเชียวกูว่าที่เบลเก่งตัวหูเบลก็ได้เส้นอะไรชัดเจนใช่ไหมนุ่งเสื้อมาแล้วตัวเขาเขาหูเบลก็เล่ด้วยหรอวะถ้าจะนอนนุ่งเสื้อลูกพี่ดาวเนาะโอ้ตัวเราหูเบลจูงมือสักกันเนี่ยมีอะไรมีอะไรวะที่ยองยี่โอ้ตัวจะนอนหูมุ้งขาดวะมุ้งขาดก็ตัวจะนอนจ้องทุบเบียดเราวะเนี่ยลูกก็ทุบเบียดเราแต่ชีวิตชีวิตยี่เข้ามาบาร์เลยสุดลม
อันนี้มีเยอะแบบนี้มั้งเนี่ยเจ้าอาลีทำอะไรเออเราวิบะกูจะเนาะมีอะไรอะไรบ่อดูตาวิบะโอ้ยทำไมลูกกูเรียนเนาะตรีมาทำมีอะไรกูบอกว่าเราจะเนาะมีนาวมีมีเราจะเนาะเสี่ยงเนาะมาตัวเอาตู้เบลูโน่เสียมาเลยสิ่งที่มาพิจิตรอ๋อแล้วนี่ก็อะไรจะมาอะไรสิ่งที่เราไม่มาบ่สูบเราดูสิ่งพิจิตรมาแต่ตัวเราด้วยการนี้เรา มาดูเล่นเงี้ยไรอยู่นั่นเลยการนั่นเสร็จแล้วเดี๋ยวเราคุยกันเลยว่าเราวิบะไปแล้วคุยใช่ไหมพี่นั่นเสียงยังจีรับวะเนี่ยเออรู้ตัวที่อะไรโอเคเนี่ยเออมันเนี่ยก็เดี๋ยวเรื่องวิบะจะเอาลีไปจังหวะเราเนี่ยไปดูชุบอะไรโอ้นอกจากจะมาไปเสียรบอยู่เลยว่าบ่เนาะที่ตัวด้านเนี่ยจะเอาลีนอกจากจะเอาสินะทวารคุยกันเช่นเดียวกันเราเนี่ยดูชุบอะไร อารมณ์มึงลาวะอืมอเมอุไซจอยบ่แต่ก็รอ68บ่จรเราดูดีซารอสิมาสิกายเตียนายดีนี่ดีใช่มาจรคุเซรามิดากะเทราวารามาเกลิดากังวิเปสเลอติมีสิบา ที่ว่าเราเนี่ยจุนเจมันต้องมาอ๋อสรุปที่เราว่าเรามันนี่เราจุนเจจะต้องเนี่ยว่าเราปาเลสุดอ๋อชิบวันนับว่าชีเดียวกันอ่ะยี่ตาดีตัวเราเอ้ยยุ่งหนักหนามีขนาดนั้นมายุ่งหนักหนาบ่จิบยาชัวร์มั้งบ่จ้าที่เตียรี่ไทยมั้ยเตียรี่อัตวามั้งบ่จ้าที่เราที่แบบที่สรุปพระเจ้าพิจารณาเลยเนาะสรุป เจ้าเราเนี่ยที่ชาเสียงสามีเจ้าเสียงสามีได้ที่คู่ปนเนาะพระเจ้าพิจารณาเลยเนาะพระเจ้าพิจารณาเลยสรุปเจ้าเสียงสามีได้ก็ตัวยี่เอชจิตต้องคู่จับตัวพิจารณาเลยเจ้าเนี่ยนะเนาะไอยี่เอชจิตต้องคู่อะไรเลยหมดอ๋อหมดเสียเนาะพอมาเรียนรู้ไม่สวยงาตีเนี่ยเดียร์ลุยตีเนี่ยไม่เลย งานเจ็ดเนี่ยเดียร์ลุยเจ็ดเนี่ยไม่เลยงานที่เดียร์เนี่ยลุยกูยิ่งจ้างเสียไม่เลยสรุปตัวเช่าเนี่ยเจ็ดปีเลยอยู่บ้าอยู่บ้าเจ็ดเนาะน่าเรียนจะไม่สวยยุ่งหนักชุดเจ็ดเจ็ดยี่ตามาตัวบีรอเดียร์ไทยเนี่ยเจ็ดหาเลยไอ้ยี่เจ็ดต้องกูเนี่ยไม่ไกลไม่ไกลจ้ะที่ แต่จะทำว่าพี่ยังไม่เข้มไม่เจ็บเข็มบ่จ้ะตัวเช่าเนี่ยพี่เดียกครับตัวเยอะแค่มาเนี่ยมาไกลดอกอะไรเช่าเนี่ยเจ้ามันตัวส่งแค่เนาะเออพี่ยังไม่สนเลยโอ้สบายดวงอ่ะที่ตัวนั้นมาต้องสาวเนี่ยนี่ดวงก็ที่รู้ดีฮะเนาะเจ้าเนี่ยเดียวจีนเงี้ยเนี่ยอัตภาพเอาพี่เนาะตัวมามาไม่ได้เรียนเนี่ยเราไม่เปลี่ยวบุ เราด่าเรื่องตัวกุยจูนี่อะไรตัวเบียนเราส่งเบียนเบียอะไรด่าไม่รู้เรื่องเราเนี่ยเบ้ด่าเรื่องรู้มันยิ่งช้ามูเราดีเช่าเนี่ยเจ็บบีเราเลยท่ามันยิ่งช้ามูเนาะด่าส่วนยิ่งดีเช่าเนี่ยเจ็บอะไรรู้มันยิ่งช้าเนี่ยด้วยนะดีเจ็บงานเลยล่ะสรุปไอ้ดีเช่ามาตัวกันนั่นส่วนนั้นซาเลยตัวส่วนนั้นเลือดตัวอีกอ่ะส่วนนั้นเลือดตัวรอเสียรอรอเดียวเลยมันโดนด่าเนาะ มันบาลีมันจะอุตส่าห์พิจารณาที่ส่วนนั้นเลือดตัวอะไรใช่ไหมสายสูบอะไรเนาะสักครู่กรณีญาณกรณีอภัยการณ์ญาตัมโบตาญาตังวัตติเนาะตัวทุกอันที่มีเนาะอันยันติดเนาะลุลละเตอันติดตัวปั๊บพอละเลยเนาะตัวพาอุระจูงาพิอาพิบเนาะคุณอาเสียรอแต่งานพิอดีเลยเทียววาระสกลุ่มมามาชีเด กิริยาการวิเปลูกโกมาพิจารณาเนี่ยเนาะแต่ว่าเที่ยงคืนเราชาวบ้านเนี่ยใกล้บ้านเลยเนาะโอ้อคุ้นเคยเนาะว่ามาตะคุ้นเชื่อมาแล้วโมอคุ้นเคยชัดเจนตะคุ้นเชื่อบ้านถ้าเกิดเที่ยงคืนเราเนี่ยเลยใกล้เลยเนาะเช่นเดียวกันที่อติคือว่ามาเลยกิริยาการวิเปตะเกียงเงินว่าอะไรเดียวกันเนี่ยเชื่อว่าเราบ้านเลยเปลี่ยวบ้านเลยเนาะคุณอาเปลี่ยวเลย ที่ยุ่งนะฮะเดี๋ยวว่าลูกโตแล้วเลยเปลี่ยนไปเลยพอลูกได้สุดอ่ะยังอ่ะจะรู้นี่กูนี่เราเนี่ยเปลี่ยนตัวเลยเนาะที่ตำรวจได้สั่งสู้อากงเนาะ
ตุ๊ดติ๊ดติ๊ดสามมันมาอูล่ะอยากจะมีมาปู่ตัดว่ามันเนี่ยเออถ้าเตียอะไรหมดไม่เตียอะไรหมดเนาะถ้าเปเลยไม่เอาเนาะปรมัตถ์ติสาอยากจะมีมาปู่ตัดว่ามันสิจุนันดาสิทําไม่มาทํามันเนี่ยถ้าไม่เตียลงนี่จ้ะถ้าเตียอะไรหมดไม่เตียอะไรหมดตุ๊ดติ๊ดว่าปรมัตถ์ปรมัตถ์ติสาอูแลไม่ตวยอ่ะบ่าวเนาะสรุปทีนี้กูลืมไม่ออกพี่တော့อะไรติสาสู่แล้ว เนาะที่ตมาไม่เก็บชิปปาเนาะสรุปไม่ได้เนี่ยแหละโพสต์ปอมมาติมาเลยตมาไม่เก็บชิปปาชิปโพสต์ส่วนใหญ่อสวนนครมันลุตตะเนี่ยตมาไม่เก็บชิปปามันผิดไหนบ่าวเนาะสรุปเสียรว่าดีตะจันนี้มาเราเนาะยอยๆหมอบูยอยๆอริยาหมอบูเสียผิดแต่เต็นหน้ามาเนาะเราก็ต้องว่าสิดีเต็นเนี่ยตะตางลงเนี่ยเนาะเรา อภิญญาดานะนาเสียนพี่တော့เนาะကျွန်တော်တို့อ่ะတိုးတဲ့အပါမယ်ဘယ်လိုတိုးတဲ့အပါလဲဆိုတော့ကျွန်တော်တို့ကိုယ်တိုင်เนาะတကယ်ငါတရားပြီးဆုံးသွားပါပြီဆိုတော့เนาะအချိန်နေနဲ့ဟိုပုဂ္ဂိုလ်တွေကိုတရားပြီးဆုံးအောင်လဲကျွန်တော်တာသနာပြုနိုင်ပါစေလို့ကျွန်တော်ဆန္ဒပြုနှိကုံချုပ်ပါโอเคပါဘုရားယေရှုထမဆက်လိုက်ပြောကြအောင်ဦးတင်ဖိတ်ခေါ်ပါရဲ့ มิงลาบะเนาะอุปิ่นบะตะเสยอ่ะบะตะกะ60ลีบะกูดีนี้ฮ้อบะได้เสียเราเนี่ยเตียเนี่ยตะไดตะเสยจะผิดเนี่ยกันกันลีမျိုးเนี่ยแม็กเกชิบะเนาะกันลีမျိုးเนี่ยแม็กเกชิบะกูเราตีละกูเกี่ยวตัวมาผิดไปไอ้กันลีမျိုးก็กามะอกุโจกันกามะกุโจกันยูวากุโจกันไอวากุโจกันอีกันลีမျိုးอ่ะอีกามะอกุโจกัน ဟိုတာလို့လိန်တာတော့ဗျာသူများလုပ်ပြီးသားကိုလွယ်တကူချောင်လိုခြင်းနဲ့ကာမအကုသို့ကံပေါ့အဲ့ချောင်လိုခြင်းနဲ့ကာမအကုသို့အငြင်းအတွေးအပြောအလုပ်အငြင်းကြိုးစားနှိုးကြစိတ်ထားဒီအချောင်လိုခြင်းနဲ့အငြင်းအတွေးအပြောအလုပ်အငြင်းကြိုးစားနှိုးကြစိတ်ထားရှိမှုနဲ့နင်းနေရင်တော့အဲ့ဒါမိစ္ဆာဒိဋ္ဌိအမြင်ပါလို့ကာမအကုသို့အငြင်းကိုကျွန်တော်ဒီလိုမြင်ပါတယ် ကာမကုသို့အမြင်ကာမကုသို့အမြင်ကိုပြောပါမယ်ကာမကုသို့အမြင်ကတော့တေးကန်းလူရမ်းတယ်တိလာဆောက်တည်တယ်ပေါ့ဗျာတေးကန်းလူရမ်းတယ်ကတော့ရှေးဘဝအမြင်နဲ့ငါနောင်ဘဝမှာတကောင်းကောင်းဖြစ်ဦးမှာဖြစ်ခဲ့ရင်ချိုးချိုးတက်တက်မဖြစ်အောင်ပေါ်ပေါ်ပန်ပန်ဖြစ်အောင်ဆိုတဲ့အမြင်နဲ့ဒါနအမှုပြုတယ်ပေါ့ဗျာတိလာအမှုကြတော့လဲခေါင်းငါရှေးဘဝမှာရှေးငါတကောင်းဖြစ်ဦးမှာဖြစ်ခဲ့လို့ရှ
ီလာဆောက်တည်းဆိုလို့ရှိရင်တော့ကာမကုထုအမြင်အဲ့ဒီအမြင်အတွေ့အပြောအလုပ်အနေကျူးရနှိုးကြစိတ်ထားနဲ့ထုတ်တယ်ဆိုလို့ရှိရင်တော့အဲ့ဒါလည်းမိစ္ဆာဒိဋ္ဌိပါနံပါတ်၃အနေနဲ့ယူပအလုပ်ယူပကုထုအလုပ်အဲ့ယူပကုထုအလုပ်ဆိုတာလေဒီလောကကြီးကတန်တရာကြီးကအရှိကြီးပဲဒီတန်တရာအရှိကြီးကိုငါတို့ကူးခတ်နေထိုင်ခဲ့ရတာရှေးဘဝနောက်ဘဝဖြစ်ခွေးဖြစ်လိုက်ဝက်ဖြစ်လိုက်ကြက်ဖြစ်လိုက်ငှက်ဖြစ်လိုက်နေနေရတွေကများလာပြီဒီဘဝကလွတ်အောင်ငါတရားထိုင်မှပဲဆိုတဲ့အမြင်ပေါ့ဗျာအမြင်ပေါ့အဲ့အမြင်ကဘာအမြင်လဲဒီယူပအမြင်တို့ဖက်လေဝင်တော်လည်းကောင်းကြွရတဲ့ချရတဲ့လှမ်းတယ်လည်းကောင်းပိန်ဖောင်းတော်လည်းကောင်းတစ်ခုကိုစက်ကြည့်ပြီးတော့ကြည့်တဲ့အမြင်အတွေ့အပြောလို့အနေကျူးစားလို့ကြစိတ်ထားအဲ့ဒီရှစ်ချက်เนี่ยนี่เนาะอะล่ะเมษาธีธีบานัมเบอร์4นี่เนี่ยอายุวะกุตุอายุวะกุตุก็တော့ဒီยินบัวကငါဒီခန္ဓာကိုယ်ကြီးကိုမတ်ခဲ့လို့မမုန်းခဲ့လို့ဖြစ်ဟိုဟာပြုလို့ဆွဲမတ်ခဲ့လို့ဆွဲခဲ့လို့ငါဒီဘัวခန္ဓာကြီးရခဲ့တာဒီဘัวခန္ဓာကြီးမရနောက်ဘัวခန္ဓာမရအောင်ကတော့ငါတရားထိုင်မှာပဲဆိုတော့ปรมัตถ์တရားထိုင်นี้ဖြစ်တဲ့သူမရှိငါမရှိပုံကိုမရှိတရားမရှိပုံအမြင်နဲ့ရုပ်ကိုလူဥပြင်ဆိုတာဘယ်ဟာမှမဖြစ်အောင်အယိုးအကျော်ဒီဟိုစိတ်ဖွာဖြားပြီးတော့ကြည့်တယ်ပရမနီးနဲ့ကြည့်လို့ရှင်လေအဲ့ဒီအမြင်အတွေ့အပြောအလုပ်အနေကျူးစားနှိုးကြစိတ်ထားတွေနဲ့ဒီလေမေတ္တာတည်းကြီးပါမေတ္တာတည်းကြီးအမြင်ပါဒီကံလေးမျိုးဟာအဲ့ဒီလိုအမြင်မေတ္တာတည်းကြီးအမြင်နဲ့မမြင်ရပါဘူးကျွန်တော်တို့မြင်ရမယ့်အမြင်ကသမ္မာဒိဋ္ဌိအနေနဲ့မြင်ရပါမယ်။သမ္မာဒိဋ္ဌိဆိုတာဘုရားကလည်းဟောပါတယ်။ကျွန်တော်တို့ဆရာဥညာဏကလည်းဟောပါတယ်။ဒီခုနပြောခဲ့တဲ့
干里面哇，有的没楼啊，没别的，有的没楼房的别的路，地下好吧嘞？哎，地下好啥个？没楼房的哎呀，没楼边的哎呀，哎路棉袄，那路地下嘛皮吧嘞？地路棉路里边人咯，他妈的地皮嘛吧？哎，他妈的地那边地下吧路，表面呢，下了好的，底下哎，这里这里啥个？就那他老外棉的吧嘞？对吧？我听见你妈嘞，生了一个家，比我爸爸五年会飞高了呀。今朝了，春农啊，春农没有这个五年会飞吧嘞？那看他们来来地上呢，今年是这种老家嘛好了，老家嘛也能今年跑多嘞。对家嘞，他妈的，对家嘞，哦，其他人对家嘞。อันนี้ถ้าเลี้ยงมาเราประมาณตรงคนจะเจนนากาดิลูติช้ามาโยเจียอายุนิสิมียาวไปอรินุจันยากูยาวสีลาบีรอที่อาทิตย์สัตว์มากูอุ้งยอดเด็กธรรมนิกูมโนมามยามิมิกูกูสิยงในยาเด็กธรรมนิกูมโนมามยากูนกุนเซบาร์เลยกูเชียร์เราข้อเจ้าตัวเร่ต้องยังมาอาจารย์มีเนี่ยเจ้าลีเล็บเยอะรบเยอะด้วยไปจันโนมีลีอาจารย์มีเยอะมาส่วนโนปัจจุบันนี้อ่ะอริยเดชะบูดาลุนั่งเยอะมาบ้างแบบนี้ลูอริยเดชะบูดาลุเยอะมาเลยสุลุสีบูดาเรียเลยโลกามาไม่หายอาศัยเราแต่การเลี้ยงชีเนี่ยกบาดเดินบารมีรีพีเรบูดาเรียการเสด็จชีเนี่ยกบาดเดินบารมีพีเรบูดาเรียสาธิยาพี่บูดาเรียพวกผมย้ายส่วนจีนเลยบีมาพยายามกูย้ายเรื่องบูดาเรียสิละคู่ที่จุดเรียดิสะบูดาสุราการะยูยูลีลูอัพเชลีเนะแล้วลูดาเนบีรอมวยพวาบีรอเลยเนี่ยยูยูลีเนะย้ายสิละเรื่องบูดาบ่เรียดิสะไทยเดบูดาบ่ดาบพระมาจงนี่กะชีวันนับวันมันบาร์เรบูดาเรียดิสะบูดาแต่การดูดียันเนี่ยจะรออริยติสัตถ์มาเนี่ยพี่บาร์เองแต่จันทร์รู้ว่าแม่แม่มุ่งแม่แม่เดี๋ยวน่าจะรู้ว่าเด็กเราเสียรู้ว่าก็ตัวดุพอดว่าบิดาว่าปัจจุบันเนี่ยบูราอริยติสัตถ์บูราอุปยอเรดูดียันเนี่ยอริยติสัตถ์มาอุปยอเรอุดดียันเนี่ยจะรออริยติสัตถ์เมกาอุปยอบาร์เองหลังอุปยอบาร์เองปนอ่ะแล้วหลังสุรากาเลยเนาะยินว่ารออะไรแม้กินเสบ้าส่วนเด็กคู่เอชีเรมาดับบอดีแม้กินเสบ้าเนี่ยนิลุสีเองแต่เดียร์ยาราเวลุที่งี้จัดแต่ก็รู้คู่อาศัยเราเนี่ยดูแลเด็กขจรรมแม้กินเสบ้าการเลี้ยงอยู่เนี่ยเลสดวลุยาราเวอะที่กามาอากูดูการนมารีอะไรแม้กินเสบ้าเนี่ยดวลุยาดลูกามาอากูดูการนมารีอะไรแม้กินเสบ้าเนี่ยดวลุยาราอะไรรู้ไหมยูบาอายุบาร์เย่ที่การนมารีอากูดูการนมารีอะไรที่แม้กินเสบ้าเนี่ยดวลุยาไอ้ลูกเอ๋ดูดีอันนี้พี่เด็กเดสาต้องมีมาเลยดูดีเอาอริยเดสาธรรมานี่อ่ะปนะดาราธรรมานี่มาเดสาต้องมีกูพอตัวบาร์ไอ้เดสาต้องมีกันเลยตมุรีเดสากันเลยลีบาสีราเว่ตุกัดเดสาตมุรีอัดเดสาเมกนิโอราเดสาเมกัดเดสาแต่ก็ปรมาณเดสากันเลยลีบาเว่ไอ้ลูกเอ๋ตุกัดเดสาตมุรีอัดเดสานิโอราเดสาเมกัดเดสาอันดูอะไรเลวาสีได้ไหมแล้วที่สาสีได้เลยถ้าอริยที่สามโมกุสุรากูถ้าก็คงดีบูดวัดตันเดียจินตันเดียจินเด็กกันยินเด็กกันยินถ้าเสียรอหัวจัดวาระวะแล้วอริยที่สามมาเลยไอ้ลูกเวดีเองอาริเวแม้กินเสบ้ากันเลยดีเองอาเวที่สาลีบ้ากันเลยดีเองอาเวดูข้าที่สามบางกว่าตัวเลยสัวดูข้าอริยที่สามดูข้าดมุริยตัวอริยลีบาลาเลยดูข้าอะไรเราดูข้าดมูรีอาทิตย์สาดูข้านิโอราอาทิตย์สาดูข้านิโอรากามินีบริบราริยาอาทิตย์สาสุบิโออะไรลูกกูเอบยาลาลาบ่เนาะไอ้ลูกกูเอบยาลามาเลยที่คุณนายอาทิตย์สานับบ้านเนี่ยไปลูมาเมื่อเสมสักพิจารณาบ่ไอ้ที่มาเสียรอดถกัดถ้าบิโอยอรากาลันดีอ่ะมีอาลูเนี่ยเรามีสิ่งเลเซียลันดีสีเรื่อคุณนายบิโอลูโหล่ะการเลี้ยงมือเนี่ยสูรุษยังเลยลังนั่งเลี้ยงเราตัวลูกยาไอ้ลูกดวลุยารอดีอารีหูตูรุเล่แลมเเอกามาอกุดูกาเล่แลมเเอกามาอกุดูกาเล่แลมเเอยูบาอยูบาเรียแลมเเออริยาเดสากาเล่แลมเเอสุบิโรเมียแลนยันดูรุเวสุบิโร
Mesyuarat itu, ala, hari mah bayar ni tu, demi sejama, permadung tamir lagi dah. Kui mebeik kui anda, tapi sini nak nadi widap, sebab di kamera tu kali kan yoga lang, ada gila macam yoga lang sebab di hari lain lani we, ada di lani ha, sumbia me amu bu sebab romya, cendong mi mah solo, niaswa bayar, dekara kaga diri wo hari mah bekerja. Tapi hari ada zaman aku macam cium buah macam cium daun macam itu, hari langgar aku minum minyak aku pih malu, hari langgu, ah di langgar le, tu sumbia macam mahu, di langgar le asyik dia, ada zaman dia cai dia, hari le cium daun macam itu sumbia, hari lu macam yang orang mama pih doa yang aku minum hari ada zaman, minyak naik mu, hari ada zaman saya ada, hari ni orang ada zaman minyak naik mu, dah biar dah dah, pihah saya hoga barai, ada lagi jang. Jadi, bayar melayan soalnya, biar-biar dah dah bayar jabo, bayar naiknya bo, dari le sesu jabo, dari ni, ko tiri ni alia ni piu barai, dalam kulib eh, dan ni kong cium barai kan? Kalung kain ni. Okay, bawa ni macam itu mana? Tengah piu jabo, uhi piu kau ayah. เนาะอ่ะเราอุ้ยว่ามีไงคุณเสด็จดูเนี่ยป่ะเราคุณพี่ว่าไม่เสียเราอ่ะเราพี่ว่าเรื่องการีเราในนายนี่นี่พี่ว่าอะไรเนาะว่าเรางามนี่เนี่ยปีแต่เราปัจจุบันยังก้าเจ้าหนูดาวการีพยายามคู่เวรเลยค่ะพยายามมาบุญเยอะเลยเราดูดีอะไรเจ้าเราพยายามมาบุญที่สาดดูมาจากส่วนบ้านเนี่ยเยอะเลย กันนี่ย้อนเรื่องสักการะอ่ะอธิคดีวิเวกสูบิโรอนุญาติลีดาวิเวกเบี้ยวอะไรอ่ะเราแม้กินเสบ้าก็แล้วมาเนี่ยแล้วมาสูบิโรยังอาศิษย์เนี่ยเบี้ยวอะไรอ่ะเราคู่เบี้ยวมาก็เราวิเวกเจ้าเนี่ยเบี้ยวอะไรอ่ะเราวิเวกก็บาลุอธิคดีอะไรบ่ดูส่วนที่เราว่ามาเลสีมาก็ ตัวพี่ปีเปียดเด็ดบ่ได้อาศัยเหรอการนี้ฮะแล้วคู่จ่าเรศเรศโดนอาศัยเด็ดอีเย่เยด้ามีเย่นั่นลงด้วยมาเย่มาเร่นั่นลงด้วยมาเย่มามาบุญสุดอาศัยเด็ดแล้วอะไรหัวกับเป็นมันโอ้โหแล้วมาเร่ลงเย่ดีวีน่าบัวมาใช่ไหมสุดเด็ดตัวเราอ่ะดิขัดเด็ดวิเวณีเนี่ยเยอะไปเลย เราเสียเราอันนี้เราอันลูกบ่าวเสียลิ้วปุ๊บทุกบาร์เลยงาแรงบัวมาเอาเนี่ยเดียวเนเนลีทางนี้เนี่ยชีลูกเชฟีไม่ได้ละคุยที่เราไม่ได้บ่าวเลยอันลูกบ่าวเลยเราเสียลิ้วปุ๊บทุกบาร์เราจะนอนว่าเราอดีตแค่ดลาไม่แค่ดลากูดาวการีไม่ว่าไหมเราโก้เงยยี่ดาลีเนี่ยเชื่อเลี้ยเนี่ยเอาเราเทมาเนี่ยมองดาวีละส่วนใหญ่เป็นลูกชิ้นไม่ได้ละ มองในบ่าวอย่าบาลูร้องลูกไม่ยินมองในเทมาชิลเลียชินีบาร์เลยวิบัติจันวิบัติจันนี่บาร์เลยบ่แล้วชิลเลียมองเลียทารีฮะบาลูมีอ่ะมองในเทจันนี่ร่าเลยบ่เดี๋ยวลูกมีอะไรมาบ่แล้วเตียงมาเย่ส่วนนับบาร์เลยแล้วบาลูมาร่าเลยลูกไม่ยินปรมาจักรพิวเรศก้าก้าลูกอากาศอยู่เย่มาเลย ตู้กูอาการมือชีวูโลกย้อนมาบ้านส่วนอ่ะเราอาการกูชีเดมือชีเดต้องได้ด้วยมาบ้านอ่ะเราจะนอนรู้ว่าคู่ตู้ชีเดตู้มองเนี่ยตู้อาการกูย้อนนี่บ้านอ่ะเราลูกอาการกูต้องได้ด้วยตาหาวิบัติบ้านอ่ะเราจะนอนรู้แล้วมาบ้านอ่ะเราเสียเราเดียร์เนี่ยต้องได้ไล่ยิงวิบัติกูเขียวบ้านอ่ะเราอดีตมันแค่บ่าวคู่ย้อนคู่ชีเลียบ้านเนาะอ่ะเราตู้กู
ဆိုတော့တိလာသမารီပညာကသူကတော့လမ်းမှန်လို့ပြောတာပေါ့အဲ့ဒါကိုပြောရင်သူကကိလေသာကဝိသုဒ္ဓဘုရားကအချက်ချင်းနဲ့ပြောပါတယ်တိလာသမารီပညာပြောတော့လဲအချက်ချင်းနဲ့ပြောပါတယ်ဒါကတော့တိလာသမารီပညာကိုပြောတဲ့သဘောတရားကိုကလည်းတိလာသမารီပညာပဲဉာဏ်ဉာဏ်နဲ့ကိုပြောတဲ့သဘောတရားကလင်ကြီးကိုပြောတဲ့သဘောတရားအဲ့တော့ဉာဏ်ဉာဏ်နဲ့ဉာဏ်ရှင်နဲ့ပြောတဲ့အခါမှာသူကဘာလို့ဉာဏ်ရှိဖြစ်တာ
ตัวโลกาสีมาโลกาสีเนี่ยถอดได้อาคาตัวโลกาสีมันผู้ชนะให้ได้อย่างผู้ชนะทุกข์อย่างโลกานุกรรมบายาสุดเลยโลกาสีเนี่ยถอดไปแล้วโลกาเจ้าสีว่าเปียจ้องผิดลูกตัวมาเลยลูกว่าล่ะวะแล้วตัวต้องตัดได้ค่ะอาการไหนต้องตัดได้ตัวมโหอาการไม่ใช่เนี่ยต้องตัดเลยสรุปลูกอาการกูต้องตัดลูกมาละวะจนเราว่าเราลูกไม่ใช่เนี่ยมูจีไปแล้วมูจีไปแล้วที่ว่าการต้องตัดไปเลยแล้วมูว่าบาลเลยลูกไม่ยินคนละกันลูกตายสิวอยู่กันเลย แล้วตูดาสีตรงตามมีเงินเอาเพียงแม่เก่งเชื่อใจในตีลาตมารีปิญญาลูกเบี้ยวไปเลยแล้วอริฮาก็ตัวฟีบีโร่แล้วมาบ่ลูกเบี้ยวเองตัวอะไรแม่เก่งเชื่อใจบ่เว้ยกิลิตาการวิเบอะไรไม่ใช่เรื่องที่แม่เก่งเนี่ยเยอะเลยลูกที่ลุลีเยอะไปเลยแล้วตีลาตมารีปิญญามาตีลาแม่เก่งเนี่ยเชื่อวันนี้ตีลาแม่เก่งตรงเจ ตมารีแม่เก่งตรงเจปิญญาแม่เก่งเนี่ยเชื่อบ่แล้วตู้เบี้ยวเลยข้ามาบ่ตัวอะลูเล่บ่เอ็งอาดาชิดเชื่อเพี้ยนนี่ละตัวลงไหนตะคุเรบ่ว่าเอ็งอาชิดเชื่อกันเดี๋ยวยังเนี่ยเชื่อดอลูเบี้ยวอะไรบ่แล้วตัวเดี๋ยวยังเนี่ยเชื่อดอลูเบี้ยวยี่ตีลาทุดยี่เอาก้าปิญญาเนี่ยตมารีอัดเท้านักขุดเท้าท้าบ่เลยแล้วตีลาพระธรรมอุจวะ อาซาอากงนี่เว้ยตีลาเยอะๆแล้วว่ะเยอะจริงแล้วดีตีลาโอ้บ่เนาะตัวตมารีเจ้ามาเบี้ยวไม่สุยดีตีลาโอ้เนาะแล้วตีลาโอ้เบี้ยวเลยขามาสาริดานะวาริดาตีลาเนี่ยสูเบี้ยวไปเลยตัวแล้วโดมโหอะไรดีตีลาเนี่ยวุ้ยดีตีลาเบี้ยวไปเลยเดี๋ยวเราเนี่ยเว้ยส่งตาไล่บ่าวเว้ยน้าเด็กเด็กเบี้ยวไปเลยไม่เรียกเชียงยังกันแต่ชีเด็ดด้วยบ้างกูดีเจ้ามาเบี้ยวรู้ ให้เบี้ยวลูกน่ารักลูกเขาเนี่ยดูสิอะไรสักจ้าจีเนี่ยนั่นรู้ว่าดีเด่นกว่าจริงๆไอ้ดูสักวิลอยากไปนะดูสักเลยเบี้ยวจ้าคุณผู้ชมไปก็ว่าเลยโอ้เรียตาวกันเนี่ยอารมณ์เป็นกล่าวว่าจะโน่นนั่นไม่บูชองมาแม่นาลีมันนี่ว่าจะแต่ก็ลีเซชินเนี่ยสีว่าดี อันนี้ก็เสียเราเบี้ยวได้เราหน้าเลยเราแลนี่จะเอาเบี้ยวได้เราหน้าเลยว่าเลยเราไม่ซาแลนแต่มาแลนบอกเปล่าดูเรื่องอารมณ์แลนี่เศร้าในใจว่าเลยเปล่ามาแลนี่มาแลนบอกจันนโรรีอาตาวการีเราแลนยังเศร้าในใจเราว่าบอกวิโรวิเบจ้องจันนโรเบี้ยวได้ว่าเลยเปล่าจันนโรมาเลวิเบจ้วยในอาชีวะจันนโรวิเชตุวิเชมาสกัดเชี่ยมาเบี้ยวได้บอกเปล่าดูเว็บเบี้ยวได้บอกเปล่าเขาจันนโรเราไม่ยุ่ยอะไรไม่เกี่ยวกับยุ่ยทำไม สั่งเลยเยอะจังไปอู้เจ้ามีไม่ก็อะไรอ่ะรู้เปล่ามั้งเดี๋ยวได้บอกว่าไปเดี๋ยวได้เล่าสบายเดี๋ยวว่ามันแน่ใจเนาะทีนี้ ทีนี้เสียเราเยี่ยยี่เวจักก็ยุโรปดีตาวการีตู้เย่ตาวเรียกูเที่ยวเวนัยหมดด้วยตู้จูดาบีโร่พอบียวนี่ละบ่เนาะแต่ถ้าพอบียวนี่ละเรียโร่ตาวการีก็น้องบียวนี่จาราพเชเดด้วยจูบียวจะมาดูด้วยเอ้ยจูบียวจะน่าเรียโร่บาลงส่วนเนาะจูดูอุญญาณาตัวเบบีตาบุตรด้วยอุญญาณาบุ เนี่ยองค์จีจ้าอย่างมาองค์เนี่ยน่าวที่องค์ด้วยวิโรด้วยเอาเสียใจอย่างมาลูกเจ้าเองเนี่ยแม่ทะเลไปเจ้าเนาะเจ้าเจ้าเยอะว่ะเลยนะเจ้าเนี่ยอยู่ที่มาเลยทะเลเจ้าจะไปกูที่ลืมไม่ก่อนเลยเชี่ยเจ้าไปไหนเนี่ยอะไรไม่ได้ชี้ที่ไหนแล้ว จนว่าแมนดิแมนดิเลียแมนดิเอาเมเลียอุทิศลงช่วยเลยแต่การเราช่องใจสิ่งใดอย่างนี่เสียเพียวต่ออะไรเช่นมาเราแกยังวิเวกิลิตาเย่เราไม่กล้าเลี้ยงเย่เราที่มาที่พิจารณาตรงเทียร์เลยนี่เพียวต่อไปแบบ
အဲ့ဒါလေးကိုကျွန်တော်သဘောပေါက်နားလည်လောက်ကိုပြန်ပြောပြပါပါဗျာအဲ့တော့မက္ကလန်ဆိုကျွန်တော်တို့ဒုနဲ့ဒီဆက်ဆံတဲ့ခါမှာအပြောပြီးဦးနေတယ်တယောက်တယောက်လုံကျူးကြဖောက်ပြန်မှာကြရင်ကကျွန်တော်တို့ဒါဒီမိစ္ဆာမက္ကနေပြောတာပေါ့နော်အဲ့တော့တယောက်တယောက်အမြင်မှန်အတွင်းမှန်ပြောမှန်တယောက်တယောက်တင်းတင်းမြတ်မြတ်ပြောမယ်သူလည်းမနာကိုလည်းမတာမျှတာရယ်ဆိုရင်ဒါတမာမက္ကေရှိပါနေပဲပြောရလို့သ
ကျွန်တော်တို့ကတကယ်ကြကျွန်တော်ရက်ပြသွားပြီးထင်တာကျွန်တော်တကယ်ကြရက်ရက်နေရပါဘုံဘုံပြောဆိုပါရက်ကရက်နေကျွန်တော်ဘာလို့ရက်နေကျွန်တော်ဝိဘက်ရှိနေကျွန်တော်တခါလေးမိုးရွာတယ်နေပူရလည်းပြရလည်းတောက်ချင်တာပဲအာရွာစီးလာဒါပါလဲဆိုကျွန်တော်တို့ဝိဘက်ရှိနေလို့ဝိဘက်ကကျွန်တော်ကတောက်ပြီးပြီးတာမဟုတ်ဗျာတောက်ပြီးပြီးရဆိုမမူးပါဘူးဟုတ်တယ်မလားကျွန်တော်မူးတာမူးပြီးတော့ဒါကြာ ပြန်တောက်ချင်တယ်နင်ရောလေးပြူရဲ့ပေါ့ဗျာအဲ့လိုနဲ့ဝိဘက်ကတန်လျာလဲနေတယ်ကျွန်တော်ကဝိဘက်ကရှိနေတာအဲ့ဒါခုနအာယုံနဲ့တိုက်တဲ့အခါကျတော့ကျွန်တော်ကအာယုံတည်တယ်တုတ်ပြီးတော့တောက်ပြီးပြီးသွားပြီးဗျာဝိဘက်ကကြသွားပြီဝိဘက်ကကြဆိုကျွန်တော်အာယုံပြန်ပေါက်တယ်ပြန်ပေါက်တဲ့အခါကျတော့ကျွန်တော်ဒီရာကိုမတည်ဘူးဝိဘက်ကိုမတည်ဘူးဝိဘက်ကဘာလို့ဖြစ်လဲအာယုံတည်တယ်အာယုံရ
ကျွန်တော်ဒီမှာဝိပကတူရဲ့မသိနိုင်ဘူးနောက်နိုင်ငံရေးဦးပြဖို့နဲ့ဒီမှာနော်အဲ့လိုပေါ်ကြတယ်ကံရဲ့ဝိပကကြီးတိတာရဲ့ကံလုတ်ပြီးရင်ဝိပကဖြစ်တယ်ဝိပကဖြစ်ရင်ကြီးတိတာပြပေါ်တယ်ကံရဲ့ဝိပကရဲ့ဆိုတာတန်တရားလဲနေကျွန်တော်တို့ကရင်တော့လောကကြီးကလောကကြီးလူတွေမှာကျွန်တော်တို့တန်တရားလဲနေကျွန်တော်တို့တန်တရားထဲမှာလဲနေတယ်မဟုတ်ပြတန်တရားကျွန်တော်တို့ပုံမှန်တက်လေအဲ့တော့က
ဒီကျွန်တော်တို့ကဘာလို့ဖြစ်ဘူးငါတို့အိမ်မှာဝတ်တိုင်းလေးစိတ်သားလို့ဝတ်ချင်တို့လင်းမြန်းကြောင့်နည်းနည်းလောက်စားဆိုပြီးတော့ဒီလိုနဲ့ကျွန်တော်ပြန်စင်ရတာပါဗျာဟုတ်တယ်မလားအဲ့ဒါတော့ဒီဟိုဘောဗျာကိုယ်ရဲ့တုံးသက်စင်ရင်လေးပေါ့ဒါကတမမက်ခင်ပြောင်းသွားဝယ်ခုလိုအခုနောက်တောက်တိုင်စားလိုက်ရလို့မိစ္ဆာမက်ခင်ပေါ့နော်အဲ့ဒါလေးပြောပါလေနောက်တကဒီကျွန်တော်အတတာပတတာမဟာတိပြ
တို့ဘုမအာငါတော့သွားတဲ့နေရာမှာအဘိဇ္ဇာဓမ္မတာကြီးပါလာငါရဲ့ဝေတိုင်းမှာအဘိဇ္ဇာဓမ္မတာကြီးရှိလာဒီနေ့ကျဟာတူတူမုန်းနေရသူ့နဲ့သူ့ကိုငါအရင်တော့သူ့နဲ့ငါနဲ့မတည့်ဘူးဒီကောင်ကြီးတော့ငါမကြည့်ဘူးမုန်းနေရမုန်းလေးရမုန်းလေးရပဲပြန်ဖို့ရချစ်တဲ့သူကခုနပြောလို့ပဲကိုချစ်တဲ့သူကလည်းဆယ်နှစ်ကွယ်အနှစ်တရာကွယ်ပြန်တွေ့ရင်သူ့ကိုချစ်လျက်ချစ်လျက်ပါဗျာအဲ့ဒါဝိဘက်ကျွေးနေရပါမုန်းလေးသူဆိုရင်လည်းအဲသူနဲ့ကိုနဲ့မုန်းသာကြာကြီးသတိကိုမရတော့ဘူးဒါပေမဲ့လို့တွေ့ရင်တော့မုန်းလေးရမုန်းလေးရပါပဲအဲ့ဒါတော့ဒုက္ခအရိယာသတ်တဲ့ဝိဘက်ပါဗျာနော်ဒါခုနကမာတိပြဏတို့ကလည်းအဘိဇ္ဇာနဲ့ဒေါမနတကိုကျွန်တော်တို့ပေးရမှာကြွရတဲ့တန်းနဲ့ချရဲတွားရဲလာရဲအဲ့ဒါမဟုတ်ပါဘူးဗျာကျွန်တော်တို့လူတွေဆက်လူနဲ့လူရဲ့ဆက်တာအဘိဇ္ဇာရဲ့ဒေါမနတကိုကျွန်တော်ဝင်လာပြီဝင်လာရင်တတိယဆောက်ဖမ်းရမှာဝရိယနဲ့ပယ်တတ်ရမှာပညာနေပြီးတော့ဒီအဘိဇ္ဇာရဲ့ဒေါမနတကြီးကိုယ်စီမှာမရှိလာအောင်ကျွန်တော်ဝေပြန်ဆုံးဖြတ်ပြီးတော့တုံးပြပယ်ထုတ်ပါမှာဗျာဒါတော့ဒါကြည့်ကြကျွန်တော်နားလေဖုံးဖုံးပြောသွားတယ်အဲမိစ္ဆာမကရဲ့ဒါနီယာလေဘုံရဲ့ဒီပြဏတုတ်ရဲ့ဒါလေးကိုကျွန်တော်နားလည်လို့ပြောပြခြင်းဖြစ်ပါလေဗျ။ဟုတ်ကဲ့ပါကျေးဇူးတင်ပါဆက်လိုက်ပြောကြပြီဟူးကျော်ဝင်ဖိတ်ခေါ်ပါဗျ။ဟုတ်ကဲ့ကျွန်တော်ကဥကျော်ဝင်ပါပုံကျော်အုပ်စုလကောင်းကြတက်ကတော့80မိနစ်လို့ထဲပေါ်ရနော်။အဲ့တော့ကျွန်တော်တို့ခုကိုလေးလေးရောက်တော့လေထိုက်လေော်လေးတော့ပြောပြရမှာပေါ့။ပြောရမယ်ဆိုတော့ကကျွန်တော်တို့ဘာလို့ပြောရမှာလဲလို့ရှင်းလာလိုက်တဲ့ခါကျတော့ကျွန်တော်တို့ဒီလူကလေးတွေအခုလိုအစုကလေးတွေပေါ့ကျွန်တော်တို့ဆရာတော်ဘာအကြောင်းလဲဗျာဒီလူလေးတွေခော့ခော့ပြီးတော့ပြော့ပြော့ပြေးနေတာလဲဘာအကြောင်းမို့လဲလို့ဆိုတော့အကြောင်းစဉ်းစားလိုက်တဲ့ခါကျတော့ကျွန်တော်တို့ကတော့ဒီမှာဆရာတော်ကဒီယနေ့ဓမ္မကိုဖြောက်နေတဲ့အခြေအနေလောကကြီးထဲမှာကိုဓမ္မပျောက်နေတဲ့ဒီဓမ္မကလေးကိုဗုဒ္ဓဓမ္မလေးကိုပေါ်ပေါ်လွင်လွင်ပြောနေရတာကဒီအဖွဲ့အစည်းလေးပဲဒီပါလာရောက်ပြီးတော့လေးလာကြတယ်နားထောင်ကြတယ်အဲ့တော့ဒီအဖွဲ့အစည်းလေးဟာအလားအသာဖြစ်မခံနိုင်ရောက်အဲ့တော့ဆရာတော်ကလည်းသူရှိနေတော့ဒီအဖွဲ့အစည်းလေးကိုအခုလိုအမြဲတမ်းလေးတွင်တင်ပေးနေတော့ဒီအဖွဲ့အစည်းလေးကလည်းနောက်တစ်ချိန်မှာဖြန့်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 ပြီးတော့ယနေ့လောကထဲကိုအသုံးချတဲ့နိစ္စနစ်ကလေးတွေကိုတင်ကြားသွားနိုင်မဲ့
ဘုရားရဲ့ဓမ္မကိုခေါ်ဆောင်သွားနိုင်တဲ့ပုဂ္ဂိုလ်တွေဆိုတဲ့ဒီစီကလေးတွေကိုကျုပ်တို့ဆရာတော်ကချပေးတယ်เนาะအဲ့တော့ယနေ့ဘာလဲလူတွေကလဲဓမ္မဆိုပြီးဖော်နေကြတာလဲအသေးနေအများကြီးရှိတယ်ကျွန်တော်နိုင်ငံမှာဆိုရင်เนาะအသေးနေအများကြီးရှိတမူရီအသေးနေပရမအသေးနေအမျိုးမျိုးအသေးနေအသေးနေရှိနေတဲ့အသေးတွေထဲမှာယနေ့ဘုရားရဲ့အရိယာစီးစနစ်အသေးငယ်လေးဟာကျွန်တော်တို့ဆရာကပဲ ဖွန်ထိုင်ရဲ့ဒီဖော်တဲ့ကျွန်တော်တို့ဆရာရဲ့ကျေးဇူးကလေးကိုယနေ့ကျွန်တော်တို့ကနေပြီးတော့နောင်တွေ့ရမယ့်လောကသားတွေအတွက်အကျိုးရှိရှိကြိုတတ်တဲ့ဒီအရိယာစီလေးတော့ကျွန်တော်တို့ဆရာဒါကိုပဲအဓိကထားပြီးတော့တွင်တည်ဆုံးမနေတယ်အဲ့တော့ဒီစီကလေးကိုပြောတတ်ဖို့ရာဒါအလေးအထလေးတွေကျွန်တော်တို့ကလုပ်နေတာကဲဥပမာဆိုကြပါလို့ဗျာစာပေရတော့အဝိဇ္ဇာပြည့်စရာအသင်္ခါရလောကထဲမှာ အနှစ်သာရမရှိတဲ့အပြောအပြုအလုပ်တွေကိုယနေ့အဲ့ဓာတွေအပြည့်သဘောနဲ့မြေနိုင်အောင်ပြနိုင်အောင်ဒီသင်္ကန်းပေးတယ်အောင်မိလိုက်ပါဆိုကြပါစို့ဒါလေးကိုဥပမာလေးခုနကဦးဝင်းညွန်လို့ကျွန်တော်လုပ်လိုက်ကြေးလေးတစ်ခွက်ခါဝတ်ဆိုအပေါ်တင်လိုက်အဲ့ဒီရေခွက်ကလေးရဲ့အပြည့်ထည့်လိုက်တာကမသိတဲ့လူကအဲ့ဓာတော့ဖြင့်အမြတ်တနိုးဆိုပြီးတော့ဒါကိုလုပ်လိုက်တာ အဲ့ဒါကိုမသိတဲ့တိတဲ့လူကအဝိဇ္ဇာပြည့်စရာသင်္ခါရဒါကိုအပြည့်ပြနိုင်ရမယ်အဲ့ဒီရေလေးအဲ့ဒီပေါ်တင်အလက်ကားနေချင်ပေါက်တာပူတယ်ဟောဒီတိပင်းလေးလောင်းလိုက်တာကမှလူသားလောကကြီးမှာဒီတိပင်းလေးကအကျိုးကျေးဇူးပြနိုင်လောက်တယ်ဆိုတဲ့ဒီနည်းစနစ်ကလေးပြောတတ်အောင်ကျွန်တော်တို့ဆရာကဗုဒ္ဓရဲ့အရိယာစီးမျိုးကိုသင်ကြားပေးနေလို့ဒီလိုလေးသဘောထားကြပါနော်အဲ့ဒါလေးတွေကိုကျန်တာတော့အားလ
ဘုရားရဲ့လမ်းညွန်ချက်ကိုယနေ့ဖော်နေတဲ့ဘုရားရဲ့လမ်းညွန်ချက်ကိုဖြစ်နေတဲ့အဝိဇ္ဇာပစ္စယာသင်္ခါရအဲ့ဒီအပြစ်တွေကိုဖော်ပြတတ်ပြီးတော့ဘုရားရဲ့ရှောင်ကျဉ်ပြုလို့ရမယ်မေကတစ္ဆာဘာဝေတ္တကိုပွားများရတဲ့စနစ်ကိုငါတို့လာပြီးဒုစရာစီကသင်ကြားနေရတယ်လို့အဲ့ဒီလိုသဘောထားလေးနဲ့တက်တက်ကြွကြွလာရောက်ပြီးတော့ဒါကြပါလို့ပြောကြရင်ကတလောင်းနဲ့ပဲဒီကုန်းသတ်ပါတယ်
Okay, bawa kamu nuamnya minggu lepasin. Okay, cuma lo meniak maju dua pemuk ni, ni ya dulu tu apa no? Ni ya lu tu apa email ni? Pemuk dia awalnya layak barai, pertama dia dong apa pemuk aro? Piasa ku siapa ke apa no? Piasa mangaro, piasa dia mian ipin ni apa ma? Pemuk piasa ku apa no? Pemuk piasa barai. Kini jadi meniak jadi pemuk tayau. Tukar apa no? Dia ubah tukar orang surat desa tu mana? Tapi murid desa, na peramanda desa dia lu dua cuma mian bumbu no? Bumbu apa tu apa? Di kene jaga dia desa, ni apa no? Di dia desa cuma mian le, bumbu alat pior apa no? Kene jaga bumbu akan wibat kiri dah, wibat si bumbu. Pemua pior doa, wibat si pemu, pemua lain ni pior doa apa no? Cuma ada macam siapa lain, macam siapa soal lain, tama lain, macam lain, na lain supaya pemua pior doa apa? Macam lain ni apa, lu lain ni dong surah puna, pula mu koye pior pior ni lain malu, pide pide, kan lu cuci deja, puna cuma lu orang terima soal terima, wen doa apa? Cai mung ni wen doa apa ma? ติ้งท่าเลยติ้งท่าเลยผมมาอายุเนี่ยด้วยเด็กค่ะมันได้ตัวมันต้องเปลี่ยนเมนต์ที่มาเอาองค์เราเทมาสีเด็กได้ต้องเปลี่ยนอะไรเด็กวิบเบกูที่มาเราผมมาพอทุกตัวอ่ะบอกไอ้วิบเบกูที่โบสุดาเราแค่เราแค่ยินอ่ะบอกเนาะคือที่มาเราเสียเขาเนี่ยด้วยลูกที่มาเราเสียนี่พี่เราเปล่าลูกที่มาเราวิบเบกูตีวิบเบกูตีวิบเบกูวิบเบกูเปลี่ยนวิบเบกูเปลี่ยนจังเปลี่ยนเด็กวิบเบกูเปลี่ยนจังเปลี่ยนดอกกิเลสตาท่าเลยสั แกเนี่ยวิบเบชวิบเบชวิบเบชจังกิเลสตาท่ากูต้องมาไปหาหนีไปหาเท่าสารเลนนี่มันจะมาเอากูบอกมาพิเดพิดาวกูพยานนี่บิโรจะมาเอากูบอกมาพิเดทุกข์ข้าสุดเลยหาจะมาเอาชาบยาบ้านเนาะจะมาเอาตั้งแต่เมื่อเชียร์แค่นามาพิเนเด
မတိမှုနဲ့ဥစဉ်ဖြစ်နေတဲ့လမ်းမကိုပေါ့လူပြက်လမ်းကိုလူပြက်လမ်းကတော့ဟိုက်လမ်းနော်လူကောင်းလမ်းကတော့ဒီလမ်းဆိုလမ်းနှမလမ်းကိုချပြတမာလမ်းနဲ့မိစ္ဆာလမ်းကိုချပြတမာလမ်းနဲ့တွိုင်းတမာလမ်းကြောင့်မတွိုင်းငင်းချမ်းမယ်ဒီမိစ္ဆာလမ်းနဲ့တွိုင်းရင်တော့မငင်းချမ်းမှုဒုက္ခရောက်မယ်ဆိုတဲ့လမ်းကိုချပြတယ်လို့ကျွန်မဒီလိုလေးကျွန်မသိရပါတယ်ရှင့်ဟုတ်ကဲ့ပါဟုတ်
Okay, wah, cuma ramai tinggi wah, tunggu mana ni barai sih, cuma muda lor, kawan cuma bah, cuma lewat lor, ku, ini siapa iya, ku, lepas dinner lihat lor, pih, cuma ni belu lim ni lesui, ini orang lor keliru, pih dinner biru, boh, dinner malor, piala lagi biru, luji dia, dinner biru, boh, no, luji dia, dinner biru, ni lima belu ni lesui, nak lama, muzak dia, boh, no. เสียบีดเลยนะไปไหนบุตรดีนี่มาเราลูจีเรียวลูดินนั้นไปได้ลูจะมามีมาเลยปะจะมาเราเสียเราอ่ะปะเนาะน้องจะใช่มาเต็มยุคตัวมาสู้ยิงลูที่ลูจีเรียวปะที่เดียร์เราโคตรเท่าไรกันวิบะกิริตาสุดเลยเดียร์เราเนี่ยตัวมาสู้เลยอ่ะด้วยเดียร์เราโคตรเท่าไปอ่ะลูจีเราดินนั้นไปได้ลูมีมาเลยปะจะมาเราจะดูอะไรเว้ยบลูเว้ยเบียวเบียวดีกัน กิเลสตาวิบัสสุรากันหรอจมารู้ยังกูนงนั่งลงนี่กูนงนั่งลงนี่เอ๋พี่เราจะรอจมารู้จะดูมาสองที่ยามเอ๋สองที่สองสองหูเดียดีเดียร์มาบ่มามีอะไรบ่เลยนี่บาร์เอ๋บ่เนาะจมารู้คู่พี่นี่เด้อโอ้บลูเบียวเบียวเบียดีเดียร์มาเนี่ยเช่นเช่นจมารู้ว่าดีเดียร์มาโอ้ไลฟ์ผู้บีบีดีเดียร์มาโอ้เลล่าผู้บีบีส่วนจมารู้มาเบียวเบียวบ่าวบ่ได้ไหมสิบลูเบียวมาเลยส่วนดีเดียร์มาเลยฮะที่อะคู่เนี่ยทายาลูจิโร่เดน ลุงเอริมาหมายจุดแต่ยังหูสีบาร์เอ๋บ่ลูจีเอโอเดินนั่งไปไล่ได้ดีบ่เสียรอยยาจีเวจ้าสีสีเนี่ยดินนี่เดินนั่งเลี้ยหารอพี่เสียบีดเดินนั่งลุเบียวมาบ่เนาะเสียบีดเดินนั่งสโลเสียรีกงลงเบียวไหนห้องไหนมวยอ่ะด้วยอาลุงด้วยกลีรีโอบ่เนาะซาซาอายามาลูจีเรียเล็บบนที่นิจาร์เอ๋พี่เด็ดด้วยถ้าลูจีเรียเนี่ยเบียวมีบาร์เรียเนี่ยถ้าจะมีเดียวก็เส้นละเส้นกันมวยอ่ะลุมีมาเลยแต่ ชาดูดิชาดูดิเนี่ยเบียวได้ข้ามาเลยที่ยี่เวจีจมารู้ดูดีโอเบียวราเทโอเบลูเบียวมันน้องสาวกลีรีโอเล็บบนที่เบียวไล่เดือดดีที่อาลุงเบียวไหนโบดว่าที่ยี่เวจีลีเนี่ยลูกเดือดลูเลมยี่มาเลยบอกจมารู้ดูดีอะไรเว้ย กูนงนั่นลูอาซาซาอย่ามากายกันวันสิกันที่มันหัวกันต้องมาโอ้ทิ้งทิ้งทิ้งโอ้สาวสาวบีโร่อาซาซาอย่ามาเออไปลูกพี่มาเลยสิที่เดียร์มาบ่วันนี้บีโร่กลีริโอสาวสาวเชียวเนี่ยอาซาซาอย่ามาพี่ดูพี่ทางตัวเมื่อสิที่เดียร์มาหาเราไม่ได้งอเราบุลูกพี่ยังยงชอบอะไรสิเออได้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 
อารมณ์แม่มิงลาบาจม้าတော့တော်အေးဝင်မှာတက်ကတော့60 30နှစ်ရှိပါပြီจม้าဆရာတော်ပြောသွားတဲ့စကားကံကိလေသာဝိဘက်ကလေးကိုပြောပြရမယ်ဆိုရင်တော့ကံဆိုတာတော့จม้าတို့မြင်နိုင်တဲ့ကံပေါ့เนาะจม้าတို့ပြုတ်လုပ်တဲ့မြန်မှန်တဲ့မြန်မှန်တဲ့မြန်ကံဆိုတာကိုပြုတ်လုပ်တာမှန်တဲ့မြန်မြင်နိုင်အောင်ကြည့်ရမှာပေါ့เนาะကိုကံကောင်းခြင်းလားမကောင်းခြင်းဘူးလားကောင်းခြင်းကိုကံကောင်းခြင်းကိုကံကိုဘာလုပ်နေ
kang ni abu amu ni making guru cia mampu. Di kang awak lodi ni lodi, lodi ni lodi. So rali making kain lain no, making siapa so raga. Di mana di rumah rodi, wibang bincang ni moya making nanyo thare. Tama making nampu no. Kalau tama making nampu le ti thabi. Nah kang kile dah wibang so rali cemaru. Lusa si ni, lusi ni lah puno. Eh makau mu le biar mu ni lah so ya. Tua lusa si thara. Makau mu biar mu je ni luar le. Makau mu biar mu je lah puno tua. Wibajung thara so. Cuma aku lalu lalu cene, kau mu lalu cene, kau na lalu cene so. Wibaga cuma jung thara. Cuma luar lah, belau luar luar. Biman mana le dom siu puno. Eh cuma ye kang so lah. Kau ang cuma. Piyuin pandia masa cuma bawa mami mudi lah puno. Eh cuma kang kau ang luar me so ye. Ekang kau ni lalu dia baru. Dunia lalu aje. Luna luda jengo, bahaya bibi, kota nai nane, miawe me, cishu me, sausau me, thau thau bangbe me, boko ye, kan kau jene soino, kan kau jene mu soino, luna luda jengo, cishu me miao, sausau me, cishu me, tiaw ne tiaw, mianade me, jodde me,
ဒီအောင်တဲ့တရားကိုညှို့ညင်မှုတွေလုပ်မယ်ဆိုရင်ဒါကျမရဲ့ကံမကောင်းနိုင်ဘူးပေါ့နော်အဲ့တော့ကံကောင်းအောင်လုပ်တယ်ဆိုတာလေကိုလိုရမှာပဲကံဆိုးအောင်လုပ်တယ်ဆိုတာလေကိုလိုရမှာပဲအဲ့တော့ကျမတို့ကံဆိုတာကိုဖန်တီးရှင်မှာကိုကိုတိုင်းဖန်တီးရတာဘယ်သူမှမဖန်တီးပေးလို့မရဘူးအဲ့တော့ကိုကံဆိုတာကိုပုံမှာမူတည်ပြီးတော့မှကံချင်းကောင်းချင်းမကောင်းချင်းဆိုတာပြုလုပ်မှုနဲ့ဆိုင်တဲ့အ
ตอนนี้เด็กเชียร์ยาสีละมาเลยจะมาเลยยงจีราบ่เนาะบาเบ้พี่เบ้จะมาดูว่ากูเล่าเรื่องนี้ได้เชิงขามาเตี้ยวเดือดเนี่ยเดือดอยู่เงี้ยเงี้ยโอ้เตี้ยวเนี่ยเดียวกูดูมาเล่าเรื่องกูมาเล่าเรื่องดูว่าบาเล่าเรื่องนี้ละบ้างงาบาเล่าเรื่องนี้ละสุดเลยสิ่งเดียวเลยจะมาดูมาท้าบ่อยากจะมีชีวิตบ่เนาะบาเล่าเรื่องสุดเลยจะมาดูว่าตั้งมาแม่กินเนี่ยมาเนี่ยนี่พี่ส่วนโอ้เล่าเชิงตลาดเล่าเชิงมูลนะเล่าเนี่ย เอเซซีโกนี่นายตลุนี่สุดเลยสักเกลือดีถ้าอะไรจะมาดูว่าบาปีปีจีนูวันตานี่อะไรฮะปุ่นเนาะก็ว่าเรื่องนี้อาบีเนาะยูนี่นี่เลยส่วนใหญ่ที่จะมาเนี่ยตีลาสุราไม่รู้มาไม่ดีไหนมูตีลาดีเลยสุราค่ะเลยกูเสกกะกูจีบอยู่มาดีเลยอะไม่จีบอยู่ยังตีลาไม่ดีไหนมูแต่ว่าตีลาสุราเลยกูเดือดกางเจียมเช็ดเช่นเลยส่วนใหญ่กูตีลาอาเก้ามึงเก้าสุรากูโกดังเลวอะไรบริวารมาเลวมาปีน่ะแต่ว่ากูตีลาเก้ามึงเก้าเลยกูว่ากูเว็บมันสั้นเสีย
တခုရလာတယ်ဆိုတာဒါသီလအားကောင်းရင်အင်းအားဖြစ်တာသူ့မှာညှိုးနှိုင်းရင်ညှိုးမိန်ရင်ငွမ်းမရခြင်းဆိုတဲ့စိတ်ကိုသူ့မှာမရှိနိုင်ဘာလို့တော့ဆိုတော့စိတ်ကအင်းအားဖြစ်နေတာလှုပ်ခြင်းနဲ့စိတ်ပြုတ်လှုပ်ပေးခြင်းနဲ့စိတ်ကျွေးခြင်းနဲ့စိတ်ငွေးခြင်းနဲ့စိတ်ပေးခြင်းနဲ့စိတ်ကန်းခြင်းနဲ့စိတ်လေးတွေနဲ့ကောင်းတဲ့အဟာလေးတွေနဲ့ကိုကဘာပဲဖြစ်ထောက်ကူပြုတ်နေလေဆိုရင်ဒီအားတွေကသူ့ဘာသူအင်းအားဖြစ်လာလူကအင်းအားဆိုတာကိုပြုတ်လှုပ်မှနေပြုတ်လှုပ်မှုကလည်းအင်းအားရတယ်မပြုတ်လို့ခဲနဲ့ဟိုချောင်းကိုဒီချောင်းကိုဟိုကဒီကက်ဒီကက်ဆိုလဲဒါသူ့မှာအင်အားမဖြစ်နိုင်ဘာလို့တော့ကိုယ့်ကိုသူ့ကိုမစောင့်ရှောက်နိုင်ဘူးလေအဲ့တော့ကိုယ်စောင့်ရှောက်နိုင်တဲ့ဥစ္စာကိုယ်သီလာတော့ကိုယ်စောင့်ရှောက်မှာအဲ့တော့ဘာပဲဖြစ်ဖြစ်အားလုံးကျမတို့အခုသာဝကတွေအားလုံးသီလာကိုခိုင်ခိုင်မာမာနဲ့ယုံယုံကြည်ကြည်လေးနဲ့စောင့်တည်လိုက်ရင်ကြည်လင်စွာအားလုံးသိရှိနားလည်နိုင်ပြီးဖရာရဲ့တရားစစ်တရားမှန်တရားဒုတိယမြတ်များကိုလည်းသိရှိမှတ်သားနားလည်တည်ညွတ်ပွားများအားထုတ်နိုင်ကြပါစေလို့ဆန္ဒပြုပါတယ်ရှင်ဟုတ်ကဲ့ပါတော့ကျေးဇူးတင်ပါတယ်ဆက်လက်ပြီးပြောကြပေးဖို့ဒေါ်ချောဖိတ်ခေါ်ပါရယ်ဟုတ်ကဲ့တာဝကအားလုံးမင်္ဂလာပါကျမကတော့ဖရာတေဖရာရဲ့တရားကိုပေါ့နော်ဖရာရဲ့တရားကိုဖုံဖုံကအမြဲပဲပေါ့နော်ဟောနေတဲ့အတွက်နားလေဟိုဟာပေါ့နော်တည်တင်တဲ့လောက်တော့တည်ပြီပေါ့နော်တည်ပြီဆိုတော့ငါကိုတည်လိုက်လဲဆိုတော့ခုကျမတို့ရေပေါ့နော်ခုပြောပြုတ်နေပေါ့နော်ပြောပြုတ်နေပြောပြုတ်နေနေပေါ့နော်ကျမတို့ဒါဖရာရဲ့တရားပြောပြုတ်နေကိုယ့်ရဲ့ပြောပြုတ်နေနေမှားမယ်ဆိုလို့ရှိရင်ဖရာရဲ့တရားကိုဟိုမတိတလို့ရောက်တယ်ပေါ့နော်ကိုယ့်ရဲ့ပြောပြုတ်နေနေမှန်မှတာဒီဖရာရဲ့တရားကိုတိနိုင်တယ်လို့လည်းမြင်မိပါရဲ့နောက်တစ်ခုကကျတော့ဟိုဟာပေါ့နော်ကျမတို့ဆရာလေးကျောင်းမှာမိတ်သွားရင်ကံကိလေသာဝိပက်ပေါ့နော်ကံကိလေသာဝိပက်ဆိုလို့ရှိရင်ပေါ့နော်ကျမတို့ကဒီကံကိလေသာဝိပက်ကိုလည်းဘုံဘုံဟောနေလို့အငြင်းတန်းလေးနာရလို့နားလဲတယ်ပေါ့နော်ဒါပေမဲ့ကံကိလေသာဝိပက်ကတော့တခါတလေကျတော့ပေါ့နော်ထခြင်းလုံးပဲပေါ့နော်စိတ်ကလွတ်သွားတဲ့အချိန်လေးရှိတယ်ပေါ့နော်ဒါပေမဲ့အဲ့လိုမျိုးလေးလေဟိုမလွတ်အောင်ပေါ့နော်အမြဲတမ်းပေါ့နော်ကိုကိုကိုပေါ့နော်ဟိုပွားမှာပါပေါ့နော်ပွားလည်းသွားပါမယ်ပေါ့ကြာတော့ကျမတို့ရဲ့အဓိကသစ္စာလမ်းကိုလည်းဖြတ်မွန်တန်တန်ရှောင်းနိုင်အောင်ကြိုးစားသွားပါမယ်လို့ညီငုံချုပ်ပါလေရှင်ဒီမှာတော့ကျောင်းကျေးဇူးတင်ပါတယ်ဆက်လက်ပြောကြပြီးတော့ဒေါ်တီတီဖိတ်ခေါ်ပါလေရကျမနာမည်တော့ထိထိပါမန္လိမှာနေပါတယ်အသက်က68နှစ်ရှိပါပြီကျမတို့မောင်နှမထဲမှာကျမတယောက်တည်းပဲအစွဲရှိနေလို့မရတာပါတကယ်တော့ဖခင်အစ်စ်ကိုလည်းတွေ့တယ်တရားအမှန်ကိုလည်းတွေ့တယ်ကျမကဒုံဝေးနေတဲ့အတွက်ခဏခဏပြောခံလာတယ်အဲ့တော့အခုကျမကပြောမယ်ဆိုတာကဆရာတော်ကဒီညနေပိုင်းကြလို့ရှိရင်များသောအားဖြင့်ဆရာလေးနဲ့ဆရာတော်နဲ့အလွန်ဆုံးရှိလူဘုတယောက်ပဲရှိပါတယ်အဲ့ခါမှာကျမတို့မောင်နှမဆိုရင်လည်းဒီလိုလာတယ်ဒါမှမဟုတ်ကျမနဲ့ညီမလေးနဲ့ဆိုရင်လည်းဒီလိုလာပါတယ်
Larek Kajaro, Sierra, Blue Biolis, Rob. Funam Lady, how who bought Paddy, Eddan Jango Biova, Eddan Jango Biobiro, Jung Nam Lady, Kamari, a commoner sale of Paddy Yadori. Erok Kajaro, Babun, the widow are a commoner sending Miahu, Miahuzo, Ero Bobby Pepo, Ero Apuhale, Dita Wakariale, Sayaro, the babe, Chide, the Yarigo. อกงลงจีนเย็ดนี่แหละด้วยจม้าอะคู่ป้อนนี่แหละเตี่ยวสิโหน้าถองอะไรด้วยจม้าสง่ากอกแล้วไม่กล้าอูข้องเนี่ยเสร็จแล้วไม่กล้าอูน้าถองมาบาดิไอ้ไอ้ด้วยวินตาบาดิจม้าเปล่าจินาတော့น้ําหนี้จ้ะတော့น้าถองไม่ดูเว้ลงมาบาดาเตปีนี่แหละรู้ผิดแต่ด้วยจม้าดีป้อนนี่แหละรู้อารมณ์เนี่ยสกาวเว้น้าถองมาบาจม้ามาเปล่าบาเจซุติมา ทำไมไม่เบี้ยวกันด้วยล่ะเบี้ยวอะไรวะโอเคมาดีดีมาเลยสั่นเลยพี่ว่าจะไปดูโซ่ให้เพิ่งกว่าเนี่ยยังไม่เบี้ยวนั่งกับว่าคนเดียวจิมาร์ดอ่ะโซ่เอ๋บ้าจิมาร์เบน่าจีบีเอามาฟุลล่าล่าจิมเอ้ยดอจิมาร์เลยพงพงเบี้ยวอะไรกิเลสตาลีปอนกิเลสตากังวิเบลู ขณะจม่ากูจีบีอบีโอนี่เลยจม่าบีโอนี่เลยลูกเว้จม่ามาด่าทวารเลยจม่ามาเลยอืมมาลานเนี่ยมาลังกูบ่เนาะอคู่มาเลยตีบาร์เลยจม่าดีตลอดเลยสุดอ่ะยังไงบ่เนาะจม่ากิเลสตาลีวิบัติอะไรจม่ามาโยกาลูกเว้บ่เนาะโยกาลูกเว้ทายาดีสิเนี่ยบ่เนาะจม่า ทางยาอะไรอันนั้นทางยาอะไรเลยโอ้อันนั้นมาอยู่กันเลยอะไรคือมาอยู่เปล่าสิเล่นรูปเปล่าตลอดบ่เนาะจะมาเอ็กซ์เลดาบ่เนาะวิบัติจังนี่เลยฮาวจะมาอามาอยู่กันเลยสิ่งนี้เนี่ยตัวเดอมาอยู่กันเลยตัวเราไม่เบาสิ่งเดบ่เนาะมายายาเราอันเดบ่าเราไม่รู้บ่เนาะอะไรวะจะมาตีลาตมาดีเนี่ยหรอสองเท่มาเลยพงพงเสียเปียงอะไรตีลาเนี่ยเวนนี่มา ดีหูเบี้ยวบิ้วเนี่ยบ่เนาะตะมาแม่กินสิเฉ็ดก็เลยเสียอาจิโดเลยตีเลยบ่เนาะจม้าเลยจูดาไปแล้วตีบาร์เลยแต่ถ้าเป็นแม่ไอ้หาดิโดชิมาปยาดอกบ่เนาะอะดาเนี่ยเว้ตัวล้างอะเลยตะมาแม่กินสิเฉ็ดมาเลยล้างอะเลยเนาะแม่ไอ้แม่กินสิเฉ็ดแม่ย่าบ่เนาะอะมาเลยแม่เนี่ยย่าบ่เนาะอินตาเปียวแม่บ่าลงแม่ตะโคแล้วโคแม่บ่เนาะอันนั้นเลยคนน่ะเนาะเดียวเลยทําป่ะเอาตะ
ตั้งยังเลยมันจะนัดเดิมมองใครเบี้ยวนะโอ้กูใครกูใครจุดตาเรามองใครโอ้โหเสียเรียกกูใครไอ้กูใครงานเบี้ยวตั้งยังเลยมันไปดูเสียตั้งเสียตั้งยังเดียร์ไอ้เดี๋ยวมองว่าไหนเนี่ยไปด่ามาอยู่เลยแม่กินเนี่ยบ่เนาะตัวอะไรบ่เดี๋ยวแม่มาอะไรเรียกเลยเอาเงินเนี่ยฮัลโหลก้าวเนี่ยน้ำมาส่วนเลยแม่กินเสียเนี่ยตัวแม่สั่งดีไหมฮัลโหลเสียอุ้งเอาเจ้าเบี้ยวเดี๋ยวบ่เนาะมาเลยจะมาดูเยอะมาอยู่ ไม่สาอามาอีเนี่ยจะมาพาลูกเล็กชิมเลยจะมาเซมดีโลระเนาะลงนี่เลยบ่เนาะเซดีมาหรอพาลูกเล็กชิมเลยไม่เล่าบ่าวไม่เล่าเด็ดด้วยบ่เนาะไอ้ดีหรอกองโดนนางงานนี่พี่ดอกดีมาได้อยู่เชี่ยเปลี่ยนไหมพี่เปลี่ยนไหมเชี่ยเปลี่ยนไหมอดังยังเฮ้ยจะยังว่าอย่างยาวอะไรตัวเจ้าเฮ้ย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 
โอเคจ้าว่าหัวบ่เนาะดอชิชุหมอบ่ยังงงยิงลาเรื่องอะไรล่ะบ่โหอะคูเสียเราแยงจิญูลงโหลลียังจิญูลงโหลเสียเราเปิ้มมาพูจินโหลไม่ยอมกะเสียพี่แล้วไล่ล่ะเสียเราฮ้อแต่เตียะนี่หน้าเลยตะบ่ปอกบ่าเลยแต่แม้อะพี่บ่เนาะโหซะเปียวตึลุไม่จ้าว่าเปียไม่เปียตับพุเสียไม่เปียตับพุโอเคโอเคโอเคอะคูเสียเปียตาเลยกงงจ้าว่าหน้าเลยเลยเอตะชุหน้าบ่เลยหาเลยเลยเสียบ่เออะทุทะเพียงอะคูโหลမျိုးบ่โหโหหมัดตุบ่ารู้บ่อะห่า
โอเคจิ๊กจุดจังหวะเลยโอเคอารมณ์ด้วยอะไรจะมาเหมือนตาบ้านเลยโอเคไปโอเคไปเสร็จเลยเยอะจะเอาดูโอเคที่ไปก็ได้ เนี่ยนะเนี่ยตัวเล็กๆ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 ตัวเ
ก็ชื่อชื่อนี่มาบ่ชินตัวก็จม้าแต่แลจม้าแลแต่จี้เด้จม้าแลแต่ยาแล้วเนี่ยตุเปียวแต่เตียไปจม้าหน้าถองยาเด้หน้าถองยาแล้วขาจ้ะรอตะนี้จ้ะรอตัวพุ่งนี่โอ้ไอ้ช่องเนี่ยแท้ไปแล้วมาถั่วตัวบ่เถอะๆจม้าแล้ววิบัติชื่อนี่เลยซะเสียยี่ ขึ้นไปพ้องอ่ะไอ้เจ้ามันเพลนเนี่ยทําไมไม่รู้สรแล้วอยู่แล้วแต่โคตรว่ามั้ยจม้าเปียวตัวอนาคตตะคู่ก็เลยจิ๋นหมอพ่อซาวินซานนี่หมอพ่อเลยซาวินซานนี่มาซะตู้ตัวก็ตัวโหอะลีเปลี่ยนลาတော့ตะคောက်นะคောက်เด้จม้าตัวเสียชาบ่เสียชาได้ขาเจอတော့เสียชาเนี่ยตะลั้งอ่ะตลอดวีรว่ะพี่วีตัวได้ขาเจอတော့เอ็งอ่ะเสียชาเราวีรวีตัวพี่เนี่ยจะเตียแล้วตัดหาสรอนอกกว่าหลัวแล้วไม่จ้าวเลยไม่จ้าวสรตัวตะมาวินเลยเอาไป
phongmo yu lebi piyo, piyo piyo kena kene chote piya, ata kua lai chawa ma, piyo ye lele, piyo ata kua ata kua, piyo le kaja tua lai do aku penong di bai le na do ata bo piya, ma na do piyo phongmo le peng siap chi piyo bo, ane soro, o kamiya dua piya na lo ma o piyo le, piyo siya ji. ตอนนอกจ้ะว่าพี่เป้มาลุกตะลอกจังล่ะซะงาพุ่งนี่ต่อว่าพี่กว่าซะตุ้ยตุ้ยตุ้ยเมียนน่ะเลยอ่ะตุ้ยเมียนน่ะเลยอ่ะเมียนเงินเลยเนี่ยพี่เจ้าจม้าสิทธิ์แท้อ้อมไม่ล่ะป้ออ๋องาจะตอนน้อเหมียวเราบ่เด้เอ้มาพี่บ่แม้พุ่งอ่ะมาล่ะป้อซะมาวันนี้กว่านี่บลิสิบ่ป้อจม้าพุ่งนี่เนี่ยไปจีบ่ตู่ไปไปถ้าอะจังจม้าอ่ะวิบัติกาสิ่นี่ล่ะมันไม่ลุกกว่าเนี่ยเค้าเนี่ยพุ่งอยู่ไม่แท้ร้อนเ
ตัวเล่นลูกเชนบ่เออตัวตัวปีนยิ่งเป่าหนีเราจะมาเบี้ยวอยู่ตัวเบี้ยวตัวเล่นลูกตัวนั่นเนี่ยลูกขังเงี้ยเราจะมาเอ็นยอดตัวอายะไปยังสีเดี๋ยวบ่เนาะจะมาอเมริกาหุ่นตาไล่ตาหุ่นตาไล่ตาบ่จะมาบาลูหุ่นตาเลยมาอีมุยอเมริกาโอ้มองอ่ะเบี้ยวลาบีตัวพงป่าตัวเมริกาหุ่นยิ่งพงป่าตัวเมริกาหุ่นยิ่งเนี่ยจะมาเบี้ยวอะไรอ่ะลูกไปอ่ะเมริกาตัวป่าเก่าอยู่สมัยนั่งเงี้ยพงป่าป่าเราอีงพงเราป่าเราอีต
sing lemma gown at the web here, born or take lemma gown at the web here, do let the Nara at the web here, or Sierra or Dikilita can we be Patamania, Piajang Hore, Dudiani at the Yajang Hore, Kutatian Nature of Kilita can we be Surahali Hore, Tamaru Tawakari, Conosage or Shisage or you. Kalung kau sah dah tempel lagi sih cuma rule, aku mungkin tempel dua kamyah tak kubio, makamyah tenan dua, kamyah tenan dua, tapi cuma haji jalo, memang dah liu buah awal lupa lo, biar lah bono, biar dah kajar dah liu hati malu tawon pisau bi, malu tawon pisau di tawon liu cuma dua, mana ini aku tanya lo mah, elah surau cuma sikit mah yo, tawa kari sikit mah le mimi sesuai li ne. Dalin, apa biar biar ni kong cukup ada sih? Okey, saya lagi ajar biar malili kain ini kong. Hello, me, Minglawa. Mana malili kain ba? Malaya ni lawa deh. Tio, yau lah, apa permainan deh, dunia ni, tadi ni, tuanya biar biar. Nampaknya yang yang cenderung, kalau rongsor siaran piaya dia yang nak cenderung, ni yang gua yang cenderung. Kalau rongsor jadi nanti ni dah ni, ti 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 ni yang yang biang biang dua ni, dua gugu gule, ayah ni bo, inilah amia gaya ha, aku dia yang lo gugu jenah lah. Anda aku piara wibas sura sekalu ni, jadi nanti niadu aku tiang ni lah, laisan ni ni niadu aja, jadi nanti mati lo laji ye. Pali ni ada pelal lah nama. Pali ni aku masih orang bahang aku masih. Masih aku lanjut lupa lagi. Sih ni apa sih ni aku show orang jual. Aku English lori dua jilo le English sama dah. Tiba Pali ni jilo le Pali sahaja Maya. Aiman ni dia sih mahu doh netuan ni. Ah tanya leh apa gua aku korok. Aku semua kena gua mata tanya leh aye. Pia si pia mahu dia aye. Di ni jual barai lanjut bu. Nanjangli emma mo yau biro, jono mimian lembau cene, ajaom mana pihane mimian yau cene, ajaom dia dawa kari alung le, tu tu jadi tu marai lu, apa we? Jadi tu marai, kalau video jauh tu mii, eh kain. Engkau cuci tu langsung lihat lah, bayi. Kau ini kain mah. Dengar lah, dong dah kena nasi babi. Kau mau yang mana? Tini nari dah, lepas na. Wibai ye, Mesa Lan ye, Tama Lan ye, Tadi Betan ye, Elim juga dah balik. Entah macam Wibai kah lo, Tersuai na bo. Sejak video tadi, jauh ni muda kurai, muda kurai. Wibai lo juga dah pergi bo. Entah macam, lo tu kurai lo, jauh ni dah pergi lo macam ini. Kau kah sejak video tadi, dia tu tahu na, rana benda dia jauh ni apa? Kau sih sejak macam dah dah kau ni dah lepas ni, buka. Jangan pernah jauh ni luar, jangan pernah sekarang ni luar jauh ni luar, sekarang ni luar jauh ni bo. Eh, elah lo wibai pergi balik. Eh, macam mana? Betul macam ni, elah lo lihat siapa? Eh, lihat ngah jalo. Tamburi ma, kama, kama ye, kama budu ye, kama agu budu ye, juba ye, ayu ba ye ma. Di wibai bo ma mudi biro, ko wibai tu wibai de. Ame ame ni ane ma, ame ame ni ane ma. Macam mana ni cili, macam apa ni? Tama mana ni soalnya wibai ni nasau. Tapi cina itu nane itu lah kerja. Macam mana lumiau dia lucu ba me. Ada orang mau hari wibai ko, eh, biar lu sih. Ko wibai ka, ko lelu ko desen hari abo ma. Angaha soi ma, cina lu. Angaha soi ma, tapi dia kama cina lu mata le lu nengji le. Luzon ni ciri esok le, toda kudo ni ciri le, kami ni ciri ah daya le, boh ni ciri kaya ni daya le, boh ni ciri kaya susah le, susah lah, cipta boleh jadi orang agudo le, daya lah dia caya boleh kudo le, le, tak kah macam mana, ni toda le, siaga le, beli le, wah le, pilih le, jangan malu, luzia, beri macam ni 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 ni, kau yang buat jadi kau mahu nak betul ni ciri dah, ni ada ni macam ni dulu luwa boh, kau terus ni ni mana ni lu ni ciri, kau ni lah kah macam ni ciri, tu ni ciri, ni ciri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  ni, luzia, jual le, jual le, pilih Kalau lembu jual orang itu, kain kue lari, mana ni lari pade, ni mian buat jual dia jenis ni, pemain ni ni mana, eh hari ni luar cerita dia sejak lembu balik, eh cuma orang kau tu ni aku tu lori, hari ni orang mula balik ni cuma orang luar usaha ni lori, eh orang cina tu, dia wibah bawa ni macam ni, ni nak beri ni macam cipta beri ni macam cium ni solusi, cuma orang solan itu tak kena, eh orang mula ni hari wibah dia dia jual ni pade, orang mula dia sepi lah, so dia pun ada ni sahaja, orang mula susah lah ni seng, orang ni cikai ni kamera susah lah. Saya pilih solusin. Tu memilih lo, ngaruh nengji apa? Karena lo tu wibaga tu lejen harus tu dia jual nak pilih. Ayo mak, kongsi aja lah macam tu.
อ่างาหาโลตั้มแบบเดียวตุ๊ญาอ่ะไม่เห็นจีเดญเนทายปอกตัวเดียวอะไรไม่รู้ตุ๊ญาอ่ะไม่เห็นจีเดญเนทายปอกนี่เดียวอะไรไม่รู้ป่ะเนาะไอ้เฉยมาโกยเนทายบลูเปียงตัวเองถ้าบลูเปียงตัวเองงาบลูผิดเนี่ยงาโอตายาเนี่ยสุยดีตายาได้เสียมาจ้องผิดอ่ะดีซูซ่าได้เฉยอ่ะงาบ่าจ้องผิดอ่ะงาไอ้อมีมาจ้องกันจ้องผิดอ่ะไอ้ลูกตีบาเลยด่าดีบาเลยสิครับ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 คร
နေကြလူတွေကတော့ကုန်ပြီဖြစ်ပါတယ်အဲ့တော့ကျွန်တော်မဖိတ်ခေါ်တဲ့တရားပြောခြင်းနဲ့သူရှိရင်ပြောဖို့ဖိတ်ခေါ်ပါတယ်ဗျာဟုတ်ပြောရင်ဖိတ်ခေါ်ပါတယ်ဗျာမင်္ဂလာပါကျွန်တော်တို့ဥတုံပဲမန်းလေးမနေပါလေတက်က60ခုဒီနေ့မနေ့ဆရာတော်ကြီးပြောစားတဲ့စကားလုံးကိုကျွန်တော်နားလည်သလောက်ပြောပြပါအဓိကတော့သူကမကင်10ပါပေါ့ဗျာနော်ကောင်းတဲ့10ပါမကောင်းတဲ့10ပါအဲ့ဒါကိုကျွန်တော်တို့ကကောင်းတာကိုလုပ်မယ်ဆိုရင်ကျွန်တော်တို့စာရင်က5ပါပေါ့နော်ဝိတက်ဝိဇာရပီတိဒုက္ခအဲ့အရင်နဲ့လှုပ်သွားရင်ကျွန်တော်တို့စဉ်းစားမြင့်တဲ့ယောဂီဖြစ်ပါလိမ့်မယ်နော်မကောင်းတဲ့ဟာလှုပ်ရင်တော့မကောင်းတဲ့အင်္ဂါ၈ပါးဖြစ်ပါလိမ့်မယ်ကျွန်တော်ကတော့တလောက်နားလေပါတယ်ဟုတ်ကဲ့ပါဒီမှာကျေးဇူးတင်ပါတယ်ခင်ဗျာဆက်လက်ပြီးပြောမယ့်လူရှိတယ်ဖိတ်ခေါ်ပါတယ်ပြောမယ့်လူရှိတယ်ပြောပြောပါဦးဦးဇန်ကောဦးဇန်ကောโอเคဦးဇန်ကောပြေခေါ်ရတယ်ဦးဇန်ကောโอเคအားလုံးတော့ဘာကအပေါင်းလုံးမင်္ဂလာပါလို့နှုတ်ခွန်းဆက်ပါတယ်ဗျာကျွန်တော်ကမြင်းကြံမျိုးနဲ့မျိုးကုန်းကြီးဟာမှနေပါတယ်ဗျာကျွန်တော်ညီနှစ်ယောက်ပါလာပါတယ်ဒီခါတကောင်းတော့ဒီနေ့ကျတော့ဒီတဝကအားလုံးပြောသွားတာတွေကတော့အင်မတန်အသိခက်တဲ့ဝိဘက်ကြောင့်လည်းတော်တော်များများပြောသွားကြပါတယ်။ကံနဲ့ဝိဘက်အသိခက်တယ်လို့လည်းငါကကျတော့အဲ့လိုလည်းခြင်းထားခဲ့တာပါ။ဒါပေမဲ့ဝိဘက်နဲ့ကံအသိမှန်မှုတွေကတော့မိဆိုင်ရန်လာရင်အသိမှန်တော့ပါလိမ့်မယ်လို့အဲ့လိုပြောကြရင်ကျွန်တော်ညှိုးချုပ်ပါလေဗျာ။ဟုတ်ပါပါဗျာ။ဟုတ်ပါပါဗျာ။ဟုတ်ပါရဲ့ကျေးဇူးတင်ပါတယ်ဦးဇန်ကွာဟာဦးဇန်ကွာညီလေးပြောမယ်ဆိုရင်မိတ်ခေါ်ပါတယ်ကွာပြောတော့ဟုတ်ကဲ့ပါဗျာပြောတော့ဆိုရင်တော့ကျွန်တော်လည်းဖြစ်ပါတယ်ကွာကျွန်တော်တော့ခောင်းမဲ့လူရှိဆိုကျွန်တော်နည်းနည်းဟုတ်ကဲ့ပါကျွန်တော်တော့မိတ်ဆက်လို့ပြောတဲ့အတွက်ကျွန်တော်နာမည်ကိုပေါက်ပြပါတယ်ကျွန်တော်မန္တလေးလည်းနေပါတယ်ဒီရွာမှာလည်းနေပါတယ်ဟုတ်ကျွန်တော်တက်ကဒေါအောင်သန်းစုကြည်မွေးတရရဲ့၈တရကျရင်ကျွန်တော်60ပြည့်တော့ဖြစ်ပါတော့နော်အဒီနေ့ကျွန်တော်တို့ဆရာတော်ပြောတဲ့တရားလေးကတော့ကျွန်တော်တို့ကပေါ့နော်ဇန်အင်္ဂါတွေလည်းပါတယ်ဇန်အင်္ဂါ၅ပါးလည်းပါတယ်ဒါပေမဲ့ကျွန်တော်တို့ကဟို5မိနစ်ပဲပြောရတာဖြစ်တဲ့အတွက်ပေါ့နော်ကျွန်တော်သဘောပေါက်တာလေးပြောပါဆိုရင်ကျွန်တော်ဒီလူတွေအားလုံးကဘယ်ဘာသာဝင်ပြီးဖြစ်ကောပေါ့ရှိသမျှလူတွေအားလုံးကလမ်းနှလမ်းပေါ်မှာရှောက်ကြရတာဖြစ်တယ်ကလမ်းကိုမက်လို့ခေါ်တာဖြစ်တယ်ပေါ့နော်မက်ကိုပဲကျွန်တော်တို့ဗမာလိုပြန်ရင်လမ်းလို့ပြန်တာပေါ့နော်အဲ့လမ်းကမိစ္ဆာမက်လို့ခေါ်တယ်မနေတဲ့မျက်စိလည်နေတဲ့မျက်စိလည်နေတဲ့လမ်းချွေရင်းနေတဲ့လမ်းရှိတယ်တမမက်လို့ခေါ်တဲ့လမ်းမှန်လည်းရှိတယ်အဲ့ဒီနှစ်လမ်းတစ်လမ်းလမ်းလျှောက်ရတယ်ကျွန်တော်တို့ခုမှလူတစ်ယောက်ကအိမ်တိမ်မှနေတယ်သူကပြင်သွားနေကြတယ်ဝင်မိစ္ဆာတင်ငယ်ကြီးကလာပြီးတော့ဘယ်မှမသွားဘူးလားလို့မိတတ်တယ်ပေါ့နော်အဲ့ဘယ်မှမသွားဘူးလားဒီဘယ်မှမသွားဘူးအိမ်ထဲမှာပဲနေတယ်အဲ့တော့လူကဘယ်မှမသွားပဲအိမ်ထဲမှာနေလေဟိုက်လန်းเนี่ยနှစ်လန်းเนี่ยတစ်လန်းကိုရှောက်နေရတာဖြစ်တယ်ဟိုက်လန်းအင်္ဂါ၈ပါးပါတယ်ချွေရွင်းတဲ့လမ်းမှာလည်း၈ပါးရှိတယ်မှန်ကန်တဲ့လမ်းမှာလည်း၈ပါးရှိတယ်ကျွန်တော်တို့ဇာတော့အလွယ်လေးပမာလို့ရေးထားတယ်ကျွန်တော်တို့တပည့်တွေအားလုံးသိတယ်ရင်တွေးပြောပြနေကျိုးသားလို့ရှာစိတ်ထားဒီချစ်ခုနဲ့ကျွန်တော်တို့ကလူတယောက်ကအဲ့ဒါနဲ့ရှင်သန်တာဖြစ်တယ်မှားရင်လည်းဒီချစ်ခုပဲမှားရင်လည်းဒီချစ်ခုပဲအဲ့တော့ကျွန်တော်တို့ကမမားတဲ့လူရှိနေမယ်မမားတဲ့လူရှိတယ်အဲ့ဒါကိုကျွန်တော်တို့ကအဲ့လူကိုရိုးသားသူလို့တော့ပြောလို့မရဘူးတဲ့နော်ပြောလို့မရဘူးတဲ့အစီအရတော့ပြောထားတာပါ तू က
มาอุดาริก็ลุกขึ้นมาลุกเลยแม้แต่แกอเส้นมายูดาตุบ่ฮู้บ่อูตะแกอเส้นมายูดาตุบ่ทุกข์อันนี้ลุกอะไรไอ้ทุกข์ก็บ่ดุมาไม่ติอูบุทธะพอมาติดาဖြစ်တဲ့အတွက်ไอ้ทุกข์ကိုမติอูทุกข์หล่นลงแล้วไม่ติอูเลยล่ะยูดาตุတော့ไม่ဖြစ်ဘူးအမှန်แน่လူတော့ဖြစ်ဖြစ်မယ်သူကအဟိုဟာဘောเนาะအမားတွေကိုမကြိုက်ဘူးသူအမှန်တော့ဖြစ်ခြင်းဖြစ်မယ်ยูดาตุတော့ไม่ဖြစ်ဘူး เออแล้วเจนเราก็บาลุงอยู่ยูดาตุบาลุงไม่ผิดหรอกตะกบาลุงอ่ะวิบัติกูปะดูมาไม่ดีวิบัติกูบาลุงไม่ผิดหรอกวิบัติก็เสียไอ้พุทธะพอมาเว้ยวิบัติก็ตีเลยทีนี้เสียเราပြောတာล่ะวิบัติก็บาแล้วตัวรอวิบัติสุดาอ่ะไอ้อายุไม่ရှိတဲ့စိတ်ဖြစ်နေတာ เสียรอดีนี่ไอ้ตะกาลีပြောတာပါတယ်အာယုံမရှိတဲ့စိတ်ဖြစ်တာဝိဘက်လို့ပြောတယ်အခုလောက်ပြီးသွားရင်အဲ့ရာကြီးကပြတ်မသွားဘဲနဲ့အဲ့စိတ်ကြီးကြံနေခဲ့တယ်အာယုံမရှိဘူးစိတ်တော့ရှိတယ်စိတ်ဖြစ်ရင်ဘာလဲဖြစ်လဲဆိုစိတ်ဖြစ်ရင်ရုပ်ဖြစ်တယ်တရားတော်ပြောတယ်ဒီနေ့စိတ်ဖြစ်ရင်ရုပ်ဖြစ်တယ်အဲ့တော့ဆရာတော်အရင်ကစာတော်တော်မှာရေးတာရှိတယ်စိတ်ဖြစ်ရင်ရုပ်ဖြစ်
ตามเจ้าเนี่ยดูดิด้วยเปล่าพี่ล่ะวะสิทธิ์สิทธิ์ตัวเองยกแล้วดูเลยยกก็บ่รู้ดูอ้างตัวก็อภิยอแล้วดูเลยอภิยุแล้วดูเลยเสียก็เปล่าเนี่ยฎัตติตอดตุรีผิดกุนน่ะวะเนาะไอ้ฎัตติตอดตุรีอ่ะอภิยุฤดูกุนน่ะวะเนาะอภิยอดูเลยด้วยรู้งอกตาฤาฤผิดกุนน่ะวะเนาะไอ้แล้วสิทธิ์ภิญญ์ยกก็เลยผิดตาล่ะเว้ยอาจารย์เราว่าไอ้แมกกี้โหย่าอ๋อ อะไรวิบัติอยู่ที่อ๋อเสียเราดีนี่เพียวตาอะไรแกมาบาดเลยมันเอามาพิมพ์มาหนิวะเนาะเสียเราดีนี่แม่งเลยที่แกเพียวตาหมดแต่แกเราเพียวเลยกันนี่เลยเวทุ่งมาเลยอะไรนี่มาเพียวตาอยู่ฉันเอาเสียเราดีนี่เดียร์น่าเลยบาดีก็เพียวตาอยู่เนาะฉันเอาอยู่ตาเราเหมือนกันนะมาตีเลยเสียเสียเสียเฮ้ยวิบัติอะไรวิบัติกูตั้งยันนานเสียเราดีนี่เนาะ ไม่ใช่มูนะวิบัติวิบัติเลยวิบัติวิบัติเลยวิบัติวิบัติบาลูพี่เด้บาลูพี่เมื่อตัวเสียเราดีนี่มาเบียวบ่าวมาเบียวบ่าวนะแต่แล้วนั่นแหละไม่เบียวบ่าวเกียร์เสียเราเนาะแล้วนั่นแหละเบียวตัวโอเคป่ะเออแล้วเนี่ยจะเจอเจ้าเสียเราเบียวเลยฮาลีที่คุณเนี่ยเสร็จบีมาเออเสียเราเบียวเลยสักการะมาเอาบ่าวเจ้าโอ้ที่ชั่วเลยเจ้าเบียวบุลูจ้าวอะไรไอ้โอ้บ่าวดูดาบีเลยที่คุณเบียวบ่าวไหมเสียเราอ่ะมีนานเนี่ย ใส่ไม่เพียบหรือที่อารมณ์เยอะตัวที่อะไรไปเนาะทีนี้มีนานเนี่ยใส่ไม่เพียบเอาเลยเบลปูอะไรอย่างเงี้ยเอาหน้ากูเอาหน้ากูพูดอะไรดีเลยมีนานเนี่ยที่เดียวที่มันเพียบเอาเลยแล้วเจ้าเนาะกูรีดจงเงินอะไรที่กูเพียบเอาหรือวะเจ้าเนาะจ้างเสียเลยดูว่าเจ้าเนาะจ้างออกมาก็มาลีเดียวกับสายเนี่ยเนี่ยลุงเนี่ยนี่ตุยดีจ้ะเนี่ยลุงเนี่ยนี่ตุยดีจ้ะเอ้ยจ้าดูเนี่ยจีรัลเลยอ่ะ เนี่ยจีลาเลยไอ้เจ้าหน้าที่เราสอบว่าเนี่ยจีลาเลยอะไรตีเคสอะไรมาบอกตัวเนี่ยจีลาเลยอะไรเนี่ยจีลาเลยพี่รู้ว่าพี่ตาเลยรู้ตู้อภิเลยตู้มันตีตู้มีเลยตู้มันตีที่เจ้าหลานเลยที่เจ้าหนี้เลยตู้มันตีตู้อันนั้นไม่เสียมาเลยมันตีแต่ช้าโอ้ป้าตาเย่เสียมาเลยมันตีมันไม่มีหรอกไอ้เนี่ยจีลาลีเล่ไรด่านเองลูกไอ้ยิ่งเนี่ยจีลาพูดอะไรองค์เราพูดอะไรมันยังไม่เชื่อ ทารีอาจจะน้องบูดูได้เนี่ยพี่ๆมีนายใส่ไม่เพียบหรือเปล่าเนาะโอ้ใส่องค์เราบูไรมาตีด่าอันนี้จีลาลีดูเลี้ยไรด่านเองเขาน้องดูเลยดูมันติวตู้ด้านไม่เสียมาเลยดูมันติวตู้บ้านเนี่ยเพียบพอเลยดูอย่างนี้ว่ามาทารีอัดแน่นใช่ไหมตู้เปิดด่านดูมันมีอ่ะด่านงาเปิดดูเพียบมีตู้เพียบมีด้วยมาเพียบมาด่าอันนี้เพียบมาด่าเราไม่ได้บอกทารีอาจจะน้องบูดูได้เพียบๆพี่ๆไปเลยจ้ะ เราไม่ได้มาเจอเราที่อาศัยวินาจามาเมื่อเราเลือดได้บวมด้วยเสียเราที่อาศัยน้ำมันเองเลยพี่ว่าเรื่องมาดูยิ่งลีวะนะดูยิ่งลีเนี่ยกูเสียเราที่แก่ที่เจน่าแต่ชาติการีมันที่จะมาอย่างแต่ชาติการีมันที่จะมุอาจจะเอาประมาณนี้เลยก็ต้องมาได้แต่ชาติการีมันพี่ว่าเนี่ยพี่ว่าจริงสามีนี่ละเกี่ยวะสามีนี่มาพี่ว่ารู้ยังไงกูว่าเราที่อาศัยน้ำเป็นอะไรเป็นที่เจน่าพี่ว่าเลยแบบแต่ชาติการีพี่ว่ามาพี่ว่าทำมาได้ เออคือตบาบดีมีกองเยอะมาครับก็มาไปบาเลยโอ้โหเสียเลยตบาบดีเดี๋ยวเข็มมาเลยจันทร์วันรุ่งบอกว่าชีวิตสิ่งอะไรบอกที่ตบาบดีอยู่จันทร์ยืนจีรันที่คุณเจ้าสุธีรู้ยากยากเลยโอเคยืนจีรันมาเลยสิเราจันทร์มาเอวิวิวอภิเจริญภูมิเนาะ
ตัวกรรมกรรมกรรมสรุปเยอะเลยไอ้การเนี่ยปฏิบัติการนุกิริยาหรือปฏิบัติวิชาเลยเยอะเลยสารีเยอะสัตว์สิ่งอะไรเยอะมาที่การเนี่ยกิริยาตัวกรรมกรรมสรุปเป็นหัวมือเลยสิสารีอะไรเช่นเดียวกับเราเอ๋สรุปต้องสิว่าโอเคกรรมกรรมเงี้ยกรรมสู้เยสุนี้สุนันนี่สุนันนี่ลูกดากรรมสรุปเยอะมาบ่เนาะอะไรหลังอะไรกรรมกรรมเยอะมาบ่เออหัวกันเลยสู้เรื่องมา อากุดูกันอาจารย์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 ขันซ้ายอะไรลุ่นนี่เนี่ยมะก้าวหน้าบ่ขันซ้ายอะไรลุ่นเนี่ยมาทาร์ตุนี้พิสิโกโคเลยเดี๋ยวสิโคขันยาอะไรลุ่นนี่หนาบ่เนาะตักขันยาอะไรสุนัตตักขันยาอะไรลุ่นขันยาอะไรลุ่นนี่หนาเลยบ่เลยลุ่นนี้เอาเล่งเล็กเดี๋ยวสิเล่งขันยาอะไรลุ่นนี่หนาเลยนี่หนาเลยขันจะขันซ้ายอะไรลุ่นเบิกกะจิโลโซเรลุ่นหาวว่าจารอ่ะอากุดูกันอยู่ละบ่แล้วขันอากุดูกันจารออ่
ได้ลูกอ่ะตะตาเลยปิ้วได้ลูกอ่ะเป็นบ้านเนี่ยปะเนาะอะไรจังมูเอ้ก้าวในกันเนี่ยไม่ก้าวในกันอกุตุกันเนี่ยกุตุกันสรกามมาแล้วกามมาแล้วอกุตุกันเนี่ยกุตุกันเนี่ยอะไรอ่ะบาเบยนี่จี้ได้เลยสิขันยาได้ลูกเบกนี่จี้ไล่โหลเอ้ขันยาได้ลูกเบกซูโหลไม่ก้าวในกันขันยาได้ลูกอ่ะก้าวโหลก้าวในกันแล้วขอล่ะปะเนาะตะเกเรนก้าวน่ะเนี่ยไม่ก้าวน่ะกูคว่แม่ก้าวมุเนี่ยไม่ก้าวคว่แม่สุยเอ้อกุตุกันแม้ဖြစ်ဖြစ်อกุตุกันแม้ဖြစ်ဖြစ်ขันษาได้ลูกอ่ะก้าวดีဖြစ်စီไม่ก้าวดีဖြစ်စီเอ้หลูจีนเสร็จสรรเนี่ยอาคามาไม่หนีเหมี่ยได้ห่าปะเนาะไม่หนีเหมี่ยได้ห่าก็ไม่ก้าวได้กันปะเนาะอเลลั้นจ่าเลยสร้าอภิอยู่โหลเว้ยเอ้ตู้ปิสิโกกูอ่ะตะท่องตันเนี่ยปิสิโกหลูจีนเลยส่วนกูอ่ะตะท่องตันเนี่ยประสันไปได้ส่วนตูเนี่ยกูเนี่ยหนีเหมี่ยได้ตูแลไม่น่ากูแลไม่น่าตูแลไม่น่ากูแลไม่น่าตูแลตู้กูอตาไปไล่ได้แล้วไม่รู้กูอ่ะอตาอยู่ไล่ได้แล้วไม่รู้ไอ้หลูหนีเหมี่ยได้อเลลั้นกูก็จ่าတော့อะห่าจ่าတော့ก้าวได้กันโหลပြောออกมาปะเนาะเอ้อแล้วสรุปชื่อပြည့်စုံတယ်လို့ထင်ပါတယ်မပြည့်စုံသေးဘူးဆက်ဆောင်ဆီရောက်ရောက်မဆုံးဘူးဟုတ်ပြီဟုတ်ပြီကဲအဲ့ဒါဆိုလို့ရှိရင်အခုထိုင်ရတာလဲတော်တော်လေးအချိန်နဲ့ကြာသွားပြီပေါ့နော်အဲအချိန်နဲ့ကြာသွားပြီဆိုတော့လဲနောက်ထပ်လဲလီရှိလို့လဲမသင့်တော်တော့ပါဘူးဒါဆိုဒီလောက်နဲ့ပဲအားလုံးညီကုန်းချုပ်ပါတယ်ဟုတ်ကဲ့ပါအဲ့တော့ဒီနေ့အားလုံးကျွန်တော်တို့33ယောက်ပါဝင်ဖိမိကရာဖြစ်ပါတယ်အဲ့တော့ကျွန်တော်ခန္ဓာကျုပ်သိမ့်မှဖြစ်တဲ့အရိယသရဏဂုံ၃ပါးနဲ့ပဲကျုပ်သိမ့်မှဖြစ်ပါတယ်လိုက်ဆိုပေးကြပါဗျာဒုက္ခနဲ့ဒုက္ခလွတ်မြောက်ရမှန်ကိုဟောတုသူဘုရားဘုရားရှင်ဟာသိကြပါ၏ဒုက္ခစီကြောင့်အကျင့်မှန်တရားဓမ္မကိုသိကြပါ၏ဒုက္ခဖြစ်ကြောင်းအမှန်ကိုပယ်လဲပယ်ပြီးအရိယသူတော်တွေတို့ဟာသိကြပါ၏ဟုတ်ကဲ့ကျွန်တော်တတိယအနေနဲ့လည်းဆွေးနွေးတဲ့အခမ်းအနားဒီမှာပြုသုံးကြောင်းကြေညာပါခင်ဗျာ好盖呀嘛盖呀嘛哎一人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 好好